ܫܪܚ ܠܐܗܐ ܡܐܡܪܐ ܕܝܢ، ܨܠܚ ܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ، ܘܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܝܐ ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܒܝܘܟ ܕܫܕܪ ܪܘܚܘܟ ܩܕܝܫܐ ܒܝܕ ܒܪܘܢܘܟ ܦܪܘܩܢ ܝܫܘܥ ܡܫܝܚܐ، ܕܒܗܪܢ ܗܘܢܢ ܘܫܝܪ ܠܒܘ̈ܬܢ ܒܚܘܒܘܟ، ܘܡܠܝ ܠܗܘܢ ܡܢ ܫܦܩܬܘܟ، ܕܡܨܚ ܩܪܚ ܘܫܡܥܚ ܘܦܪܡܚ ܗܡܙܡܢܘܟ ܩܕܝܫܐ ܐܝܟ ܪܙܝܘܟ ܩܕܝܫܐ. ܐܡܝܢ. Okay، ܒܣ ܐܝܬܠܢ ܐܕܝܘܡ ܗܪ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܡܐܡܪܐ ܕܚܡܫܐ ܝܠܗ، ܘܓܘ ܕܐܗܐ ܡܐܡܪܐ ܕܚܡܫܐ ܫܪܘܝܐ ܝܠܗ ܣܗܡܐ ܕܬܠܬܐ ܕܟܬܒܐ. ܐܝܟ ܕܐܚܢܢ ܓܘ ܡܐܡܪܐ ܩܕܡܝܐ ܐܡܝܪܢ ܩܕ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܠܦܘܬ ܚܒܝܫܬܐ، ܠܦܘܬ ܨܒܘܬܐ، ܝܢ موضوع ܕܝܗ، ܦܝܫܐ ܝܠܗ ܦܘܠܝܐ ܠܬܠܬܐ ܣܗܡ̈ܐ. ܣܗܡܐ ܩܕܡܝܐ ܚܙܐ ܠܢ ܕܝܗܘܐ ܟܫܝܪܘܬܐ ܡܫܚܕܢܬܐ ܝܢ ܡܟܪܙܬܐ ܕܫܠܝܚ̈ܐ ܓܘ ܐܘܪܫܠܡ، ܗܠ ܩܦܠܐܘܢ ܕ7، ܘܣܗܡܐ ܕܬܪܝ ܡܫܚܕܬܐ ܝܢ ܡܟܪܙܬܐ ܕܫܠܝܚ̈ܐ ܝܢ ܝܗܒܠܬܐ ܕܣܗܕܘܬܐ ܩܐ ܝܫܘܥ ܡܫܝܚܐ ܒܝܕ ܪܘܚܐ ܕܩܘܕܫܐ، ܩܐ ܠܒܕܪ ܡܢ ܐܘܪܫܠܡ ܓܘ ܝܗܘܕ ܘܫܡܪܝܢ، ܩܐ ܣܗܡܐ ܙܘܕܐ ܝܗܘܕܝ̈ܐ. ܗܠ ܐܕܝܐ ܚܕܟܡܐ ܡܢ ܫܘܪܐ ܠܗ، ܚܕܟܡܐ ܡܢ ܠܐ ܝܗܘܕܝ̈ܐ ܡܐܟ ܟܘܪܢܠܝܘܣ ܕܝܗܘܐ ܓܘ ܩܝܣܪܝܐ ܕܚܙܐ ܠܢ، ܗܠ ܩܦܠܐܘܢ 12. ܡܢ ܩܦܠܐܘܢ 13 ܫܪܘܝܐ ܝܠܗ ܗܘ ܣܗܡܐ ܕܬܠܬܐ، ܗܘ ܕܒܚܒܫܐ ܝܠܗ ܡܟܪܙܬܐ ܝܢ ܣܗܕܘܬܐ ܕܫܠܝܚ̈ܐ ܩܐ ܡܫܝܚܐ ܒܝܕ ܪܘܚܐ ܕܩܘܕܫܐ ܓܘ ܐܬܪ̈ܘܬܐ ܘܐܡܘ̈ܬܐ ܐܚܪ̈ܢܐ. ܘܐܗܐ ܒܚܒܫܐ ܝܢܐ ܝܢ ܟܣܘܝܐ ܝܢܐ ܐܢܝ ܡܢ ܨܚܚܐ ܕ13 ܗܠ ܦܪܩܬܐ ܕܝܠܗ ܨܚܚܐ ܕ28. ܓܘ ܕܐܗܐ ܣܗܡܐ ܕܝܠܗ ܫܪܘܝܐ ܒܨܚܚܐ ܕ13 ܒܫܪܚ ܒܝܗ ܐܕܝܘܡ، ܒܚܙܝܐ ܝܘܚ ܓܘ ܨܚܚܐ ܕ13 ܡܢܕܝ ܩܕܡܝܐ، ܒܪܢܒܐ ܘܫܐܘܠ ܦܝܫܐ ܓܘܒܝܐ ܘܫܘܕܪܐ ܡܢ ܐܢܛܝܘܟ ܠܡܫܚܘܕܐ. ܘܒܬ ܩܪܚ ܓܘ ܕܐܢܝ ܐܪܒܥܐ ܓܪ̈ܓܐ ܩܕܡܝ̈ܐ ܒܘܬ ܕܐܗܐ ܫܘܠܐ، ܒܘܬ ܕܐܗܐ ܚܒܪܐ. ܒܐܡܪܐ ܝܠܗ ܗܕܟܐ: ܐܝܬ ܗܘܐ ܓܘ ܥܕܬܐ ܕܐܢܛܝܘܟ ܢܒܝ̈ܐ ܘܡܠܦܢ̈ܐ، ܫܡܢܝܗܝ ܒܪܢܒܐ ܘܫܡܥܘܢ ܕܦܐܫ ܗܘܐ ܩܪܝܐ ܢܝܓܪ، ܘܠܘܩܝܘܣ ܡܢ ܩܘܪܝܢܐ ܡܕܝܢܬܐ، ܘܡܢܐܝܠ ܚܒܪܐ ܕܗܝܪܘܕܣ ܛܛܪܪܟܐ ܡܢ ܝܠܘܬܗ، ܘܫܐܘܠ. ܛܛܪܪܟܐ ܝܥܢܝ ܡܘ؟ ܛܛܪܪܟܐ ܝܥܢܝ ܐܪܟܐ ܝܠܗ رئيس، ܬܬܪܐ ܝܠܗ ثلث، ܬܘܠܬܐ، رئيس ثلث. ܐܢܝ ܝܗܘܐ ܚܕܟܡܐ ܡܢ تقسيمات إدارية ܕإمبراطورية الرومانية، ܕܓܘܗ ܟܐ ܩܣܡܝ ܗܘܘ ܗܕܟܐ ܐܢ وظائف، ܝܢ ܓܘܪ̈ܢܐ ܕܐܝܬ ܗܘܐ ܠܗܘܢ ܓܘ ܡܠܟܘܬܐ. ܗܝܪܘܕܣ ܛܛܪܪܟܐ ܝܗܘܐ ܡܣܒܒ ܝܗܘܐ رئيس ܚܕ ܬܘܠܬܐ ܕܐܡܦܪܛܘܪܘܬܐ. Okay. ܐܢܝ ܝܗܘܘ ܢܒܝ̈ܐ ܘܡܠܦܢ̈ܐ. ܢܒܝ̈ܐ ܝܗܘܘ ܕܐܟ ܕܐܡܪܢ ܥܕܢܐ ܐܝܬ ܗܘܐ ܐܗܐ ܫܘܠܐ، ܐܗܐ ܡܘܗܒܬܐ ܕܪܘܚܐ ܕܩܘܕܫܐ ܕܚܕܟܡܐ ܐܢܫ̈ܐ ܟܐ ܢܒܝ ܗܘܘ، ܡܘܒܗܒܐ. Okay. ܘܚܪܬܐ ܡܠܦܢ̈ܐ ܝܗܘܘ ܡܠܦܢ̈ܐ. ܐܢܝ ܫܡܢ̈ܐ. ܘܐܡܪܐ ܟܕ ܐܢܝ ܒܣܓܕܐ ܝܗܘܘ، ܐܝܕܢ ܐܢܝ ܐܝܬ ܗܘܐ ܪܒܐ ܐܚܪ̈ܢܐ، ܐܝܢܐ ܐܢܝ ܒܬܟܪܐ ܝܠܗ ܕܝܗܘܘ ܒܘܫ ܓܘܪ̈ܢܐ. ܐܡܪܐ ܟܕ ܡܘܕܠܐ ܓܡܝܥܐ ܝܗܘܘ ܘܒܣܓܕܐ ܝܗܘܘ ܠܡܪܝܐ ܘܒܨܝܡܐ، ܐܡܝܪܗ ܐܠܝܗܝ ܪܘܚܐ ܕܩܘܕܫܐ: ܦܪܘܫܘܢ ܐܠܝ ܫܐܘܠ ܘܒܪܢܒܐ ܠܦܘܠܚܢܐ ܕܐܢܐ ܩܪܝܐ ܝܘܢ. ܠܕܗܘ ܦܘܠܚܢܐ ܕܐܢܐ ܩܪܝܐ ܝܘܢ. ܦܪܘܫܘܢ ܐܠܝ. ܒܚܙܝܐ ܝܘܚ ܠܐܟܐ ܠܝܬܢ ܠܐ ܫܡܥܘܢ ܟܐܦܐ، ܠܐ ܚܕ ܡܢ ܕܐܢܝ ܓܘܪ̈ܢܐ ܫܠܝܚ̈ܐ ܓܘܪ̈ܐ. ܐܝܢܐ ܚܕܟܡܐ ܐܢܫ̈ܐ ܐܚܟܝ ܕܝܗܘܘ ܡܗܘܡܢ̈ܐ، ܕܝܗܘܘ ܦܝܫܐ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ، ܡܗܘܡܢ̈ܐ ܒܝܫܘܥ ܡܫܝܚܐ، ܐܢܝ ܝܗܘܘ ܗܝܓܗ ܥܕܬܐ ܕܓܘ ܐܢܛܝܘܟ، ܓܘ ܡܕܝܢܬܐ ܕܐܢܛܝܘܟ، ܐܢܛܝܟܝܐ. ܦܐ ܐܢܝ ܨܠܘܝܐ ܝܢܐ ܘܒܨܝܡܐ، ܗܝܓܗ ܪܘܚܐ ܕܩܘܕܫܐ ܐܡܪܐ ܝܠܗ ܩܬܝܗܝ، ܦܝܫܐ ܝܢܐ ܡܘܕܥܬܐ ܩܬܝܗܝ ܒܝܕ ܪܘܚܐ ܕܩܘܕܫܐ، ܩܕ ܦܪܫܝ ܫܐܘܠ ܥܡ ܒܪܢܒܐ، ܕܗܘܝ ܫܪܝ ܪܘܚܐ ܕܩܘܕܫܐ ܐܝܬ ܠܗ ܫܘܠܐ ܒܝܗ ܩܐ ܦܘܠܚܢܐ. ܡܢ ܒܬܪ ܕܨܝܡ ܠܗܘܢ ܘܨܘܠܐ ܠܗܘܢ، ܡܘܬܒ ܠܗܘܢ ܥܠܝܗܝ ܐܝܕܬ̈ܗ ܘܫܘܕܪܐ ܠܗܘܢ. ܡܘܬܒ ܠܗܘܢ ܥܠܝܗܝ ܐܝܕܬ̈ܗ ܟܠܗ، ܐܡܝܪܗܘܢ ܝܐ ܐܚܘܢܘ̈ܬܢ، ܣܝܡܘܢ ܐܠܗܐ ܡܢܘܟܘܢ ܠܕܗܘ ܡܢܕܝ ܕܝܠܗ ܪܘܚܐ ܕܩܘܕܫܐ ܓܒܘܝܘܟܘܢ ܩܕ ܥܒܕܝܬܘܢ، ܘܐܚܬܘܢ ܝܬܘܢ ܚܕ ܣܗܡܐ ܡܢܢ، ܘܐܚܬܘܢ ܝܬܘܢ ܡܡܬܠܢ̈ܐ ܕܝܢ ܓܘ ܟܠ ܕܘܟܬܐ ܕܐܙܠܝܬܘܢ. ܐܢܝ ܟܕ ܦܝܫ ܠܗܘܢ ܫܘܕܪ̈ܐ ܒܝܕ ܪܘܚܐ ܕܩܘܕܫܐ، ܨܠܐ ܠܗܘܢ ܠܣܠܘܩܝܐ، ܘܡܢ ܬܡܐ ܛܪܐ ܠܗܘܢ ܒܝܡܐ ܗܠ ܩܘܦܪܘܣ. ܐܕܝܐ ܒܚܙܚ. ܐܝܕܢ ܒܪܚܫܐ ܝܢܐ ܐܢܝ ܡܢ ܫܐܘܠ ܘܒܪܢܒܐ، ܫܐܘܠ ܡܢ ܐܢܛܝܘܟ ܠܣܠܘܩܝܐ. ܚܙܚ ܐܝܟܐ ܝܠܗ ܐܝܐ ܣܠܘܩܝܐ. ܒܚܙܚ ܓܘ ܕܐܝܐ ܕܘܠܗ ܐܝܐ ܣܠܘܩܝܐ. ܡܢ ܐܢܛܝܘܟ ܠܐܟܐ ܠܣܠܘܩܝܐ. ܚܪܬܐ ܡܢ ܣܠܘܩܝܐ ܒܓܡܝ ܒܐܘܪܚܐ ܕܝܡܐ ܒܪܚܫܐ ܝܢܐ ܠجزيرة ܕܩܘܦܪܘܣ، ܓܙܪܬܐ ܕܩܘܦܪܘܣ، ܠܕܐܝܐ ܡܕܝܢܬܐ ܕܣܠܡܝܢܐ ܝܢ ܣܠܡܝܣ. ܒܐܡܪܐ ܝܠܗ ܗܕܟܐ ܓܗܐ ܒܪܚܫܐ ܝܠܗ ܠܩܕܡܐ ܓܘ ܓܪܓܐ ܕ5، ܐܝܡܢ ܕܡܛܐ ܠܗܘܢ ܣܠܡܝܢܐ، ܒܠܫܢܐ ܕܝܢ ܣܠܡܝܢܐ ܝܠܗ، ܒܠܫܢܐ ܕܥܪܒ ܣܠܡܝܣ، ܒܠܫܢܐ ܐܚܪܢܐ ܕܘܠܗ ܣܠܡܝܣ. ܡܘܟܪܙ ܠܗܘܢ ܗܡܙܡܢ ܕܐܠܗܐ ܓܘ ܟܢܘܫܝܬ̈ܐ ܕܝܗܘܕܝ̈ܐ. ܘܐܘܦ ܝܘܚܢܢ ܟܐ ܗܝܪ ܗܘܐ ܠܗܘܢ. ܕܟܪܝܬܘܢ ܝܘܚܢܢ ܐܡܢܝ ܝܗܘܐ؟ ܝܘܚܢܢ ܡܪܩܘܣ. ܐܘܦ ܝܘܚܢܢ ܟܐ ܗܝܪ ܗܘܐ ܠܗܘܢ. ܚܕܪ ܠܗܘܢ ܒܟܠܗ ܓܙܪܬܐ، ܗܠ ܐܬܐ ܠܗܘܢ ܠܦܦܘܣ ܝܢ ܦܦܘܣ ܡܕܝܢܬܐ. ܬܡܐ ܠܦܦܘܣ ܡܕܝܢܬܐ، ܡܥܢܝܐ ܟܠܗ ܓܙܪܬܐ ܡܐܟܐ ܚܝܫܐ ܠܗܘܢ، ܐܬܐ ܠܗܘܢ ܗܠ ܦܦܘܣ، ܠܕܗܘ ܓܒܐ ܐܚܪܢܐ ܕܓܙܪܬܐ. ܦܦܘܣ ܕܘܠܗ ܠܐܟܐ ܦܦܘܣ. ܐܘܟܝ. ܐܬܐ ܠܗܘܢ ܬܡܐ. ܠܐ ܝܠܗ ܪܒܐ ܗܡܙܘܡܐ ܩܬܢ ܒܘܬ ܡܢܕܝ ܕܥܒܝܕ ܠܗܘܢ ܓܘ ܣܠܡܝܢܐ. ܐܚܟܝ ܒܐܡܪܐ ܝܠܗ ܡܘܟܪܙ ܠܗܘܢ ܓܘ ܟܢܘܫܝܬ̈ܐ. ܐܢܝ ܝܗܘܐ، ܒܬ ܚܙܚ ܠܗ، ܝܗܘܐ ܐܝܐ خطة، plan ܕܫܐܘܠ، ܗܡܫܐ ܡܢ ܕܐܙܠ ܗܘܐ ܚܕ ܕܘܟܬܐ ܚܕܬܐ، ܝܐܙܠ ܗܘܐ ܩܕܡܬܐ ܠܟܢܘܫܬܐ ܕܝܗܘܕܝ̈ܐ، ܐܢ ܐܝܬ ܗܘܐ ܟܢܘܫܬܐ ܓܘ ܕܗܘ ܡܕܝܢܬܐ، ܬܡܐ ܓܘ ܟܢܘܫܬܐ ܕܝܗܘܕܝ̈ܐ، ܒܕܐܝܢ ܐܝܢ ܝܗܘܐ مدخل ܩܬܗ ܩܐ ܕܗܝ ܡܕܝܢܬܐ ܩܕ ܡܟܪܙ ܗܘܐ. ܣܒܒ ܡܘ؟ ܣܒܒ ܐܘܢ ܐܙܠ ܗܘܐ ܬܡܐ، ܪܒܐ ܡܢ ܕܐܢ ܝܗܘܕܝ̈ܐ ܕܝܗܘܘ ܬܡܐ ܠܐ ܝܗܘܘ ܫܡܝܥܐ ܩܕ ܐܘܐ ܦܝܫܐ ܝܠܗ ܡܫܝܚܝܐ، ܚܫܒܝ ܗܘܘ ܝܗܘܕܝ̈ܐ ܝܗܘܘ. ܘܚܪܬܐ ܛܠܒܝ ܗܘܘ ܡܢܗ ܩܕ ܦܩܕ ܐܢܐ ܗܡܙܡ. ܣܒܒ ܟܠ ܐܢܫܐ ܕܐܬܝ ܗܘܐ ܓܘ ܕܐܢ community ܝܢ församling ܝܢ ܩܘܒܘܚܝܬ̈ܐ ܕܝܗܘܕܝ̈ܐ ܕܐܝܬ ܗܘܐ ܓܘ ܕܐܢ ܡܕܝܢܬ̈ܐ، ܐܬܝ ܗܘܐ ܦܪܝܫܘܬܐ ܡܢ ܐܘܪܫܠܡ ܐܬܝܐ ܝܠܗ ܝܕܥܝ، ܦܝܗܒܝ ܗܘܘ ܠܗ ܓܘ ܟܢܘܫܬܐ ܗܘ ܝܘܡܐ ܕܫܒܬܐ ܗܡܙܡܬܐ ܩܕ ܗܘ ܗܡܙܡ ܗܘܐ. ܒܕܐܗܐ ܦܘܠܘܣ ܫܠܝܚܐ ܗܡܫܐ ܐܗܐ ܡܢܕܝ ܟܐ ܡܦܠܚ ܗܘܐ ܠܗ. ܘܒܝܕ ܕܐܗܐ ܫܪܝ ܗܘܐ ܗܡܙܡ. ܐܢܝ ܚܫܒܝ ܐܕܝܐ ܒܗܡܙܡ ܒܘܬ ܡܘܫܐ ܘܐܢܐ ܘܒܘܬ ܢܡܘܣܐ، ܐܝܢܐ ܚܙܝ ܗܘܐ ܚܪܬܐ، ܗܘ ܕܘ ܫܪܝ ܗܡܙܡ ܒܘܬ ܝܫܘܥ، ܒܘܬ ܠܐܟܐ ܘܬܡܐ ܡܢܕܝܢ̈ܐ، ܗܝܓܗ ܩܝܡܝ ܗܘܘ مشاكل ܗܘܝ ܗܘܘ، ܡܕܒܩܝ ܗܘܘ ܠܗܘܢ، ܛܪܕܝ ܗܘܘ ܠܗܘܢ، ܠܐܟܐ ܘܬܡܐ ܡܢܕܝܢ̈ܐ ܦܝܫܝ، ܐܝܟ ܒܬ ܚܙܚ. ܗܝܓܗ ܓܘ ܣܠܡܝܢܐ ܡܘܟܪܙ ܠܗ، ܒܣ ܠܐ ܝܠܗ ܒܐܡܪܐ ܥܒܝܕ ܠܗܘܢ ܡܢܕܝܢ̈ܐ ܚܝܠܢ̈ܐ. ܚܪܬܐ ܒܪܚܫܐ ܝܢܐ ܓܘ ܟܠܗ ܩܘܦܪܘܣ، ܡܛܝܐ ܝܢܐ ܠܕܗܘ ܦܬܐ ܐܚܪܬܐ، ܠܦܦܘܣ. ܓܘ ܦܦܘܣ ܗܘܝܐ ܝܠܗ ܪܒܐ ܫܘܠܢ̈ܐ ܒܬ ܩܪܚ ܐܕܝܐ. ܚܕܪ ܠܗܘܢ ܟܠܗ ܓܙܪܬܐ ܗܠ ܐܬܐ ܠܗܘܢ ܠܦܦܘܣ ܡܕܝܢܬܐ، ܬܡܐ ܚܙܐ ܠܗܘܢ ܚܕ ܐܢܫܐ ܝܗܘܕܝܐ ܫܡܗ ܒܪܝܫܘܥ، ܚܪܫܐ ܘܢܒܝܐ ܕܓܠܐ. ܓܢܗ ܥܒܝܕܐ ܗܘܐ ܢܒܝܐ، ܝܗܘܕܝܐ ܝܗܘܐ، ܘܚܪܫܐ ܝܥܒܕ ܗܘܐ، ܝܐܡܪ ܐܢܐ ܢܒܝܐ ܝܘܢ. ܒܚܪܫܐ، ܒܚܝܠܐ ܕܣܛܢܐ، ܟܐ ܦܠܚ ܗܘܐ ܡܢܕܝܢ̈ܐ. ܐܗܐ ܟܐ ܗܘܝ ܗܘܐ ܠܟܣ ܫܠܝܛܐ ܕܩܘܦܪܘܣ، ܟܐ ܦܐܫ ܗܘܐ ܩܪܝܐ ܣܪܓܝܘܣ ܦܘܠܘܣ. حاكم ܕܩܘܦܪܘܣ، ܓܘ ܕܗܝ ܡܕܝܢܬܐ ܕܪ̈ܗܘܡܝܐ، ܐܗܐ ܚܪܫܐ ܒܪܝܫܘܥ، ܒܕܐܢ ܫܘܠܢ̈ܐ ܕܝܥܒܕ ܗܘܐ ܘܚܪܫܐ ܕܝܥܒܕ ܗܘܐ ܠܗܘܢ، ܩܢܝܐ ܗܘܐ ܩܐ ܕܐܗܐ حاكم. ܦܝܥܒܕ ܗܘܐ اتكال ܥܠܗ ܪܒܐ، ܟܐ ܬܟܠ ܗܘܐ ܥܠܗ حاكم ܘܛܠܒ ܗܘܐ ܡܢܗ ܩܕ ܥܒܕ ܪܒܐ ܡܢܕܝܢ̈ܐ. ܐܗܐ ܐܢܫܐ، ܐܗܐ حاكم ܣܪܓܝܘܣ ܦܘܠܘܣ ܝܗܘܐ ܫܡܗ، ܚܕ ܐܢܫܐ ܚܟܝܡܐ، ܐܡܪܐ ܚܕ ܐܢܫܐ ܗܘܢܢܐ ܝܗܘܐ. ܐܗܐ ܩܪܐ ܠܗ ܠܫܐܘܠ، ܐܘܐ ܣܪܓܝܘܣ، ܩܪܐ ܠܗ ܠܫܐܘܠ ܘܠܒܪܢܒܐ، ܘܒܥܝ ܗܘܐ ܕܫܡܥܝ ܗܘܘ ܡܢܝܗܝ ܗܡܙܡܢ ܕܐܠܗܐ. ܐܡܝܪܗ ܬܝܡܘܢ ܚܙܚ ܗܡܙܡܢ ܕܐܠܗܘܟܘܢ. ܐܘ ܐܝܬ ܗܘܐ ܠܗ ܐܠܗܐ ܕܓܢܗ، ܐܝܢܐ ܬܝܡܘܢ ܚܙܚ ܗܡܙܡܢ ܒܘܬ ܐܝ. ܐܝܢܐ ܚܪܫܐ ܕܫܡܗ ܟܐ ܦܐܫ ܗܘܐ ܬܘܪܓܡܐ ܐܠܘܡܘܣ، ܫܡܗ ܒܪ ܝܫܘܥ، ܐܝܢܐ ܬܡܐ ܒܠܫܢܐ ܕܝܗܝ ܝܘܢܝܐ ܡܘܬܒܐ ܗܘܐ ܫܡܗ ܐܠܘܡܘܣ. ܟܠܝܐ ܝܗܘܐ ܕܠܩܘܒܠܝܗܝ، ܟܠܝܐ ܝܗܘܐ ܕܠܩܘܒܠ ܫܠܝܚ̈ܐ. ܘܒܥܝ ܗܘܐ ܕܡܩܠܒ ܗܘܐ ܠܫܠܝܛܐ ܡܢ ܗܝܡܢܘܬܐ. ܐܝܡܢ ܫܠܝܛܐ، ܝܥܢܝ حاكم، ܩܪܐ ܠܗ ܠܕܐܢܝ ܘܫܡܥ ܠܗ ܡܢܝܗܝ، ܫܘܪܐ ܠܗ ܒܫܡܥܐ، ܡܘܚܙܐ ܠܗ interest. ܐܝܢܐ ܐܘܐ ܚܪܫܐ ܚܙܐ ܠܗ، ܗܐ، ܐܡܝܪܗ ܐܢܝ ܐܕܝܐ ܡܩܠܒܝ ܠܗ ܐܘܐ، ܫܘܪܐ ܠܗ ܗܡܙܘܡܐ ܕܠܩܘܒܠܝܗܝ ܘܒܫܡܛܐ ܒܝܗܝ ܩܡ ܕܗܘ حاكم ܩܕ ܠܐ ܫܒܩ ܗܡܢ ܠܕܐܢܝ، ܠܫܐܘܠ ܘܒܪܢܒܐ. ܐܝܢܐ ܫܐܘܠ ܦܝܫ ܠܗ ܩܪܝܐ ܦܘܠܘܣ، ܓܗܐ ܩܕܡܝܬܐ، ܒܣ ܠܐܟܐ ܒܚܙܝܐ ܝܘܚ، ܓܗܐ ܩܕܡܝܬܐ ܫܐܘܠ ܦܝܫ ܠܗ ܩܪܝܐ ܦܘܠܘܣ. ܐܚܢܢ ܪܒܐ ܚܫܒܚ ܗܘܐ ܩܕ ܝܘܡܐ ܕܥܡܕܐ ܚܢܢܝܐ ܩܡ ܫܚܠܦ ܠܗ ܫܡܗ ܐܬܐ ܠܗ ܫܐܘܠ. ܠܐ ܝܠܗ ܗܕܟܐ. ܓܘ ܥܡܕܐ ܙܐ ܫܡܗ ܦܝܫܐ ܝܗܘܐ ܫܐܘܠ. ܐܝܢܐ ܠܐܟܐ ܓܘ ܡܕܝܢܬܐ ܕܦܦܘܣ ܫܡܗ ܫܘܚܠܦ ܠܗ ܠܦܘܠܘܣ. ܠܐܟܐ ܗܡܙܘܡܐ ܝܢܐ ܦܫܩܢ̈ܐ ܕܟܬܒܐ، ܒܐܡܪܐ ܩܡܘܕܝ، ܡܘܕܝ ܝܗܘܐ ܣܒܒ؟ ܒܝܗܒܐ ܝܢܐ ܬܪܝ ܣܒܒ. ܚܕ ܝܗܘܐ ܡܣܒܒ ܦܘܠܘܣ ܒܠܫܢܐ ܕܝܗܝ ܕܗܘ ܙܒܢܐ ܝܗܘܐ ܡܥܢܝܘܗ ܙܥܘܪܐ. ܙܥܘܪܐ. ܠܐ ܐܝܬܢ ܐܢܫ̈ܐ ܩܪܝ ܙܥܘܪܐ، ܒܪܬܐ ܙܥܘܪܬܐ، ܐܝܢ ܘܠܘ ܙܥܘܪܬܐ ܝܗܘܐ ܫܝܫܢ ܐܝܢܐ ܗܪ ܙܥܘܪܬܐ ܝܠܗ ܫܡܗ. ܙܥܘܪܐ، ܣܒܒ ܙܥܘܪܐ، ܝܥܢܝ ܩܐ ܡܟܝܟܘܬܐ، ܓܢܗ ܫܩܠ ܩܐ ܓܢܗ ܐܗܐ ܫܡܐ ܒܕܗܘ ܠܫܢܐ ܕܐܢܝ ܐܬܪ̈ܘܬܐ ܐܚܪܢܐ. ܝܢ ܙܐ ܚܕܟܡܐ ܒܐܡܪܐ ܠܐ، ܡܢ ܣܒܒ ܕܝܗܘܐ ܒܫܡܐ ܕܐܗܐ حاكم، ܣܪܓܝܘܣ ܦܘܠܘܣ ܝܗܘܐ ܫܡܗ، ܣܒܒ ܦܘܠܘܣ ܝܠܗ ܚܕ ܫܡܐ ܕܝܘܢܝ̈ܐ ܘܚܪܬܐ ܕܪ̈ܗܘܡܝܐ، ܒܠܫܢܐ ܕܝܘܢܝ̈ܐ ܘܠܬܝܢܝ ܝܠܗ. ܣܒܒ ܐܗܐ حاكم ܝܗܘܐ حاكم ܩܕܡܝܐ ܠܐ ܝܗܘܕܝܐ، ܘܐܢܫܐ ܚܪܬܐ ܦܘܠܘܣ ܕܝܠܗ ܒܩܢܝܐ ܘܦܝܫܐ ܝܠܗ ܡܫܝܚܝܐ. ܦܐܡܪܐ ܒܘܬ ܕܐܗܐ تيمنا ܒܕܐܗܐ ܡܢܕܝ، ܕܐܟܝ ܕܐܡܪܝ، ܫܩܠ ܠܗ ܩܐ ܓܢܗ ܦܘܠܘܣ ܐܗܐ ܫܡܐ ܦܝܫ ܠܗ ܩܪܝܐ ܐܚܪܢܐ ܡܢ ܕܗܘ ܝܘܡܐ ܦܘܠܘܣ ܡܢ ܓܒܐ ܕܫܐܘܠ. ܫܐܘܠ ܝܗܘܐ ܒܫܡܐ ܕܚܕ ܡܠܟܐ ܓܘܪܐ ܠܐ ܕܝܗܘܕܝ̈ܐ. ܐܝܢܐ ܦܘܠܘܣ ܝܠܗ ܚܕ ܙܥܘܪܐ على أساس. المهم. ܒܣ ܐܝܢܐ ܫܐܘܠ ܐܓܝ ܒܐܡܪܐ ܕܦܝܫ ܠܗ ܩܪܝܐ ܦܘܠܘܣ، ܟܕ ܡܠܝܐ ܡܢ ܪܘܚܐ ܕܩܘܕܫܐ، ܚܪܗ ܝܢ ܓܘܫܩ ܠܗ ܒܝܗ، ܒܕܗܘ ܒܪ ܝܫܘܥ، ܐܠܘܡܘܣ، ܗܘ ܚܪܫܐ، ܘܐܡܝܪܗ: ܝܐ ܡܠܝܐ ܡܢ ܟܠ ܦܠܡܐ ܘܡܢ ܟܠ ܒܝܫܬܐ، ܒܪܘܢܐ ܕܣܛܢܐ، ܘܣܢܝܢܐ ܕܟܠܗ ܙܕܝܩܘܬܐ، ܩܡܘܕܝ ܠܐ ܝܘܬ ܒܫܠܝܐ ܡܢ ܡܦܫܘܠܐ ܐܘܪ̈ܚܬܐ ܫܪܝܪ̈ܐ ܕܡܪܝܐ؟ ܫܐܘܠ ܒجرأة ܩܡ ܥܒܕ إهانة، ܩܡ ܝܗܒܠ ܠܗ ܩܬܗ ܫܡܢ̈ܐ ܕܘܙ. ܠܐ ܐܡܪܗ ܠܐ، ܠܐ، ܗܝ ܠܐ ܗܘܝܐ ܐܡܪܚ ܗܕܟܐ. ܠܐ، ܓܪܓ ܐܡܪܚ، ܐܝܡܢ ܕܝܠܗ قضية ܫܪܪܐ ܘܐܠܗܐ، ܓܪܓ ܐܡܪ ܫܪܪܐ. ܝܐ ܡܠܝܐ ܡܢ ܦܠܡܐ ܘܡܢ ܟܠ ܒܝܫܬܐ، ܒܪܘܢܐ ܕܣܛܢܐ، ܘܣܢܝܢܐ ܕܟܠ ܙܕܝܩܘܬܐ، ܩܡܘܕܝ ܠܐ ܝܘܬ ܒܫܠܝܐ ܡܢ ܡܦܫܘܠܐ ܐܘܪ̈ܚܬܐ ܫܪܝܪ̈ܐ ܕܡܪܝܐ؟ ܗܐ ܐܕܝܐ، ܐܕܝܐ ܫܐܘܠ ܒܬ ܝܗܒܠ ܠܗ ܪܘܚܐ ܕܩܘܕܫܐ ܩܕ ܡܚܙܐ ܐܘܦ ܗܘ ܢܝܫܢܩܐ. ܗܐ ܐܕܝܐ ܐܝܕܐ ܕܡܪܝܐ ܥܠܘܟ ܝܠܗ، ܒܬ ܗܘܝܬ ܣܡܝܐ ܘܠܐ ܚܙܬ ܒܗܪܐ ܕܫܡܫܐ ܩܐ ܚܕ ܙܒܢܐ. ܢܝܫܢܩܐ. ܗܪ ܒܗܝ ܥܕܢܐ ܢܦܠ ܠܗ ܥܠܗ ܚܫܟܐ ܘܐܡܛܢܐ، ܘܫܘܪܐ ܠܗ ܒܛܥܝܐ ܝܢ ܛܥܘܝܐ، ܒܒܥܝܐ ܚܕ ܐܢܫܐ ܕܕܒܩ ܐܝܕܗ. ܘܝܠܗ ܣܡܝܐ. ܩܡܘܕܝ ܝܗܘܐ ܢܝܫܢܩܐ ܗܕܟܐ؟ ܒܚܙܝܐ ܝܘܚ ܫܠܝܚ̈ܐ ܐܝܬ ܗܘܐ ܢܝܫܢܩܐ، ܣܒܒ ܫܠܝܚ̈ܐ ܣܢܝܩܝ ܝܗܘܘ ܩܕ ܗܘܐ ܐܕܝ ܢܝܫܢܩܐ، ܩܕ ܒܝܗ ܡܨܝ ܗܘܘ ܡܙܒܛܝ ܗܘܘ ܫܪܪܐ ܕܡܢܕܝ ܕܝܢܐ ܒܐܡܪܐ، ܩܕ ܕܘܙܘܬܐ ܡܢ ܐܠܗܐ ܝܢܐ ܗܡܙܘܡܐ، ܠܐ ܝܢܐ ܡܢ ܓܢܝܗܝ. ܐܚܢܢ ܒܣ ܐܕܝܘܡ ܩܡܘ ܠܐ ܝܘܚ ܪܒܐ ܐܚܢܢ ܒܩܪܚ ܠܗ ܒܘܩܪܐ، ܩܡܘ ܐܕܝܘܡ ܠܐ ܝܢܐ ܗܘܝܐ ܐܢܐ ܡܢܕܝܢ̈ܐ؟ ܐܕܝܘܡ ܠܐ ܝܘܚ ܣܢܝܩܐ، ܩܡܘ؟ ܣܒܒ ܐܝܬܠܢ ܚܕ ܡܢܕܝ ܕܒܝܗ ܡܙܒܛܚ ܫܪܪܐ ܩܕ ܐܚܢܢ ܗܡܙܡܢ ܕܐܠܗܐ ܝܘܚ ܗܡܙܘܡܐ، ܠܐ ܝܘܚ ܡܢ ܓܢܢ ܗܡܙܘܡܐ. ܗܘ ܝܠܗ ܟܬܒܐ ܩܕܝܫܐ. ܗܝܓܗ ܠܝܬ ܗܘܐ ܗܠܐ ܚܕܬܐ، ܗܝܓܗ ܠܝܬ ܗܘܐ، ܠܐ ܝܗܘܐ ܟܬܝܒܬܐ. ܗܝܟ ܚܕ ܣܦܪܐ ܡܢ ܣܦܪ̈ܐ ܕܚܕܬܐ ܠܐ ܝܗܘܐ ܦܝܫܐ ܟܬܝܒܐ. ܗܝܟ ܚܕ. ܠܐ ܐܘܢܓܠܝܘܢ̈ܐ، ܠܐ ܐܘܐ ܦܪܟܣܝܣ ܕܫܠܝܚ̈ܐ، ܠܐ ܐܓܪ̈ܝܬܐ ܕܦܘܠܘܣ، ܠܐ ܐܓܪ̈ܝܬܐ ܐܚܪ̈ܢܐ. ܠܝܬ ܗܘܐ. ܩܕ ܐܡܪܝ ܐܢ ܐܕܝܘܡ ܐܚܢܢ ܐܝܬܠܢ، ܩܕ ܐܡܪܚ ܕܘܠܗ ܗܡܙܡܢ ܕܐܠܗܐ ܠܐ ܝܠܗ ܡܢܝ، ܠܐ ܝܢ ܐܢܐ ܟܬܝܒܐ ܗܘܐ. ܐܢܝ ܟܬܝܒܐ ܠܐ. ܦܐ ܐܕܝܘܡ ܒܘܬ ܕܐܗܐ ܠܝܬ ܠܙܝܡܘܬܐ ܩܕ ܐܚܢܢ ܐܝܡܢ ܕܐܙܠܝ ܡܟܪܙܝ، ܕܘܢܐ ܒܪܚܫܐ ܡܟܪܙܢ̈ܐ ܡܟܪܘܙܐ ܓܘ ܟܠ ܕܘܢܝܐ، ܒܐܠܦ̈ܐ ܕܐܢܫ̈ܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܝܢܐ ܡܫܝܚܝ̈ܐ، ܠܐ ܒܣ ܡܫܠܡܢ̈ܐ، ܟܠ ܓܙܪ̈ܝܬܐ، ܐܦܪܝܩܝܐ ܘܐܣܝܐ، ܐܝܟܐ ܠܐ ܝܗܘܐ ܡܛܝܬܐ ܥܠܝܗܝ، ܐܠܐ ܓܘ شمال أفريقيا ܒܥܕܢܐ ܕܫܠܝܚ̈ܐ. ܚܪܬܐ ܒܐܢܝ ܫܢ̈ܐ ܐܚܪ̈ܝܐ، 100 ܫܢ̈ܐ ܐܚܪ̈ܝܐ، 200 ܫܢ̈ܐ ܐܚܪ̈ܝܐ، ܡܛܝ ܠܗ ܟܪܣܛܝܢܘܬܐ ܒܝܕ ܡܢܝ؟ ܒܝܕ ܡܫܚܕܢ̈ܐ. ܚܫ ܠܗܘܢ ܟܬܒܐ ܩܕܝܫܐ ܘܡܘܟܪܙ ܠܗܘܢ. ܐܝܢܐ ܗܝ ܥܕܢܐ ܠܙܡ ܝܗܘܐ ܐܢ ܢܝܫܢܩܐ ܕܗܘܝܐ. ܦܐ ܗܘܐ ܠܗ ܐܗܐ ܢܝܫܢܩܐ، ܐܝܡܢ ܕܚܙܐ ܠܗ ܫܠܝܛܐ، ܗܘ حاكم ܣܪܓܝܘܣ ܦܘܠܘܣ، ܡܢܕܝ ܕܗܘܐ ܠܗ، ܗܘܡܢ ܠܗ ܒܡܘ؟ ܒܕܐܢܝ ܗܡܙܡܢ̈ܐ ܕܝܢܐ ܒܐܡܪܐ، ܗܘܡܢ ܠܗ ܒܣܒܒ ܕܥܘܓܒ ܠܗ ܒܝܘܠܦܢܐ ܒܘܬ ܡܪܝܐ. ܥܘܓܒ ܠܗ ܒܕܗܘ ܝܘܠܦܢܐ ܕܝܗܘܐ ܦܘܠܘܣ ܒܐܡܪܐ، ܡܘܠܦܢܐ ܕܡܢܝ ܝܗܘܐ؟ ܕܦܘܠܘܣ ܝܗܘܐ؟ ܕܗܝ ܦܝܠܣܘܦܝܐ ܕܝܗܘܐ ܝܠܝܦܐ ܓܘ ܛܪܣܘܣ؟ ܠܐ، ܝܘܠܦܢܐ ܕܡܪܝܐ. ܕܡܪܝܐ ܐܠܗܐ، ܪܘܚܐ ܕܩܘܕܫܐ ܕܝܗܘܐ ܡܠܘܦܐ ܘܕܝܗܘܐ ܫܡܝܥܐ ܡܢ ܫܠܝܚ̈ܐ. ܗܐ؟ ܗܘ ܡܢܕܝ ܕܝܗܘܐ ܒܝܕܥܝܐ ܒܘܬ ܡܪܢ ܝܫܘܥ ܡܫܝܚܐ. ܐܝܡܢ ܕܚܙܐ ܠܗ ܫܠܝܛܐ فإذن ܗܘܡܢ ܠܗ ܒܝܘܠܦܢܐ ܒܘܬ ܡܪܝܐ، ܐܗܐ ܓܘ ܦܦܘܣ. ܐܙܠܚ ܠܩܕܡܐ ܚܙܚ ܐܓܝ، ܕܥܪܚ ܠܚܪܬܐ ܒܚܙܚ ܒܪܢܒܐ ܘܫܐܘܠ ܡܫܚܘܕܐ ܓܘ ܓܙܪܬܐ ܕܩܘܦܪܘܣ، ܣܠܡܝܢܐ ܘܦܦܘܣ، ܚܙܝܐ ܠܢ. ܐܕܝܐ ܗܘ ܢܘܩܙܐ ܕܬܠܬܐ ܓܘ ܕܐܗܐ ܩܦܠܐܘܢ ܝܠܗ ܒܪܢܒܐ ܘܫܐܘܠ ܡܫܚܘܕܐ ܓܘ ܐܢܛܝܘܟ ܕܦܝܣܝܕܝܐ، ܠܐ ܗܝ ܐܢܛܝܘܟ ܩܕܡܝܬܐ، ܬܪܝ ܐܢܛܝܘܟ ܐܝܬ ܗܘܐ. ܪܒܐ ܐܝܬ ܗܘܐ ܫܡܢ̈ܐ، ܡܕܝܢܬ̈ܐ، ܓܘ ܕܘܟܢ̈ܐ ܦܪ̈ܝܫܐ ܒنفس ܫܡܐ، ܩܕ ܐܝܡܢ ܕܒܥܝ ܗܘܘ ܩܕ ܦܪܫܝ ܗܘܘ ܠܗܘܢ، ܝܐܡܪܝ ܗܘܘ ܒܫܡܐ ܕܗܝ مقاطعة ܕܝܢܐ ܓܘܗ، ܗܝ منطقة ܕܝܢܐ ܓܘܗ. Okay؟ ܦܐ ܐܝܐ ܝܠܗ ܐܢܛܝܘܟ ܕܦܝܣܝܕܝܐ، ܘܒܬ ܚܙܚ ܠܗ ܠܕܐܗܐ ܡܦܐ ܝܢ ܚܪܛܐ ܝܠܗ ܠܐܟܐ، ܐܗܐ ܐܢܛܝܘܟ. ܚܙܝܐ ܝܬܘܢ ܐܢܛܝܘܟ ܕܦܝܣܝܕܝܐ. منطقة ܕܦܝܣܝܕܝܐ ܝܢ ܓܠܣܝܐ، ܓܠܛܝܐ، ܒܬ ܐܙܠܚ ܚܪܬܐ ܚܙܚ ܡܘܕܝ ܝܗܘܐ ܓܠܛܝܐ ܕܚܪܬܐ. ܠܐܟܐ ܐܝ ܐܢܛܝܘܟ. Antioch. Okay. ܒܣ ܡܢ ܠܐܟܐ ܒܬܪ ܐܬܐ ܠܗܘܢ ܫܐܘܠ ܡܢ ܐܢܛܝܘܟ ܠܣܠܘܣܝܐ، ܚܪܬܐ ܣܠܘܩܝܐ، ܘܚܪܬܐ ܐܬܐ ܠܗܘܢ ܣܠܡܝܢܐ ܘܦܦܘܣ، ܡܢ ܦܦܘܣ ܒܬ ܚܙܚ ܐܕܝܐ ܕܐܟܝ ܒܪܚܫܐ ܝܢܐ ܠܬܡܐ. ܒܐܡܪܐ ܦܘܠܘܣ ܘܚܒܪ̈ܘܬܗ ܛܪܐ ܠܗܘܢ ܒܝܡܐ ܡܢ ܦܦܘܣ ܘܐܬܐ ܠܗܘܢ ܡܕܝܢܬܐ ܕܦܪܓܐ ܓܘ ܦܡܦܝܠܝܐ. ܠܐܟܐ ܕܘܠܗ ܦܪܓܐ، ܕܘܢ ܚܘܛ ܣܡܘܩܐ ܚܘܬ ܕܐܢܝ ܡܕܝܢܬ̈ܐ. ܐܝܐ ܦܪܓܐ، ܦܪܓܐ. ܠܐܟܐ ܐܬܐ ܠܗܘܢ ܗܠܒܬ ܒܓܡܝ. ܚܪܬܐ ܡܢ ܦܪܓܐ، okay، ܓܘ ܦܡܦܝܠܝܐ، ܐܝܐ منطقة ܕܦܡܦܝܠܝܐ ܝܗܘܐ. ܬܡܐ ܦܪܝܫ ܠܗ ܡܢܝܗܝ ܝܘܚܢܢ، ܕܥܪܗ ܠܐܘܪܫܠܡ. ܗܘ ܝܘܚܢܢ ܡܪܩܘܣ ܡܢܝܗܝ ܝܗܘܐ. ܠܐܟܐ ܦܪܫܐ ܒܕܝܪܐ. ܐܝܓܗ ܠܐܟܐ ܪܒܐ ܣܘܕܢ̈ܐ ܦܫܘܩܐ ܝܢܐ. ܒܐܡܪܐ ܐܝܡܢ ܗܘ ܝܗܘܐ ܝܘܚܢܢ ܡܪܩܘܣ، ܒܬܟܪܐ ܝܬܘܢ، ܓܘ ܒܝܬܗ ܐܟܠ ܠܗ ܡܪܢ ܝܫܘܥ ܡܫܝܚܐ ܦܨܚܐ ܐܚܪܝܐ. ܓܘ ܒܝܬܗ. ܗܘ ܝܗܘܐ ܡܢ ܚܕ ܒܝܬܘܬܐ ܪܒܐ ܓܘܪܬܐ ܘܗܘܡܢܐ ܝܗܘܐ ܒܡܫܝܚܐ، ܐܝܢܐ ܗܝ ܥܕܢܐ ܠܐ ܝܗܘܐ ܗܠܐ ܬܠܡܝܕܐ ܕܡܫܝܚܐ. ܝܥܢܝ ܗܘܡܢܐ ܝܗܘܐ ܬܠܡܝܕܐ، ܗܘܡܢܐ ܝܗܘܐ، ܒܣ ܠܐ ܡܚܙܐ ܗܘܐ ܠܗ ܓܢܗ. ܡܢ ܗܕܟ ܙܐ ܐܘܦ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܒܬܟܪܐ ܫܡܗ ܐܝܡܢ ܕܝܢܐ ܒܐܡܪܐ ܩܬܗ ܫܠܝܚ̈ܐ، ܐܝܟܐ ܒܥܝܬ ܗܕܪܚ ܩܬܘܟ ܦܨܚܐ ܐܫܝܬܐ؟ ܒܐܡܪܐ ܝܠܗ ܣܝܡܘܢ ܟܣ ܦܠܢ، ܐܘܢܓܠܝܘܢ ܠܐ ܝܠܗ ܒܬܟܪܐ ܫܡܗ. ܦܠܢ ܩܕ ܠܐ ܫܡܥܝ ܝܗܘܕܝ̈ܐ ܝܕܥܝ ܗܘܘ ܡܢܝ ܝܠܗ ܘܐܝܟܐ ܝܠܗ. Okay؟ ܟܣ ܦܠܢ، ܘܐܗܐ ܦܠܢ ܚܪܬܐ ܒܝܕܥܝܐ ܝܘܚ ܩܕ ܝܗܘܐ ܡܪܩܘܣ، ܘܕܟܬܒ ܠܗ ܐܝܐ ܐܘܢܓܠܝܘܢ ܚܪܬܐ. ܝܗܘܐ ܡܢ ܚܕ ܟܠܦܬ ܪܒܐ ܡܪܐ ܨܦܝܝ، ܘܝܡܗ ܝܗܘܐ ܚܕ ܐܘܦ ܗܝ ܡܗܝܡܢܬܐ ܪܒܐ، ܘܚܕ ܒܟܬܐ ܡܩܘܪ ܪܒܐ ܓܘܪܬܐ. ܒܝܘܢ ܗܘ ܚܕܟܐ ܩܝܡܐ ܝܗܘܐ ܓܘ دلال، ܠܐ؟ ܩܝܡܐ ܝܗܘܐ ܓܘ ܚܕ ܒܝܬܘܬܐ ܚܕܟܐ ܗܕܟܐ ܬܪܗܝܐ ܪܒܐ ܗܢܐ. ܗܘ ܐܝܡܢ ܕܝܠܗ ܒܐܬܝܐ ܡܢ ܕܐܢ ܒܪܚܫܐ ܝܢܐ ܠܦܪܓܐ، ܒܚܙܝܐ ܓܘ ܦܪܓܐ ܟܠܗ ܐܢ ܗܢܐ، ܐܢ ܣܓܕܢ̈ܐ ܕܨܢܡ̈ܐ ܘܐܢ ܡܢܕܝܢ̈ܐ، ܘܚܪܬܐ ܒܚܙܝܐ ܝܠܗ ܐܢ ܕܪܩܘܒܠܝܘܬܐ ܡܢܕܝ. ܒܝܘܢ ܠܝܬ ܗܘܐ ܠܗ ܪܒܐ ܡܨܝܬܐ، ܝܥܢܝ ܩܕ مجابهة ܥܒܕ ܗܘܐ. ܐܡܪܐ ܠܐ، ܐܝܐ ܡܪܐ ܕܪܝܫܐ ܦܘܕܐ ܩܬܝ، ܐܡܪܐ ܩܬܗ ܦܘܫ ܡܫܝܢܐ، ܐܢܐ ܒܕܥܪܢ، ܒܕܥܪܐ ܝܠܗ ܠܐܘܪܫܠܡ. ܒܣܩܕܐ ܝܠܗ ܒܕܥܪܐ ܝܠܗ ܠܐܘܪܫܠܡ. ܘܐܝܐ ܒܬ ܗܘܝܐ ܚܕ مشكلة ܚܪܬܐ. Okay. ܦܒܕܥܪܐ ܝܠܗ ܠܐܘܪܫܠܡ ܗܘ. ܒܫܒܩܐ ܝܠܗ. ܐܝܐ ܝܠܗ ܡܥܢܝܐ ܕܐܝܐ. ܝܘܚܢܢ ܕܥܪܗ ܠܐܘܪܫܠܡ. ܐܝܢܐ ܐܢܝ، ܝܥܢܝ ܡܢܝ، ܝܥܢܝ ܫܐܘܠ، ܐܕܝܐ ܡܢ ܐܕܝܐ ܠܒܬܪ ܐܚܪܢܐ ܦܘܠܘܣ ܫܡܗ ܒܬ ܗܘܐ. ܦܘܠܘܣ ܘܒܪܢܒܐ ܦܠܝܛ ܠܗܘܢ ܡܢ ܦܪܓܐ ܘܐܬܐ ܠܗܘܢ ܠܡܕܝܢܬܐ ܕܐܢܛܝܘܟ ܓܘ ܦܝܣܝܕܝܐ. ܕܐܟܝ ܕܐܡܪܝ ܡܐܟܐ ܓܗ ܡܢ ܦܪܓܐ ܒܪܚܫܐ ܝܢܐ ܠܐܢܛܝܘܟ ܠܐܟܐ. Okay. ܐܢܛܝܘܟ ܕܝ ܦܝܣܝܕܝܐ. ܡܢ ܒܬܪ ܩܪܝܬܐ ܕܢܡܘܣܐ ܘܢܒܝ̈ܐ، ܘܒܝܘܡܐ ܕܫܒܬܐ ܥܒܝܪܗܘܢ ܠܟܢܘܫܬܐ ܘܬܒܠܗܘܢ ܓܘ ܕܐܝܐ ܐܢܛܝܘܟ. ܓܘ ܟܢܘܫܬܐ ܥܒܝܪܗܘܢ ܬܒܠܗܘܢ ܐܘܦ ܐܢܝ ܡܢ ܐܢܫ̈ܐ ܝܘܡܐ ܕܫܒܬܐ. ܡܢ ܒܬܪ ܩܪܝܬܐ ܕܢܡܘܣܐ ܘܢܒܝ̈ܐ، ܝܥܢܝ ܟܐ ܩܪܝ ܗܘܘ ܐܘܦ ܐܢܝ ܐܝܟ ܕܒܩܪܝܐ ܐܚܢܢ ܩܪܝܢܐ ܩܕܡܝܐ ܘܩܪܝܢܐ ܬܪܝ ܘܫܠܝܚ̈ܐ، ܐܘܦ ܐܢܝ ܩܪܝ ܗܘܘ ܗܕܟܐ ܩܕܡܬܐ. ܒܬܪ ܕܩܪܝ ܠܗܘܢ ܫܡܫ̈ܐ ܗܘ ܡܢܗ ܩܪܝܢܐ، ܫܘܕܪܗܘܢ ܠܟܣܠܝܗܝ ܚܘܪ̈ܕܩܢܐ ܕܟܢܘܫܬܐ ܒܐܡܪܐ: ܐܢܫ̈ܐ ܐܚܘܢܘ̈ܬܐ، ܐܢ ܐܝܬܠܘܟܘܢ ܗܡܙܡܢ ܕܝܗܒܠܬܐ ܕܠܒܐ ܠܟܢܫܐ، ܗܡܙܡܘܢ ܐܠܢ. ܝܕܥ ܠܗܘܢ ܩܕ ܐܢܝ ܝܗܘܕܝ̈ܐ ܝܢܐ ܒܠܒܫܬܝܗܝ ܘܗܢܐ ܕܝܢܐ ܐܬܝܐ ܘܝܕܥ ܠܗܘܢ ܐܬܝܐ ܝܢܐ ܡܢ ܐܘܪܫܠܡ، ܦܐܡܪܗܘܢ ܦܩܕܘܢ ܐܚܬܘܢ ܗܡܙܡܝܡܘܢ. ܗܝܓܗ ܟܠܐ ܠܗ ܦܘܠܘܣ، ܗܝܓܗ ܦܘܠܘܣ ܒܥܝ ܗܘܐ ܠܗ ܦܪܣܬ. ܗܝܓܗ ܟܠܐ ܠܗ ܦܘܠܘܣ، ܫܫ ܠܗ ܐܝܕܗ ܘܐܡܝܪܗ: ܐܢܫ̈ܐ ܒܢܝ̈ ܝܣܪܝܠ، ܫܪܘܝܐ ܝܠܗ ܐܘܦ ܐܘܢ ܟܠܗ ܬܫܥܝܬܐ ܕܝܣܪܝܠ. ܐܝܟ ܕܥܒܝܕ ܠܗ ܣܛܦܢܘܣ، ܒܬܚܪܐ ܝܬܘܢ، ܦܘܠܘܣ ܟܠܝܐ ܝܗܘܐ ܥܕܢܐ ܒܫܡܥܐ ܝܠܗ ܣܛܦܢܘܣ. ܐܝܢܐ ܠܐ ܝܗܘܐ ܪܙܝ. ܠܐ ܝܗܘܐ ܪܙܝ، ܪܫܗ ܒܫܫܐ ܘܢܝ، ܘܒܥܝ ܗܘܐ ܩܕ، ܘܗܘ ܪܙܝ ܗܘܐ ܩܕ ܪܓܡܝ ܗܘܐ ܠܗ. ܠܐ ܝܗܘܐ ܗܡܘ، ܐܝܢܐ ܐܕܝܐ ܒܚܙܚ ܡܐܝܟ ܣܛܦܢܘܣ ܐܘܦ ܐܘܢ ܫܪܘܝܐ ܝܠܗ ܡܢ ܫܪܝܬܐ ܬܫܥܝܬܐ ܕܒܢܝ̈ ܝܣܪܝܠ ܘܕܐܟܝ ܐܠܗܐ ܗܘܡܙܡ ܠܗ ܥܒܝܕ ܠܗ ܩܐ ܐܒܪܗܡ، ܐܒܪܗܡ ܚܘܬܡܐ، ܒܠܐ ܒܠܐ ܒܠܐ، ܟܠ ܐܝܐ ܩܕ ܡܘ ܘܡܝܐ ܝܠܗ ܡܢ ܡܙܡܘܪܐ، ܡܢ ܕܘܟܢ̈ܐ ܦܪ̈ܝܫܐ ܕܟܬܒܐ ܕܡܦܩܢܐ ܘܟܬܒܐ ܕܡܢܝܢܐ، ܟܬܒܐ ܕܬܢܝܢ ܢܡܘܣܐ، ܟܬܒܐ ܕܝܫܘܥ ܒܪ ܢܘܢ، ܘܟܬܒܐ ܕܕܝܢ̈ܐ ܘܕܫܡܘܐܝܠ، ܡܝܐ ܝܠܗ ܐܢ ܓܪ̈ܓܐ ܕܝܢܐ ܗܡܙܘܡܐ ܩܕ ܡܙܒܛ، ܩܕ ܐܗܐ ܝܫܘܥ ܚܪܬܐ ܒܬ ܐܡܪ، ܐܘܐ ܝܫܘܥ ܡܫܝܚܐ ܝܠܗ ܐܘܢ ܒܪܘܢܐ ܕܐܠܗܐ ܦܪܘܩܐ ܕܝܢܐ ܗܡܙܘܡܐ ܒܣ ܢܒܝ̈ܐ. ܐܘܟܝ، ܚܙܚ ܩܪܚ ܠܗ ܟܠܗ ܐܗܐ ܡܡܠܠܐ ܕܦܘܠܘܣ. ܗܝܓܗ ܟܠܐ ܠܗ ܦܘܠܘܣ ܫܫ ܠܗ ܐܝܕܗ ܘܐܡܝܪܗ: ܐܢܫ̈ܐ ܒܢܝ̈ ܝܣܪܝܠ ܘܐܚܪ̈ܢܐ ܕܟܐ ܙܕܥܝ ܡܢ ܐܠܗܐ، ܫܡܥܡܘܢ ܐܠܝ. ܐܚܪ̈ܢܐ ܕܟܐ ܙܕܥܝ ܡܢ ܐܠܗܐ، ܡܒܝܘܢܐ ܐܝܬ ܗܘܐ ܬܡܐ ܫܒܘܩ ܡܢ ܒܢܝ̈ ܝܣܪܝܠ، ܐܝܬ ܗܘܐ ܐܚܪ̈ܢܐ ܩܠܝܒܝ̈ܐ ܡܢ ܝܘܢܝ̈ܐ ܦܝܫܐ ܝܗܘܕܝ̈ܐ. ܐܢܝ ܐܡܪܝ ܗܘܐ ܐܢ ܐܚܪ̈ܢܐ. ܠܐ ܝܢܐ ܒܢܝ̈ ܝܣܪܝܠ. ܝܥܢܝ ܠܐ ܝܗܘܐ ܒܢܝ̈ ܝܣܪܝܠ. ܝܗܘܕܝ̈ܐ ܗܘܐ ܐܝܢܐ ܠܐ ܝܗܘܐ ܒܢܝ̈ ܝܣܪܝܠ. ܫܡܥܡܘܢ ܐܠܝ. ܐܠܗܐ ܕܐܗܐ ܛܝܦܐ ܒܢܝ̈ ܝܣܪܝܠ ܓܘܒܐ ܠܗ ܠܐܒܗ̈ܬܢ ܘܡܘܢܬܐ ܠܗ ܥܡܝܗܝ ܒܥܕܢܐ ܕܝܗܘܐ ܬܘܬܒ̈ܐ ܒܐܪܥܐ ܕܡܨܪܝܢ، ܘܒܚܝܠܐ ܓܘܪܐ ܦܘܠܛܐ ܠܗ ܡܢ ܕܗܘ ܐܬܪܐ. ܘܬܘܪܣܝܐ ܠܗ ܓܘ ܒܪܝܐ، ܓܘ ܣܝܢܝ ܝܥܢܝ ܡܬܚܐ ܕ40 ܫܢ̈ܐ. ܫܡܛ ܠܗ 700 ܒܐܪܥܐ ܕܟܢܥܢ، ܘܝܗܒ ܠܗ ܐܠܝܗܝ ܐܪܥܐ ܠܝܪܬܘܬܐ، ܐܪܥܐ ܕܟܢܥܢ، ܐܪܥܐ ܕܦܠܣܛܝܢ. ܡܢ ܒܬܪ ܐܗܐ، ܐܝܟ 450 ܫܢ̈ܐ ܝܗܒ ܠܗ ܐܠܝܗܝ ܕܝܢ̈ܐ ܗܠ ܥܕܢܐ ܕܫܡܘܐܝܠ ܢܒܝܐ. ܗܝܓܗ ܒܢܝ̈ ܝܣܪܝܠ ܛܠܒ ܠܗܘܢ ܡܠܟܐ ܘܐܠܗܐ ܝܗܒ ܠܗ ܐܠܝܗܝ ܫܐܘܠ ܒܪܘܢܐ ܕܩܝܫ ܡܢ ܫܒܛܐ ܕܒܢܝܡܝܢ، ܘܥܒܝܕ ܠܗ ܡܠܟܘܬܐ ܩܐ ܡܬܚܐ ܕ40 ܫܢ̈ܐ. ܡܢ ܒܬܪ ܫܩܠ ܠܗ ܠܫܐܘܠ، ܝܗܒ ܠܗ ܐܠܗ ܕܘܝܕ ܡܠܟܐ، ܘܣܗܕ ܠܗ ܒܘܬ ܕܝܗ ܒܐܡܪܐ: ܚܙܐ ܠܝ ܠܕܘܝܕ ܒܪܘܢܐ ܕܝܫܝ ܐܢܫܐ ܐܝܟ ܠܒܝ، ܗܘ ܒܬ ܥܒܕ ܟܠ ܡܢܕܝ ܕܒܥܝܢ. ܡܢ ܙܪܥܐ ܕܕܘܝܕ ܡܘܩܡ ܠܗ ܐܠܗܐ ܩܐ ܝܣܪܝܠ ܠܝܫܘܥ ܦܪܘܩܐ. ܡܙܒܛ ܩܕ ܡܢ ܕܘܝܕ، ܡܢ ܫܒܛܐ ܕܕܘܝܕ ܝܠܗ ܐܝܟ ܕܝܢܐ ܢܒܝ̈ܐ ܒܐܡܪܐ. ܠܝܫܘܥ ܦܪܘܩܐ ܕܐܟܝ ܕܩܘܘܠ ܠܗ. ܡܢ ܩܕܡ ܐܬܝܬܐ ܕܡܫܝܚܐ ܝܘܚܢܢ ܡܘܟܪܙ ܠܗ ܠܟܠ ܛܝܦܐ ܕܝܣܪܝܠ ܕܬܘܒ ܘܥܡܕ. ܟܕ ܬܡܘܡܐ ܝܗܘܐ ܝܘܚܢܢ ܫܘܠܗ ܐܡܝܪܗ: ܡܢܝ ܒܚܫܒܐ ܝܬܘܢ ܕܐܢܐ ܝܘܢ؟ ܐܢܐ ܠܐ ܝܘܢ ܗܘ. ܠܐ، ܐܝܢܐ ܒܐܬܝܐ ܝܠܗ ܒܬܪܝ ܚܕ ܕܐܢܐ ܠܐ ܚܫܚܢ ܕܫܪܢ ܠܨܘܠܗ. ܐܢܫ̈ܐ ܐܚܘܢܘ̈ܬܐ، ܠܐ ܝܘܢ ܗܘ ܡܢܝ، ܡܣܒܒ ܝܗܘܕܝ̈ܐ ܫܘܪܝܐ ܬܚܡܢ ܐܡܪܐ ܒܠܟܐ ܐܘܐ ܝܠܗ ܡܫܝܚܐ ܩܐ ܝܘܚܢܢ، ܐܝܢܐ ܐܡܪܐ ܠܐ، ܐܢܐ ܠܐ ܝܘܢ ܗܘ. ܐܢܫ̈ܐ ܐܚܘܢܘ̈ܬܐ، ܒܢܘܢ̈ܐ ܕܐܒܪܗܡ، ܒܢܘܢ̈ܐ ܕܐܒܪܗܡ، ܒܥܝ أكد ܠܕܐܗܐ. ܘܐܚܪ̈ܢܐ ܕܝܢܐ ܓܘܘܟܘܢ ܙܕܝܥܢ̈ܐ ܡܢ ܐܠܗܐ، ܐܚܪ̈ܢܐ ܕܠܐ ܝܢܐ ܒܢܘܢ̈ܐ ܕܐܒܪܗܡ، ܐܝܢܐ ܝܗܘܕܝ̈ܐ، ܐܝܢܐ ܡܢ ܝܗܘܕܝ̈ܐ. ܐܠܘܟܘܢ ܦܝܫܠܗ ܫܘܕܪܬܐ ܗܡܙܡܢ ܕܐܗܐ ܦܘܪܩܢܐ. ܐܕܝܘܡ ܝܘܡܐ ܐܢܐ ܐܬܝܢ ܩܕ ܡܝܬܝܢ ܩܬܘܟܘܢ ܐܗܐ ܗܡܙܡܢ ܕܦܘܪܩܢܐ ܕܝܫܘܥ. ܐܝ ܕܐܢܐ ܒܐܚܟܝ أكيد ܚܕܟܡܐ ܕܐܢܝ ܐܡܝܪܗ ܐܢ ܐܚܢܢ ܘܪܛ ܠܢ ܐܡܝܪܢ ܩܬܗ ܗܡܙܡ، ܐܝܐ ܡܘܕܝ ܝܠܗ ܒܐܡܪܐ؟ ܗܡܙܡܢ ܕܝܫܘܥ ܐܗܐ ܦܪܘܩܐ. ܥܡܪ̈ܢܐ ܕܐܘܪܫܠܡ، ܒܐܙܠܐ ܩܡ ܐܡܪܐ، ܥܡܪ̈ܢܐ ܕܐܘܪܫܠܡ ܘܓܘܪ̈ܢܝܗܝ ܠܐ ܝܕܥ ܠܗܘܢ ܠܝܫܘܥ، ܐܝܢܐ ܒܕܝܢܬܝܗܝ ܐܠܗ ܬܘܡܡ ܠܗܘܢ ܗܡܙܡܢ̈ܐ ܕܢܒܝ̈ܐ ܕܟܐ ܦܝܫܝ ܩܪܝܐ ܟܠ ܫܒܬܐ. ܠܐ ܝܕܥ ܠܗܘܢ ܐܠܗ، ܓܘܪ̈ܢܐ ܕܝܢ، ܘܝܠܗܘܢ ܕܪܩܘܒܠܗ، ܐܝܢܐ ܒܕܐܝܐ ܡܢܕܪܫ ܬܘܡܡ ܠܗܘܢ ܗܡܙܡܢ̈ܐ ܕܝܗܘܘ ܢܒܝ̈ܐ ܐܡܝܪܐ. ܩܕ ܒܬ ܦܐܫ ܡܝܟܐܝܠ ܙܩܝܦܐ، ܓܘܢܓܪܐ ܡܝܟܐܝܠ ܙܩܝܦܐ. ܐܢܐ ܗܡܙܡܢ̈ܐ ܟܐ ܩܪܚ ܠܗ ܐܚܢܢ ܝܘܡܢ̈ܐ ܕܫܒܬܐ. ܐܘܦ ܐܢ ܕܠܐ ܡܘܫܟܚ ܠܗܘܢ ܥܠܬܐ ܕܡܘܬܐ ܒܝܗ، ܛܠܒ ܠܗܘܢ ܡܢ ܦܝܠܛܘܣ ܩܛܠ ܠܗ. ܐܦܢ ܕܠܐ ܝܘܚ ܚܙܝܐ، ܠܝܬ ܗܘܐ ܚܕ ܣܒܒ ܩܕ ܦܝܫ، ܐܝܢܐ ܛܠܒ ܠܗܘܢ ܡܢ ܦܝܠܛܘܣ ܩܛܠ ܠܗ. ܘܟܕ ܬܘܡܡ ܠܗܘܢ ܟܠ ܡܢܕܝ ܕܝܗܘܐ ܟܬܝܒܐ ܒܘܬ ܕܝܗ، ܡܘܨܠܝ ܠܗܘܢ ܐܠܗ ܡܢ ܩܝܣܐ ܘܡܘܬܒ ܠܗܘܢ ܓܘ ܩܒܪܐ. ܩܛܠ ܠܗܘܢ، ܡܘܬܒ ܠܗܘܢ ܓܘ ܩܒܪܐ. ܐܝܢܐ ܐܠܗܐ ܡܘܩܡ ܠܗ ܐܠܗ ܡܢ ܓܘ ܡܝ̈ܬܐ. ܘܡܘܩܡ ܠܗ ܐܠܗ. ܡܘܬܐ، ܩܒܪܬܐ ܘܩܝܡܬܐ. ܬܠܬܐ ܡܢ نقاط ܪܒܐ مهمة ܝܢܐ ܩܬܢ ܟܪ̈ܣܛܝܢܐ. ܕܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܫܪܝܪܐܝܬ، ܦܝܫ ܠܗ ܩܒܝܪܐ ܬܠܬܐ ܝܘܡܢ̈ܐ، ܘܩܝܡ ܠܗ ܝܘܡܐ ܕܬܠܬܐ ܡܢ ܒܝܢ ܡܝ̈ܬܐ. ܐܚܢܢ ܓܘ ܟܬܒܐ ܕܝܢ ܙܐ، ܓܘ ܨܠܘܬܐ ܕܝܢ ܙܐ، ܗܡܫܐ ܡܘܬܐ ܘܕܩܝܡ، ܕܚܫܐ ܘܡܘܬܐ ܘܩܒܪܬܐ ܘܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܟܠ ܡܢܕܝ ܐܡܪܚ ܗܡܫܐ ܝܘܚ ܒܬܚܪܐ ܐܢܝ. ܣܒܒ ܪܒܐ مهمة ܝܢܐ. ܟܕ ܬܘܡܡ ܠܗܘܢ ܟܠ ܡܢܕܝ ܕܝܗܘܐ ܟܬܝܒܐ ܒܘܬ ܕܝܗ، ܡܘܨܠܝ ܠܗܘܢ ܐܠܗ ܡܢ ܩܝܣܐ ܘܡܘܬܒ ܠܗܘܢ ܓܘ ܩܒܪܐ، ܐܝܢܐ ܐܠܗܐ ܡܘܩܡ ܠܗ ܐܠܗ ܡܢ ܓܘ ܡܝ̈ܬܐ. ܘܦܝܫ ܠܗ ܚܙܝܐ ܪܒܐ ܝܘܡܢ̈ܐ ܠܐܢܝ ܕܣܝܩ ܠܗܘܢ ܥܡܗ ܡܢ ܓܠܝܠܐ ܠܐܘܪܫܠܡ. ܐܢܝ ܐܕܝܐ ܣܗܕܘ ܝܢܐ ܠܟܣ ܛܝܦ̈ܐ. ܡܠܬ̈ܐ، ܒܥܒܕܐ ܝܢܐ ܣܗܕܘܬܐ ܩܬܗ، ܝܥܢܝ ܫܠܝܚ̈ܐ. ܐܚܢܢ ܡܟܪܘܙܐ ܝܘܚ ܠܘܟܘܢ ܩܘܠܐ ܕܐܠܗܐ ܕܥܒܝܕ ܠܗ ܥܡ ܐܒܗ̈ܬܢ، ܘܬܘܡܡ ܠܗ ܐܠܢ ܕܝܘܚ ܒܢܘܢ̈ܗ. ܐܚܢܢ ܡܟܪܘܙܐ ܗܘ ܩܘܠܐ، ܐܚܢܢ ܠܐ ܝܘܚ ܕܪܩܘܒܠ ܢܡܘܣܐ، ܐܚܢܢ ܡܟܡܘܠܐ ܝܘܚ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ. ܩܘܠܐ ܕܩܘܘܠ ܠܗ ܐܠܗܐ ܩܐ ܒܒܘ̈ܬܢ ܕܐܡܝܪܗ ܡܢ ܙܪܥܘܟ ܩܐ ܐܒܪܗܡ ܐܡܝܪܗ، ܩܕܡܬܐ ܩܐ ܚܘܐ ܐܡܝܪܗ ܡܢ ܙܪܥܟ ܒܬ ܦܠܛ ܕܐܝܐ ܫܪܝܫܐ ܕܚܘܘܐ، ܘܩܐ ܐܒܪܗܡ ܐܡܝܪܗ ܡܢ ܙܪܥܘܟ ܒܬ ܦܠܛ ܗܘ ܕܒܬ ܡܪܥܐ، ܒܬ ܡܩܡ ܡܠܟܘܬܐ ܕܝܣܪܝܠ ܚܕܬܐ. Okay، فܐܠܗܐ ܐܗܐ ܬܡܘܡܐ ܝܠܗ. ܬܘܡܡ ܠܗ ܐܠܢ، ܐܘܦ ܩܬܢ ܬܘܡܡ ܠܗ ܐܕܝܐ ܩܬܢ، ܝܥܢܝ ܝܫܘܥ ܕܐܬܐ ܠܗ ܐܕܝܐ. ܕܝܘܚ ܒܢܘܢ̈ܗ، ܣܒܒ ܡܘܩܡ ܠܗ، ܕܐܟܝ ܬܘܡܡ ܠܗ؟ ܣܒܒ ܡܘܩܡ ܠܗ ܠܝܫܘܥ، ܐܝܟ ܕܝܠܗ ܟܬܝܒܐ ܒܡܙܡܘܪܐ ܕ2، ܐܢܬ ܒܪܘܢܝ ܝܘܬ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܕܡܘܩܡ ܠܗ ܐܠܗܐ ܡܢ ܓܘ ܡܝ̈ܬܐ. ܕܠܐ ܕܥܪ ܡܢܕܪܫ ܠܚܪܒܐ ܐܚܪܢܐ، ܐܡܝܪܗ ܗܕܟܐ: ܒܕ ܝܗܒܢܘܟ ܡܢܕܝܢ̈ܐ ܡܩܘܕܫ̈ܐ ܘܡܗܘܡܢ̈ܐ ܕܕܘܝܕ. ܒܚܕܐ ܕܘܟܐ ܐܚܪܬܐ ܟܬܝܒܬܐ ܝܠܗ: ܠܐ ܫܒܩܬ ܠܩܕܝܫܘܟ ܕܚܪܒ. ܕܘܝܕ ܒܕܪܐ ܕܓܢܗ ܦܠܚ ܠܗ ܘܬܘܡܡ ܠܗ ܨܒܝܢܐ ܕܐܠܗܐ ܘܡܝܬ ܠܗ. ܘܦܝܫ ܠܗ ܩܒܝܪܐ ܥܡ ܐܒܗ̈ܬܗ ܘܚܪܒ ܠܗ ܦܓܪܗ. ܠܐ ܩܡ ܠܗ. ܚܪܒ ܠܗ ܦܓܪܗ، ܚܫ ܠܗ. ܐܝܢܐ ܗܘ ܕܐܠܗܐ ܡܘܩܡ ܠܗ ܡܢ ܓܘ ܡܝ̈ܬܐ، ܦܓܪܗ ܠܐ ܚܪܒ ܠܗ. ܝܫܘܥ ܡܫܝܚܐ. فܝܫܘܥ ܡܫܝܚܐ ܒܨܘܠܐ ܗܡܙܘܡܐ ܝܠܗ ܒܐܡܪܐ ܠܐ ܫܒܩܬ ܠܚܣܝܘܟ ܚܙܐ ܚܪܒܐ. ܩܐ ܝܫܘܥ ܡܫܝܚܐ ܝܗܘܐ ܗܡܙܘܡܐ ܕܘܝܕ ܓܘ ܡܙܡܘܪܗ. ܠܐ ܫܒܩܬ ܠܚܣܝܘܟ ܕܢܚܙܐ ܚܒܠܐ. ܠܐ ܫܒܩ ܠܘܟ ܠܚܣܝܘܟ، ܝܥܢܝ ܠܓܘܒܝܐ ܕܝܘܟ ܩܕ ܚܙܐ ܚܪܒܐ. ܐܝܢܐ ܗܘ ܕܐܠܗܐ ܡܘܩܡ ܠܗ ܡܢ ܓܘ ܡܝ̈ܬܐ، ܦܓܪܗ ܠܐ ܚܪܒ ܠܗ. ܒܥܝܢ ܕܝܕܥܝܬܘܢ ܐܢܫ̈ܐ ܐܚܘܢܘ̈ܬܝ، ܒܩܪܝܐ ܝܠܗ ܐܚܘܢܘ̈ܬܝ، ܒܐܗܐ ܝܫܘܥ ܦܝܫܐ ܝܠܗ ܡܘܟܪܙܐ ܐܠܘܟܘܢ ܦܘܚܠܐ ܕܚܛܝܬ̈ܐ. ܐܕܝܘܡ ܐܚܢܢ ܡܟܪܘܙܐ ܝܘܚ ܩܬܘܟܘܢ ܒܝܕ ܐܗܐ ܝܫܘܥ ܦܘܚܠܐ ܕܚܛܝܬ̈ܐ. ܘܟܠ ܡܢ ܕܗܡܢ ܒܝܗ ܒܬ ܦܐܫ ܡܘܟܫܛܐ ܡܢ ܟܠ ܡܢܕܝ ܕܢܡܘܣܐ. ܟܠ ܕܗܡܢ ܒܝܫܘܥ بريء ܝܠܗ ܡܢ ܟܠ ܡܢܕܝ ܕܐܝܬ ܓܘ ܢܡܘܣܐ. Wow، ܚܕ ܒܬ ܐܡܪ ܐܝܐ ܡܘܕܝ ܝܠܗ؟ ܝܥܢܝ ܒܥܒܕ ܟܠ ܒܥܐ؟ طبعا ܠܐ. ܠܐ ܡܨܐ ܥܒܕ. ܐܢ ܕܝܠܗ ܗܡܘܢܐ ܒܝܫܘܥ ܡܫܝܚܐ، ܫܦܩܬ ܕܪܘܚܐ ܕܩܘܕܫܐ ܗܘܝܐ ܥܡܗ، ܓܢܗ ܝܕܥ ܠܐ ܗܘܐ ܚܪܒܐ. ܡܢ ܗܕܟ ܒܐܡܪܐ ܝܠܗ ܚܕ ܕܘܟܐ، ܒܬ ܐܬܐ ܝܘܡܐ ܒܬ ܟܬܒܢ ܢܡܘܣܝ ܓܘ ܠܒܘ̈ܬܘܟܘܢ. ܓܘ ܠܒܘܟܘܢ ܒܬ ܗܘܐ، ܠܐ ܠܙܡ ܗܘܐ ܓܘ ܘܪܩܐ. ܢܡܘܣܐ ܕܝܗ، ܗܘ ܢܡܘܣܐ ܫܪܝܪܐ ܕܝܗܘܐ ܗܘ ܕܓܘ ܘܪܩܐ ܒܥܕܢܗ ܝܢ ܠܟܐܦܐ ܕܝܗܘܐ ܡܚܝܐ، ܝܗܘܐ ܚܕ، ܐܚܟܝ ܚܕ ܪܡܙܐ ܩܬܗ. ܚܕ إعلان ܦܓܪܢܝܐ ܩܬܗ، ܣܒܒ ܗܘ ܝܠܗ ܪܘܚܢܝܐ. ܒܬ ܗܘܐ ܒܨܡܢܐ ܓܘ ܠܒܘ̈ܬܘܟܘܢ. ܓܘ ܠܒܐ ܝܥܢܝ ܠܐ ܗܘ ܠܒܐ طبعا. ܒܨܡܢܝ ܠܒܐ ܚܪܬܐ ܒܟܠܐ ܠܒܐ، ܠܐ؟ ܐܝܟ سكتة قلبية. ܐܝܢܐ ܓܘ صميم ܕܝܢ، ܓܘ ܪܘܚܢ، ܓܘ جوهر ܕܒܪܢܫܐ. ܒܬ ܦܐܫ ܡܘܟܫܛܐ ܡܢ ܟܠ ܡܢܕܝ ܕܢܡܘܣܐ. ܡܘܟܫܛܐ ܝܥܢܝ ܥܒܝܕܐ بريء، تبرئة. ܦܐܫ بريء ܡܢ. ܕܡܘܫܐ ܠܐ ܡܨܝ ܠܗ ܕܡܟܫܛ ܠܘܟܘܢ. ܡܘܫܐ ܒܢܡܘܣܐ ܠܐ ܡܨܝ ܠܗ ܥܒܕ ܠܘܟܘܢ، ܡܟܫܛ ܠܘܟܘܢ، ܗܘܝܬܘܢ بريئين ܡܢ ܚܛܝܬܘܟܘܢ، ܡܢ ܟܠ ܩܢܘܢܐ ܠܐ ܚܘܬܡܐ، ܐܝܢܐ ܚܘܬ ܩܢܘܢܐ ܝܬܘܢ ܗܘܐ، ܚܘܬ ܢܡܘܣܐ ܝܬܘܢ ܗܘܐ، ܚܘܬ ܚܛܝܬܐ ܝܬܘܢ ܗܘܐ. ܒܘܬ ܐܗܐ ܗܘܝܡܘܢ ܗܫܝܪ ܕܠܐ ܐܬܐ ܥܠܘܟܘܢ ܡܢܕܝ ܕܦܝܫܠܗ ܐܡܝܪܐ ܒܝܕ ܢܒܝܐ: ܥܓܒܘܢ ܘܛܠܘܩܘܢ ܓܫܩܘܢ ܡܣܚܪ̈ܢܐ، ܣܒܒ ܒܬ ܥܒܕܢ ܚܕ ܡܢܕܝ ܒܝܘܡܢܘܟܘܢ ܕܠܐ ܗܡܢܝܬܘܢ ܐܢ ܐܢܫܐ ܗܩܝ ܠܘܟܘܢ. ܘܝ ܘܝ ܘܝ، تهديد ܚܝܠܢܐ ܓܘܪܐ. ܬܐ ܚܕ ܡܢܕܝ ܕܠܐ، ܠܐ ܐܬܐ ܠܒܠܘܟܘܢ، ܠܐ ܗܡܢܝܬܘܢ ܐܢ ܐܢܫܐ ܐܡܪ ܗܩܝ ܠܗ ܩܬܘܟܘܢ. ܟܕ ܦܘܠܘܣ ܘܒܪܢܒܐ ܒܦܠܛܐ ܝܗܘܘ ܡܢ ܟܢܘܫܬܐ، ܐܡܝܪܐ ܝܠܗ ܐܢܝ ܡܢܕܝܢ̈ܐ ܟܠܗ ܩܬܝܗܝ ܡܘܝܐ ܠܗ ܬܫܥܝܬܐ، ܕܐܟܐ ܘܬܡܐ ܘܡܢܝ ܝܠܗ ܗܘ ܦܪܘܩܐ ܘܡܙܒܛ ܠܗ ܩܬܝܗܝ ܗܘ ܚܪܬܐ ܐܓܝ، ܗܘ ܕܗܡܢ ܒܝܗ ܒܬ ܡܫܟܚ، ܗܘ ܕܠܐ ܗܡܢ ܒܬ ܐܬܝܐ ܥܠ ܗܘ ܡܢܕܝ ܕܐܡܝܪܗ، ܐܬܐ ܒܪܝܫܗ ܗܘ ܡܢܕܝ ܕܠܐ ܗܡܢ ܐܢܫܐ ܡܘܕܝ ܒܬ ܗܘܐ. ܘܫܒܩ ܠܗ ܘܦܠܛ ܠܗ. ܦܠܛ ܠܗ ܡܢ، ܟܕ ܦܘܠܘܣ ܘܒܪܢܒܐ ܒܦܠܛܐ ܝܗܘܘ ܡܢ ܟܢܘܫܬܐ، ܛܠܒ ܠܗܘܢ ܡܢܝܗܝ ܐܢܫ̈ܐ ܕܐܬܝ ܗܘܘ ܘܗܡܙܡܝ ܗܘܘ ܐܠܝܗܝ ܐܝܟ ܐܢܝ ܗܡܙܡܢ̈ܐ ܒܫܦܬܐ ܐܚܪܬܐ. ܐܢܫ̈ܐ، ܠܐ ܛܠܒ ܠܗܘܢ ܡܢܝܗܝ، ܠܐ ܝܗܘܕܝ̈ܐ ܓܘܪ̈ܐ، ܐܢܫ̈ܐ ܐܚܪ̈ܢܐ. ܛܠܒ ܠܗܘܢ ܩܕ ܐܬܝ ܐܘܦ ܫܦܬܐ ܐܚܪܬܐ ܐܡܪܬ ܗܡܙܡ ܩܬܢ. ܪܒܐ ܡܢ ܝܗܘܕܝ̈ܐ ܐܘܦ ܩܠܝܒܝ̈ܐ ܙܕܥܢ̈ܐ ܡܢ ܐܠܗܐ ܙܝܠ ܠܗܘܢ ܒܬܪ ܦܘܠܘܣ ܘܒܪܢܒܐ ܡܢ ܒܬܪ ܕܚܬܡ ܠܗ ܚܠܡܬ ܕܟܢܘܫܬܐ. ܘܐܢܝ ܗܡܙܡܝ ܗܘܘ، ܦܘܠܘܣ ܘܒܪܢܒܐ ܗܡܙܡܝ ܗܘܘ ܥܡܝܗܝ ܘܡܩܘܝ ܗܘܘ ܠܗܘܢ ܒܫܦܩܬ ܕܐܠܗܐ. ܦܘܠܘܣ ܘܒܪܢܒܐ ܗܡܙܡܝ ܗܘܘ ܡܢ ܕܐܢܝ ܐܬܐ ܠܗܘܢ ܪܒܐ، ܠܐ ܟܠܗ، ܠܐ ܚܕ ܣܗܡܐ. ܒܫܒܬܐ ܐܚܪܬܐ ܓܡܝܥ ܠܗ ܟܠ ܣܗܡܐ ܓܘܪܐ ܕܡܕܝܢܬܐ، ܠܐ ܐܚܟܝ ܝܗܘܕܝ̈ܐ ܐܝܢܐ ܐܘܦ ܝܘܢܝ̈ܐ. ܓܡܝܥ ܠܗܘܢ ܠܫܡܥܐ ܗܡܙܡܢ ܕܐܠܗܐ ܗܝ ܫܒܬܐ ܐܚܪܬܐ. ܐܚܪܢܐ ܐܡܝܪܗܘܢ ܚܕ ܩܐ ܕܗܘ ܐܚܪܢܐ ܬܝܡܘܢ ܝܐܒܐ ܫܡܥܝܡܘܢ. ܐܝܢܐ ܐܝܡܢ ܕܚܙܐ ܠܗܘܢ ܝܗܘܕܝ̈ܐ ܠܟܢܫܐ، ܐܝܢܐ ܐܢܝ ܝܗܘܕܝ̈ܐ ܐܝܡܢ ܕܚܙܐ ܠܗܘܢ ܠܟܢܫܐ ܠܕܐܢܝ ܐܚܪ̈ܢܐ ܠܐܡܘ̈ܬܐ ܠܐ ܝܗܘܕܝ̈ܐ، ܦܝܫ ܠܗܘܢ ܡܠܝܐ ܒܚܝܠܢܘܬܐ، ܚܙܐ ܠܗܘܢ ܟܠܗ ܐܢܝ ܝܘܢܝ̈ܐ ܙܐ ܐܬܐ ܠܗܘܢ ܒܫܡܥܐ ܘܪܒܐ ܥܓܘܒܐ ܘܡܒܣܘܡܐ ܒܗܡܙܡܢ ܕܦܘܠܘܣ ܘܒܪܢܒܐ، ܐܢܝ ܡܠܝ ܠܗܘܢ ܒܚܝܠܢܘܬܐ، ܐܡܝܪܗܘܢ ܐܢܝ ܗܕܐ ܒܫܩܠܝ ܠܗܘܢ ܟܠܗ ܡܢ ܐܝܕܢ ܐܢܝ، ܣܒܒ ܝܗܘܕܝ̈ܐ ܡܚܫܒܝ ܓܢܝܗܝ ܩܕ ܐܢܝ ܕܘܙ ܐܚܟܝ ܝܕܥܝ ܗܘ ܐܠܗܐ ܫܪܝܪܐ ܕܓܘ ܫܡܝܐ ܝܠܗ ܚܘܬܡܐ. ܒܚܝܠܢܘܬܐ ܗܘܡܙܡ ܠܗܘܢ ܕܠܩܘܒܠ ܡܢܕܝܢ̈ܐ ܕܗܡܙܘܡܐ ܝܗܘܐ ܦܘܠܘܣ، ܐܘܦ ܙܐ ܓܕܦ ܠܗܘܢ. ܘܫܘܪܐ ܠܗܘܢ ܗܡܙܘܡܐ ܩܐ ܐܢܫ̈ܐ ܡܢܕܝܢ̈ܐ ܕܠܩܘܒܠ ܕܝܗܘܐ ܒܐܡܪܐ ܦܘܠܘܣ ܠܐ ܝܢܐ ܕܘܙ ܐܢܝ، ܐܚܢܢ ܡܘܫܐ ܝܠܗ ܘܠܐ ܚܘܬܡܐ ܘܝܫܘܥ ܕܝܢܐ ܒܐܡܪܐ ܒܬ ܕܝܗ ܗܘܐ ܟܠ ܕܘܓܠܐ ܝܠܗ ܠܐ ܚܘܬܡܐ. ܘܫܘܪܐ ܠܗܘܢ ܒܓܕܦܐ ܙܐ، ܝܥܢܝ ܨܘܘܪܐ ܒܠܟܐ ܩܬܝܗܝ ܘܩܐ ܝܘܠܦܢܐ ܕܐܝܬ ܠܗܘܢ. ܗܝܓܗ ܓܘܘܒ ܠܗܘܢ ܦܘܠܘܣ ܘܒܪܢܒܐ ܒܓܘܪܐܬ ܘܐܡܝܪܗܘܢ: ܘܠܝ ܝܗܘܐ ܕܩܕܡܝܬܐ ܐܠܘܟܘܢ ܡܟܪܙܚ ܗܘܐ ܗܡܙܡܢ ܕܐܠܗܐ، ܝܐ ܢܙܢ̈ܐ ܝܗܘܕܝ̈ܐ. ܐܡܝܪܗ ܘܓܒ ܝܗܘܐ ܩܕܡܝܬܐ ܩܬܘܟܘܢ ܡܟܪܙܚ ܗܘܐ. ܐܝܢܐ ܣܒܒ ܕܠܐ ܝܬܘܢ ܩܒܘܠܗ ܘܠܐ ܝܬܘܢ ܒܚܫܒܐ ܕܚܫܝܚܐ ܝܬܘܢ ܠܚܝ̈ܐ ܕܠܥܠܡ، ܠܐ ܝܬܘܢ ܩܒܘܠ ܝܫܘܥ ܡܫܝܚܐ ܒܣܒܒ ܡܒܝܘܢܐ، ܠܐ ܝܬܘܢ ܒܚܫܒܐ ܩܕ ܝܬܘܢ ܚܫܝܚܐ ܩܐ ܚܝ̈ܐ ܐܒܕܝܢܝ̈ܐ. ܐܝ ܪܒܐ ܚܕ ܗܢܐ ܓܘܪܬܐ ܝܠܗ ܩܬܝ. ܚܕ، ܝܥܢܝ ܗܢܐ، ܒܬ ܐܙܠܚ ܘܡܟܪܙܚ ܠܐܡܘ̈ܬܐ. ܩܐ ܒܘܬ ܕܐܗܐ ܒܬ ܫܒܩܚ ܠܘܟܘܢ ܐܚܬܘܢ، ܒܬ ܐܙܠܚ ܡܟܪܙܚ ܩܐ ܐܡܘ̈ܬܐ، ܩܐ ܠܐ ܝܗܘܕܝ̈ܐ. ܣܒܒ ܗܕܟܐ ܦܩܝܕ ܠܗ ܐܠܢ ܡܪܢ ܒܐܡܪܐ: ܥܒܝܕ ܠܝ ܐܠܘܟ ܒܗܪܐ ܠܐܡܘ̈ܬܐ، ܕܗܘܝܬ ܦܘܪܩܢܐ ܗܠ ܡܪ̈ܙܢܐ ܕܐܪܥܐ. ܠܐ ܐܚܟܝ ܩܐ ܝܗܘܕܝ̈ܐ. ܐܝܡܢ ܕܫܡܥ ܠܗܘܢ ܐܡܘ̈ܬܐ ܚܕܝ ܠܗܘܢ. ܐܝܡܢ ܕܫܡܥ ܠܗܘܢ ܐܢ ܠܐ ܝܗܘܕܝ̈ܐ، ܝܘܢܝ̈ܐ، ܐܢ ܐܢܫ̈ܐ ܕܡܕܝܢܬܐ أصلي، ܚܕܝ ܠܗܘܢ. ܘܡܝܘܩܪ ܠܗܘܢ ܠܗܡܙܡܢ ܕܡܪܝܐ، ܘܗܘܡܢ ܠܗܘܢ ܟܠܝܗܝ ܐܢܝ ܕܦܝܫܝ ܗܘܘ ܓܘܒܝܐ ܠܚܝ̈ܐ ܕܠܥܠܡ. ܗܘܡܢ ܠܗܘܢ ܚܕ ܣܗܡܐ ܡܢ ܝܘܢܝ̈ܐ، ܘܦܝܫ ܠܗܘܢ ܓܘܒܝܐ ܠܚܝ̈ܐ ܕܠܥܠܡ، ܩܡ ܗܘܝ ܠܗܘܢ ܚܝ̈ܐ ܕܠܥܠܡ. ܘܦܪܝܣ ܠܗ ܗܡܙܡܢ ܕܡܪܝܐ ܒܟܠܗ ܗܘ ܐܬܪܐ. ܗܡܙܡܢ ܕܡܪܝܐ ܦܪܝܣ ܠܗ ܓܘ ܟܠܗ ܕܗܘ ܐܬܪܐ، ܗܝ منطقة. ܐܝܢܐ ܝܗܘܕܝ̈ܐ ܡܘܩܡ ܠܗܘܢ ܥܠܝܗܝ ܒܟܬܬ̈ܐ ܡܝܘܩܪ̈ܐ ܘܙܕܝܥܢ̈ܐ ܡܢ ܐܠܗܐ، ܘܪ̈ܫܢܐ ܕܡܕܝܢܬܐ، ܥܒܝܕ ܠܗܘܢ ܪܕܘܦܝܐ ܥܠ ܦܘܠܘܣ ܘܥܠ ܒܪܢܒܐ ܘܛܪܝܕܐ ܠܗܘܢ ܡܢ ܬܚܘܡܝܗܝ. ܐܝܢܐ ܝܗܘܕܝ̈ܐ ܚܫ ܠܗܘܢ ܟܣ ܚܕܟܡܐ ܒܟܬܬ̈ܐ ܡܝܘܩܪ̈ܐ، ܝܥܢܝ ܒܟܬܬ̈ܐ ܓܘܪ̈ܢܐ ܕܝܗܘܐ ܠܗ ܚܘܬܡܐ ܕܐܝܬ ܗܘܐ ܠܗܘܢ، ܡܨܚ ܬܢܚ ܐܝܩܪܐ ܟܣ ܚܟܡ ܓܘ ܕܐܢܝ ܒܝܬܘܝܬ̈ܐ ܓܘܪ̈ܐ ܕܡܕܝܢܬܐ، ܫܘܪܐ ܠܗܘܢ بواسطة ܕܐܢܝ ܡܛܝ ܠܗܘܢ ܕܐܢܝ ܚܟܡ̈ܐ ܘܕܝܢ̈ܐ ܟܠ ܡܘܩܡܐ ܠܗܘܢ ܕܪܩ ܐܡܪ ܐܢܝ ܠܐ ܐܢܫ̈ܐ ܚܪܒܢ̈ܐ ܐܬܐ ܠܗܘܢ ܕܪܝܐ ܝܢܐ ܫܓܘܫܝܐ. ܗܡܫܐ ܗܕܟܐ ܗܠ ܐܕܝܘܡ ܝܘܡܐ ܐܝܡܢ ܕܚܕ ܐܢܫܐ ܕܝܠܗ ܗܡܙܘܡܐ ܫܪܪܐ ܕܠܐ ܝܠܗ ܒܕܒܩܐ ܡܢ ܗܢܐ، ܘܐܢܫ̈ܐ ܗܘܝܢܐ ܚܕܟܡܐ ܗܡܘܢܐ، ܚܕܟܡܐ ܐܚܪ̈ܢܐ، ܐܘܐ ܣܒܒ ܫܓܘܫܝܐ ܝܠܗ، ܦܠܘܝܐ ܘܦܘܠܓܐ ܕܪܝܐ ܝܠܗ، ܐܘܐ ܚܪܒܐ ܝܠܗ. تهمة ܕܪܝ، ܣܒܒ تهمة ܕܪܝܬ ܦܘܠܓܐ ܝܠܗ ܚܕ ܡܢܕܝ، ܝܥܢܝ ܕܦܬܢܐ ܝܠܗ. ܐܝܢܐ ܐܢ ܐܚܢܢ ܒܕܪܝܐ ܦܘܠܓܐ، ܐܢܐ ܒܥܝ ܡܛܝ ܫܪܪܐ، ܐܝܓܗ ܚܕ ܣܗܡܐ ܒܗܡܢ، ܚܕ ܠܐ ܗܡܢ، ܐܝܢ problem ܕܝܗ ܝܠܗ. ܝܥܢܝ ܠܐ ܝܢܐ ܐܬܝܐ ܩܕ ܕܪܝ ܦܘܠܓܐ، ܐܢܝ ܐܬܝܐ ܝܢܐ ܩܕ ܡܡܛܝ ܫܪܪܐ. ܐܝܢܐ ܝܗܘܕܝ̈ܐ ܡܘܩܡ ܠܗܘܢ ܥܠܗ ܒܟܬܬ̈ܐ ܡܝܘܩܪܙܕܝܢ̈ܐ ܐܠܗܐ ܘܪܫܪܫܢ̈ܐ ܕܡܕܝܢܬܐ، ܥܒܕ ܠܗܘܢ ܪܕܘܦܝܐ ܥܠ ܦܘܠܘܣ ܘܥܠ ܒܪܢܒܐ ܘܛܪܝܕܐ ܠܗܘܢ ܡܢ ܬܚܘܡܐ، ܩܡ ܛܪܕܝ ܠܗܘܢ ܡܢ ܬܡܐ. ܐܢܝ ܟܕ ܦܠܝܛ ܠܗܘܢ، ܢܦܨ ܠܗܘܢ ܥܦܪܐ ܡܢ ܐܩܠܬ̈ܝܗܝ ܘܙܠ ܠܗܘܢ ܠܐܝܩܢܝܘܢ. ܘܬܠܡܝ̈ܕܐ ܦܝܫ ܠܗܘܢ ܡܠܝܐ ܚܕܘܬܐ ܘܪܘܚܐ ܕܩܘܕܫܐ. Okay، ܦܐ ܩܡ ܠܗܘܢ ܛܪܝܕܐ ܠܗܘܢ، ܦܐ ܦܠܝܛ ܠܗܘܢ ܫܠܝܚ̈ܐ. ܐܝܡܢ ܦܠܝܛ ܠܗܘܢ ܕܐ، ܘܐܝܟ ܡܪܢ ܝܫܘܥ ܡܫܝܚܐ ܕܝܗܘܐ ܐܡܝܪܐ، ܐܢ ܠܐ ܩܒܠܝ ܦܠܛܝܬܘܢ ܡܢ ܬܡܐ ܡܢ ܕܗܘ ܒܝܬܐ، ܢܦܨܝܬܘܢ ܐܘܦ ܬܘܙܐ ܕܐܩܠܬܘܟܘܢ ܡܢܗ. ܦܠܝܛ ܠܗܘܢ ܡܢ ܡܕܝܢܬܐ ܕܐܢܛܝܘܟ ܠܐܟܐ ܘܚܫ ܠܗܘܢ ܠܐܝܩܢܝܘܡ. ܐܝܩܢܘܢ ܐܚܢܢ ܟܣܠܢ، ܐܝܐ ܡܕܝܢܬܐ ܠܐܟܐ. ܡܐܟܐ ܚܫ ܠܗܘܢ ܠܐܟܐ. ܚܫ ܠܗܘܢ ܐܝܩܢܘܢ. ܐܕܝܐ ܓܘ ܩܦܠܐܘܢ ܕ14 ܒܚܙܚ ܡܘܕܝ ܝܠܗ ܓܘ ܐܝܩܢܘܢ ܘܓܘ ܕܐܢܝ ܡܕܝܢܬ̈ܐ ܐܚܪ̈ܢܐ ܬܡܐ. ܕܐܝܐ منطقة، ܐܝܐ منطقة ܕܝܗܘܐ ܓܠܣܝܐ ܫܡܗ ܝܢ ܦܣܝܕܝܐ. ܐܝܐ ܚܪܬܐ ܒܬ ܗܡܙܡܚ ܒܬ ܝܕܥܢܐ ܐܢܫ̈ܐ ܕܝܗ ܡܐܝܟܐ ܝܗܘܘ، ܡܘܕܝ ܝܗܘܘ، ܡܢ ܗܕܟ ܒܚܙܚ ܠܗ ܪܒܐ ܒܩܠܒܐ ܝܢܐ. ܒܕܝܢ̈ܐ ܝܢܐ، ܡܢ ܒܕܐ ܝܢܐ. ܒܕܝ ܪܒܐ ܒܕܝ. Okay. ܐܕܝܐ ܨܚܚܐ، ܡܚܠܝܬܐ، ܨܚܚܐ ܕ14، ܦܘܠܘܣ ܘܒܪܢܒܐ ܡܫܚܘܕܐ ܓܘ ܐܝܩܢܘܢ، ܝܥܢܝ ܐܝܩܢܝܘܡ. Okay. ܒܐܡܪܐ ܗܕܟܐ: ܥܒܝܪܗܘܢ ܦܘܠܘܣ ܘܒܪܢܒܐ ܡܥܘܕܠܐ ܓܘ ܟܢܘܫܬܐ ܕܝܗܘܕܝ̈ܐ ܒܐܝܩܢܘܢ، ܘܗܕܟܐ ܡܘܟܪܙ ܠܗܘܢ ܬܡܐ. ܘܟܢܫܐ ܪܒܐ ܡܢ ܝܗܘܕܝ̈ܐ ܘܝܘܢܝ̈ܐ ܗܘܡܢ ܠܗܘܢ. ܐܝܢܐ ܝܗܘܕܝ̈ܐ، ܐܢܝ ܕܠܐ ܒܥܐ ܠܗܘܢ ܕܗܡܢܝ، ܡܘܫܓܫ ܠܗܘܢ ܠܡܘܬܐ ܘܡܘܘܕܐ ܠܗܘܢ ܣܢܝܒܐ ܠܐܚܘܢܘ̈ܬܐ. ܗܪ ܡܢܕܪܫ ܝܗܘܕܝ̈ܐ ܐܢܝ ܕܠܐ ܒܥܐ ܠܗܘܢ ܕܗܡܢܝ، ܩܡ ܠܗܘܢ ܫܓܫܝܐ ܕܪܝ ܠܗܘܢ ܚܘܬܡܐ ܘܡܘܒܕ ܠܗܘܢ ܩܕ ܐܢ ܐܢܫ̈ܐ ܣܢܝ ܠܗܘܢ ܩܐ ܐܚܘܢܘ̈ܬܐ، ܝܥܢܝ ܩܐ ܦܘܠܘܣ ܘܒܪܢܒܐ ܘܟܠ ܐܢܝ ܕܗܘܡܢ ܠܗܘܢ ܬܡܐ. ܐܝܢܐ ܦܘܠܘܣ ܘܒܪܢܒܐ ܦܝܫ ܠܗܘܢ ܬܡܐ ܩܐ ܚܕ ܙܒܢܐ ܝܪܝܟܐ، ܘܗܡܙܡܝ ܗܘܘ ܒܓܘܪܐܬ ܒܘܬ ܡܪܝܐ، ܘܗܘ ܟܐ ܝܗܒܠ ܗܘܐ ܣܗܕܘܬܐ ܠܗܡܙܡܢ ܕܫܦܩܬܗ ܒܝܕ ܢܝܫܢܩ̈ܐ ܘܥܓܒܘܝܬ̈ܐ ܕܥܒܕܝ ܗܘܘ. ܐܠܗܐ ܗܠܒܬ ܟܐ ܝܗܒܠ ܗܘܐ ܩܬܝܗܝ ܢܝܫܢܩܐ ܒܝܕ ܛܝܒܘܬܗ، ܒܝܕ ܫܦܩܬܗ، ܢܝܫܢܩ̈ܐ ܘܥܓܒܘܝܬ̈ܐ ܕܥܒܕܝ ܗܘܘ. ܐܝܢܐ ܟܢܫܐ ܕܡܕܝܢܬܐ ܦܠܝܐ ܝܗܘܐ، ܦܠܝܠܐ. ܐܝܬ ܗܘܐ ܡܢܝܗܝ ܥܡ ܝܗܘܕܝ̈ܐ ܘܐܚܪܢܐ ܥܡ ܫܠܝܚ̈ܐ. ܦܐ ܐܝ ܡܕܝܢܬܐ ܕܐܝܩܢܝܘܡ ܦܠܝܠܐ ܬܪܝܨܐ. ܚܕܟܡܐ مؤيدين ܩܐ ܫܠܝܚ̈ܐ ܘܩܐ ܦܘܠܘܣ ܒܪܢܒܐ، ܚܕܟܡܐ مؤيدين ܩܐ ܕܐܢ ܝܗܘܕܝ̈ܐ ܕܝܗܘܘ ܒܐܡܪܐ ܠܐ، ܐܢ ܓܠܛܐ ܝܢܐ، ܒܐܡܪܐ ܐܢ ܕܓܠܐ ܝܢܐ ܘܐܢ ܠܐ ܚܘܬܡܐ. ܥܒܝܕ ܠܗܘܢ ܓܙܡܐ ܐܢ ܝܗܘܕܝ̈ܐ ܥܠܝܗܝ ܐܡܘ̈ܬܐ ܘܝܗܘܕܝ̈ܐ ܥܡ ܓܘܪ̈ܢܝܗܝ ܕܥܒܕܝ ܗܘܘ ܣܪܝܬܐ ܐܠܝܗܝ ܘܪܓܡܝ ܗܘܘ ܠܗܘܢ. ܩܡ ܠܗܘܢ ܚܫ ܠܗܘܢ ܐܚܪܢܐ ܝܗܘܕܝ̈ܐ ܠܕܐܝ ܒܠܕܘܝܐ ܠܕܐܢܝ ܓܘܪ̈ܢܐ ܘܐܚܪ̈ܢܐ، ܩܕ ܐܢ ܐܢܫ̈ܐ ܚܪܒܐ، ܐܢ ܒܥܝ ܡܚܝܐ، ܒܥܝ ܪܓܡܐ، ܒܥܝ ܩܛܠܐ ܒܟܐܦܐ. ܒܥܝ ܪܓܡܐ، ܐܢ ܐܢܫ̈ܐ ܕܪܝܐ ܝܢܐ ܫܓܘܫܝܐ، ܐܢ ܐܢܫ̈ܐ ܡܚܪܒܢ̈ܐ ܝܢܐ، ܐܢ ܐܢܫ̈ܐ ܠܐ ܚܘܬܡܐ. ܟܕ ܝܕܥ ܠܗܘܢ ܒܐܗܐ، ܦܘܠܘܣ ܒܪܢܒܐ، ܥܪܩ ܠܗܘܢ، ܥܪܩ ܠܗܘܢ ܐܝܐ ܓܗܐ. ܚܕܟܡܐ ܓܗ̈ܐ ܪܩܕܐ ܐܘܪܙܘܬܐ ܝܠܗ. ܚܕܟܡܐ ܓܗ̈ܐ. ܥܪܩ ܠܗܘܢ. ܥܪܩ ܠܗܘܢ ܠܠܘܣܛܪܐ ܘܠܕܪܒܐ. ܠܘܣܛܪܐ ܘܕܪܒܐ. ܐܢܐ ܠܐܟܐ ܦܢ ܩܘܪܒܐ ܝܢܐ ܚܙܝ. ܐܗܐ ܐܝܩܢܝܘܡ ܝܗܘܐ، ܠܐܟܐ ܝܗܘܐ. ܐܝܐ ܠܘܣܛܪܐ، ܐܚܢܢ ܠܘܣܛܪܐ ܝܢܐ ܒܐܡܪܐ. ܘܐܝܐ ܐܚܪܬܐ ܕܪܒܐ. ܩܘܪܒܐ ܝܢܐ. ܠܘܣܛܪܐ ܘܕܪܒܐ. ܘܬܡܐ ܗܘܐ ܠܗܘܢ ܡܟܪܘܙܐ، ܗܘܐ ܠܗܘܢ ܡܟܪܘܙܐ ܓܘ ܕܐܢܝ ܡܕܝܢܬ̈ܐ، ܒܚܕܪܐ ܡܟܪܘܙܐ. ܐܕܝܐ ܚܙܚ ܡܘ ܥܒܕ ܠܗܘܢ ܓܘ ܕܐܝܐ ܡܕܝܢܬܐ ܕܠܘܣܛܪܐ، ܝܢ ܠܘܣܛܪܐ، ܝܢ ܠܝܣܛܪܐ، ܡܐ ܠܫܢܐ ܕܝܗ. ܓܘ ܕܐܝܐ ܠܝܣܛܪܐ. ܐܝܬ ܗܘܐ ܝܬܝܒܐ ܓܘ ܠܘܣܛܪܐ ܚܕ ܐܢܫܐ ܫܦܝܠܐ ܒܐܩܠܬ̈ܗ ܡܢ ܟܣܐ ܕܝܡܗ، ܘܠܐ ܝܗܘܐ ܚܕܝܪܐ ܒܟܠ ܚܝܘܗ، ܟܠ ܚܝܘܗ ܠܐ ܝܗܘܐ ܓܘܝܓܐ، ܗܪ ܫܦܝܠܐ ܝܗܘܐ ܡܢ ܟܣ ܬܝܡܐ. ܐܗܐ ܫܡܥ ܠܗ ܠܦܘܠܘܣ ܗܡܙܘܡܐ، ܚܪܗ ܒܝܗ ܦܘܠܘܣ ܘܝܕܥ ܠܗ ܕܐܝܬ ܗܘܐ ܠܗ ܗܝܡܢܘܬܐ ܕܦܐܫ ܒܣܝܡܐ. ܐܗܐ ܐܢܫܐ ܫܦܝܠܐ ܕܝܗܘܐ ܚܙܝܐ ܦܘܠܘܣ ܗܡܙܘܡܐ ܕܚܝ، ܪܒܐ interest ܩܡ ܗܘܝ ܠܗ، ܗܡܘܢܝ ܡܢ ܕܝܗ ܒܐܡܪܐ ܩܕ ܝܫܘܥ ܡܫܝܚܐ ܗܕܟܐ ܥܒܕ ܠܗ، ܗܕܟܐ ܥܒܕ ܠܗ، ܗܕܟܐ ܝܫܘܥ ܡܫܝܚܐ ܗܕܟܐ. ܦܐ ܦܘܠܘܣ ܝܕܥ ܠܗ ܩܕ ܐܗܐ ܒܥܐ ܕܦܐܫ، ܐܝܬ ܠܗ ܗܝܡܢܘܬܐ. ܗܡܘܢܝ ܝܠܗ ܒܕܐܢܝ ܡܢܕܝܢ̈ܐ ܕܝܠܗ ܒܐܡܪܐ ܦܘܠܘܣ ܒܘܬ ܝܫܘܥ ܡܫܝܚܐ ܕܥܒܝܕܐ ܝܠܗ. ܐܡܝܪܗ ܒܩܠܐ ܪܡܐ ܦܘܠܘܣ ܩܬܗ: ܩܘ ܘܟܠܝ ܠܐܩܠܬܘܟ. ܘܫܘܪܗ ܘܚܕܪܗ، ܩܡ ܠܗ. ܠܐ ܐܡܝܪܗ ܠܐ، ܐܢܐ ܠܐ ܡܨܢ، ܡܐܝܟܐ ܡܨܢ ܩܝܡܢ، ܠܐܟܐ ܬܡܐ ܫܦܝܠܢ، ܐܢܬ ܠܐ ܝܘܬ ܒܝܕܥܝܐ. ܠܐ، ܗܘܡܢ ܠܗ ܡܣܒܒ ܥܒܕ ܠܗ ܒܚܒܪܗ. ܩܡ ܠܗ ܘܒܣܡ ܠܗ، ܩܡ ܠܗ ܘܚܕܪܗ. ܫܘܪܗ ܘܚܕܪܗ. ܐܝܡܢ ܚܙܐ ܠܗܘܢ ܟܢܫܐ ܡܢܕܝ ܕܥܒܕ ܠܗ ܦܘܠܘܣ، ܡܘܩܘܚ ܠܗܘܢ ܒܠܫܢܐ ܕܐܝܩܢܘܢ ܒܐܡܪܐ: ܐܠܗ̈ܐ ܒܕܡܘܬܐ ܕܒܢܝ̈ܢܫܐ ܨܠܐ ܠܗܘܢ ܓܘܢ. ܚܫܒ ܠܗܘܢ ܩܕ ܐܢܐ ܦܘܠܘܣ ܘܒܪܢܒܐ ܐܠܗ̈ܐ ܝܢܐ، ܐܠܗ̈ܐ ܕܝܗܝ ܕܐܝܬ ܠܗܘܢ، ܚܙܚ ܠܗ ܗܕܝ ܫܡܢ̈ܐ، ܕܘܢܘܝ̈ܐ، ܐܢܫ̈ܐ ܨܠܝܐ ܓܘܗ، ܡܢ ܗܕܟ ܥܒܕܐ ܝܢܐ ܫܘܠܐ. ܐܠܗ̈ܐ ܒܕܡܘܬܐ. ܡܘܬܒ ܠܗܘܢ ܫܡܐ ܕܒܪܢܒܐ ܙܘܣ، ܐܠܗܐ ܙܝܘܣ، ܘܫܡܐ ܕܦܘܠܘܣ ܗܪܡܝܣ، ܐܠܗܐ ܗܪܡܝܣ. ܝܥܢܝ ܚܕܟܡܐ ܒܐܡܪܐ ܓܘܦܝܬܪ ܘܗܢܐ، ܘܠܐ ܝܕܥܢ ܚܕ ܫܡܐ ܐܚܪܢܐ ܗܝ، ܕܐܠܗ̈ܐ ܕܝܗܝ. ܩܡ ܡܬܒܝ ܫܡܐ، ܐܡܪܘܢ ܐܢܐ ܐܠܗ̈ܐ، ܐܢܐ فلان فلان ܝܢܐ، ترى ܐܢܐ فلان فلان ܝܢܐ، ܐܬܝ ܥܒܝܕܐ ܓܢܝܗܝ ܐܢܫܐ، ܐܢܐ فلان ܐܠܗܐ فلان. ܣܒܒ ܗܘ ܝܗܘܐ ܗܡܙܡܢܐ ܩܕܡܝܐ، ܡܣܒܒ ܦܘܠܘܣ ܒܘܫ ܗܡܙܘܡܐ ܝܗܘܐ، ܦܡܘܬܒܝ ܫܡܐ ܕܗܘ ܐܠܗܐ ܓܘܪܐ ܗܪܡܝܣ، ܗܪܡܝܣ، ܐܝܬ ܠܗ ܚܕ ܫܡܐ ܐܚܪܢܐ. ܘܟܗܢ̈ܐ ܕܙܘܣ، ܟܗܢ̈ܐ ܕܐܝܬ ܗܘܐ معبد ܕܙܘܣ، ܗܝܟܠܐ ܕܙܘܣ ܕܝܗ، ܙܝܘܣ، ܐܠܗܐ ܙܝܘܣ، ܟܗܢ̈ܐ ܕܝܗ، ܕܗܘ ܗܝܟܠܐ ܕܝܗܘܐ ܒܕܪ ܡܢ ܡܕܝܢܬܐ ܚܕܟܐ، ܡܘܝܐ ܠܗ ܬܘܪ̈ܐ ܘܟܠܝ ܠܗ ܠܬܪܥܢܐ ܕܡܕܝܢܬܐ، ܣܒܒ ܗܘ ܘܟܢܫܐ ܒܥܐ ܠܗܘܢ ܕܥܒܕܝ ܗܘܘ ܕܒܚܐ ܩܐ ܫܠܝܚ̈ܐ. ܐܡܪܘܢ ܐܠܗܐ ܕܘܢܐ ܨܠܝܐ ܘܐܢܫܐ، ܐܙܠܚ ܕܒܚܐ ܥܒܕܚ ܩܬܗ. ܘܐܢܝ ܟܐ ܡܩܪܒܝ ܗܘܘ ܬܘܪ̈ܐ ܘܡܢܕܝܢ̈ܐ ܘܦܪܡܝ ܗܘܘ ܩܐ ܐܠܗܐ ܕܝܗ ܚܘܬ. ܡܘܝܐ ܠܗ ܩܬܢ. ܐܝܡܢ ܕܫܡܥ ܠܗܘܢ ܫܠܝܚ̈ܐ، ܦܘܠܘܣ ܘܒܪܢܒܐ، ܟܘܢܟܪܗܘܢ ܓܘܠܝܗܝ، ܓܘܠܝܗܝ ܟܘܢܒܪܐ ܠܗܘܢ. ܐܝܡܢ ܐܢܫܐ ܟܘܢܒܪ ܓܘܠܗ، ܝܥܢܝ ܚܕ ܡܢܕܝ ܪܒܐ ܚܪܒܐ ܗܘܐ ܡܪܝܬܐ، ܝܥܢܝ ܐܚܪܢܐ. ܝܥܢܝ ܠܐ ܡܨܢ ܐܚܪܢܐ ܚܡܠܢ ܗܘ ܡܢܕܝ ܕܐܡܪܗ. ܟܘܢܟܪܗܘܢ ܓܘܠܝܗܝ ܘܪܚܛ ܠܗܘܢ ܓܘ ܟܢܫܐ ܡܩܘܘܚܐ ܘܒܐܡܪܐ: ܝܐ ܐܢܫ̈ܐ، ܩܡܘܕܝ ܒܥܒܕܐ ܝܬܘܢ ܐܗܐ؟ ܐܘܦ ܐܚܢܢ ܐܢܫ̈ܐ ܝܘܚ ܡܐܟ ܕܝܘܟܘܢ. ܘܐܚܢܢ ܐܢܫ̈ܐ ܡܐܟ ܕܝܘܟܘܢ. ܠܐ ܐܡܪܘܢ، ܐܝ، ܦܘܠܘܣ، ܝܥܒܕܚ ܠܗ ܓܢܗ، ܗܝ ܐܚܢܢ ܐܠܗܐ ܚܘܫ ܡܝܠܢ. ܠܐ، ܐܝܬܢ ܪܒܐ ܐܢܫ̈ܐ ܝܗܘܐ، ܒܥܝ ܐܚܟܝ ܚܩܪܐ ܩܐ ܓܢܗ ܒܬ ܐܡܪܝ، ܐܝ، ܚܘܫ ܦܪܣܬ ܝܠܗ ܕܗ، ܚܘܫ. ܘܥܒܝܕܘܢ ܪܒܐ ܐܢܫ̈ܐ، ܝܐ. ܐܝܢܐ ܠܐ ܐܡܪܘܢ، ܡܟܪܒ ܠܗܘܢ ܘܟܘܢܒܪ ܠܗܘܢ، ܫܘܪܐ ܠܗܘܢ ܡܟܪܘܙܐ ܒܪܚܛܐ ܓܘ ܐܢܫ̈ܐ، ܡܟܪܘܙܐ ܐܡܪܐ: ܩܡܘܕܝ ܝܬܘܢ ܗܕܟܐ ܒܥܒܕܐ؟ ܐܚܢܢ ܙܐ ܒܪܢܫܐ ܝܘܚ ܡܐܟ ܕܝܘܟܘܢ. ܡܟܪܘܙܐ ܝܘܚ ܐܠܘܟܘܢ ܕܕܥܪܝܬܘܢ ܡܢ ܫܘܠܐ ܒܛܝܠܐ. ܐܢܝ ܫܘܠܐ ܕܕܒܚܐ ܩܐ ܨܢܡ̈ܐ ܘܡܢܡ̈ܐ. ܡܢ ܫܘܠܐ ܒܛܝܠܐ ܠܟܣ ܐܠܗܐ ܚܝܐ. ܗܘ ܒܪܐ ܠܗ ܫܡܝܐ ܘܐܪܥܐ ܘܝܡܐ ܘܟܠ ܕܓܘܝܗܝ. ܗܘ ܒܕܪܐ ܕܥܒܪ ܫܒܝܩ ܠܗ ܠܟܠ ܐܡܘܬ̈ܐ ܕܐܙܠܝ ܒܐܘܪ̈ܚܬܐ ܕܓܢܝܗܝ، ܐܝܢܐ ܠܐ ܝܠܗ ܫܒܝܩܗ ܓܢܗ ܕܠܐ ܣܗܕܐ. ܥܒܝܕ ܠܗ ܐܠܘܟܘܢ ܛܒܬܐ ܒܝܗܒܠܬܐ ܕܡܛܪܐ ܡܢ ܫܡܝܐ. ܗܘ ܐܠܗܐ ܕܐܚܢܢ ܐܬܝܚ، ܐܠܗܐ ܚܝܐ، ܩܕ ܐܚܬܘܢ ܫܒܩܝܬܘܢ ܐܘܪ̈ܚܬܐ. ܐܦܢ ܕܚܕ ܥܕܢܐ ܐܠܗܐ ܫܒܝܩܘܟܘܢ ܝܠܗ ܗܕܟܐ، ܐܝܢܐ ܫܘܕܪܐ ܝܗܘܐ ܣܗܕܐ، ܕܝܗܘܐ ܥܕܢܐ ܢܒܝ̈ܐ ܡܟܪܙܝ ܗܘܘ ܐܢܫ̈ܐ ܚܘܬ ܬܡܐ، ܘܠܐ ܒܣ ܐܢܫ̈ܐ ܡܟܪܙܝ ܗܘܘ، ܐܝܢܐ ܝܗܒܐ ܝܗܘܐ ܣܗܕܐ، ܡܣܒܒ ܒܣܗܕܐ ܝܢܐ ܩܬܗ ܐܘܦ ܟܝܢܐ. ܠܐ؟ ܥܒܝܕ ܠܗ ܐܠܘܟܘܢ ܛܒܬܐ ܒܝܗܒܠܬܐ ܕܡܛܪܐ ܡܢ ܫܡܝܐ. ܐܝܐ ܡܛܪܐ ܝܠܗ ܡܢ ܕܗܘ ܐܠܗܐ ܚܝܐ. ܘܛܥܘܢܝܬ̈ܐ ܒܙܒܢܝܗܝ، ܐܢܝ ܛܥܘܢܝܬ̈ܐ ܕܝܬܘܢ ܒܐܟܠܐ ܟܠܗ ܐܢܝ ܝܢܐ ܝܗܒܠܝܬ̈ܐ ܡܘܗܒܝܬ̈ܐ ܕܐܠܗܐ ܚܝܐ. ܘܐܢܝ ܒܣܗܕܐ ܝܢܐ ܩܬܗ. ܘܡܠܝ ܠܗ ܠܒܘ̈ܬܘܟܘܢ ܡܐܟܘܠܬܐ ܘܒܘܣܡܐ. ܘܒܟܠ ܐܢܝ ܗܡܙܡܢ̈ܐ ܒܚܝܠܐ ܡܘܟܠܝ ܠܗܘܢ ܟܢܫܐ ܕܠܐ ܕܒܚܝ ܗܘܘ ܐܠܗ ܕܒܚܐ. ܝܥܢܝ ܒܥܝ ܗܘܘ، ܠܐ، ܠܐ، ܐܚܬܘܢ ܐܠܗܐ ܝܬܘܢ، ܙܝܘܣ ܝܠܗ، ܗܘ ܙܝܘܣ ܝܠܗ، ܬܝܡܘܢ ܡܢܗ ܥܒܕܚ ܩܬܗ ܕܒܚܐ. ܒܚܝܠܐ ܩܡ ܡܟܠܝ ܠܗܘܢ. ܐܬܐ ܠܗܘܢ ܚܕܟܡܐ ܝܗܘܕܝ̈ܐ، ܐܗܐ، ܥܒܪܗܘܢ. ܐܕܝܐ فيلم ܫܪܐ. ܐܬܐ ܠܗܘܢ ܚܕܟܡܐ ܝܗܘܕܝ̈ܐ ܡܢ ܐܢܛܝܘܟ ܘܡܢ ܐܝܩܢܘܢ ܘܓܪܫ ܠܗܘܢ ܟܢܫܐ ܠܓܒܝܗܝ. ܘܪܓܡ ܠܗܘܢ ܠܦܘܠܘܣ. ܐܬܐ ܠܗܘܢ ܐܡܪܗܘܢ ܬܝܡܘܢ ܐܢ ܚܪܒܐ ܠܐ ܫܝܢ ܓܪܓ، ܫܩܘܠ ܟܐܦ̈ܐ ܡܐܟܐ ܩܡ ܠܗܘܢ، ܡܘܚܝܡܐ ܠܗܘܢ ܐܢܫ̈ܐ، ܫܩܠ ܠܗܘܢ ܟܐܦ̈ܐ ܡܚܝܐ ܒܦܘܠܘܣ. ܦܘܠܘܣ ܡܝܬ ܠܗ. ܘܓܪܫ ܠܗܘܢ ܐܠܗ، ܘܓܪܫ ܠܗܘܢ ܟܢܫܐ ܠܓܒܝܗܝ ܘܪܓܡ ܠܗܘܢ ܠܦܘܠܘܣ، ܘܓܪܫ ܠܗܘܢ ܐܠܗ ܠܒܕܪ ܡܢ ܡܕܝܢܬܐ ܟܕ ܒܚܫܒܐ ܕܡܝܬܐ ܝܗܘܐ. ܒܚܫܒܐ ܡܝܬܐ ܝܗܘܐ. ܐܝܢܐ ܚܕܟܡܐ ܒܚܙܚ ܐܡܪܐ ܡܝܬܐ ܝܗܘܐ ܦܘܠܘܣ ܕܘܙ. ܣܒܒ ܒܬ ܗܡܙܡ ܦܘܠܘܣ ܐܝܓܗ ܓܘ ܐܓܪܬܐ ܕܝܗ ܕܬܪܝ ܩܐ ܩܘܪ̈ܢܬܝܐ، ܩܦܠܐܘܢ 12، ܢܘܡܪ 2 ܗܠ 7. ܒܬ ܚܙܝܬ ܐܡܪܐ ܝܠܗ، ܚܕ ܐܢܫܐ ܝܕܥܢ ܗܘܐ، ܝܗܘܐ ܐܢܫܐ ܣܩܠܗ ܠܫܡܝܐ ܠܬܠܬܐ. ܐܝܟ ܐܢܫܐ ܝܗܘܐ، ܝܕܥܢ ܗܘܐ ܡܢܝ، ܐܝܢܐ ܠܐ ܝܗܘܐ ܐܡܪܐ ܡܢܝ. ܘܗܕܟܐ ܚܙܐ ܠܗ ܘܗܕܟܐ ܚܙܐ ܠܗ. ܠܓܢܗ ܗܘܐ ܗܡܙܘܡܐ. ܣܒܒ ܡܝܬ ܐܝܐ ܡܝܬ ܠܗ ܠܐܟܐ ܦܘܠܘܣ. ܡܢ ܒܬܪ ܓܡܝܥ ܠܗܘܢ ܟܣܠܗ ܬܠܡܝ̈ܕܐ، ܐܢ ܗܡܢܢ̈ܐ، ܩܡ ܠܗ ܘܥܒܪ ܠܗ ܠܡܕܝܢܬܐ. ܨܦܝܝ. ܐܢ ܕܝܗܘܐ ܐܢ ܪܓܡ ܠܗܘܢ، ܠܐ؟ ܐܝܡܢ ܐܢܫ̈ܐ ܡܚܬ ܠܗ ܟܐܦܐ ܓܪܡ ܓܪܡ ܟܠ، ܢܚܝܪ ܒܫܡܛ ܥܝܢܗ ܦܠܛܐ، ܟܠ ܕܡܐ ܒܗܘܐ، ܠܐ؟ ܓܠܝܚܐ ܒܗܘܐ، ܘܐܢ جروح ܕܝܘܟ ܠܐ ܒܣܡܝ ܓܘ ܚܕ ܠܝܠܐ. اعتيادياً، ܐܢ ܠܐ ܗܘܐ ܡܝܬܐ. ܐܝܢܐ ܦܘܠܘܣ ܡܝܬܐ ܝܗܘܐ. ܫܝ ܡܢ ܐܬܐ ܠܗܘܢ ܬܠܡܝ̈ܕܐ، ܩܡ ܠܐܟܐ ܬܡܐ ܟܣܠܗ، ܐܢܝ ܩܡ ܓܪܫܝ ܠܗܘܢ ܐܚܪ̈ܢܐ، ܩܡ ܪܦܝ ܠܗ ܠܒܕܪ ܡܕܝܢܬܐ، ܦܚܪܬܐ ܚܫ ܠܗܘܢ ܬܠܡܝ̈ܕܐ ܩܕ ܟܣܠܗ. ܒܬܪ ܕܚܫ ܠܗܘܢ ܬܡܐ ܩܡ ܠܗ ܦܘܠܘܣ، ܘܥܒܪ ܠܗ ܠܡܕܝܢܬܐ، ܩܡ ܠܗ ܩܕ ܟܘ ܡܢܕܝ ܠܝܬ ܒܝܗ. ܚܪܬܐ ܐܢ ܠܐ ܝܗܘܐ ܩܝܬܐ ܟܐܦܐ ܙܐ ܒܝܗ. ܘܝܘܡܐ ܐܚܪܢܐ ܙܠ ܠܗ ܠܕܪܒܐ. ܐܝܟ ܕܐܢ ܗܝܟ ܡܢܕܝ ܠܐ ܝܠܗ. ܦܠܐܟܐ ܦܘܠܘܣ ܡܒܝܘܢܐ ܡܝܬ ܠܗ ܘܩܡ ܠܗ. ܩܡ ܡܪܢ ܝܫܘܥ ܡܫܝܚܐ ܗܠܒܬ ܩܡ ܠܗ. ܥܒܪ ܠܗ ܠܕܪܒܐ. ܐܗܐ ܡܨܚ ܐܙܠܚ ܠܩܘܪܢܬܘܣ ܩܪܚ ܚܙܚ ܡܘܕܝ ܝܠܗ ܒܐܡܪܐ ܬܡܐ ܦܘܠܘܣ ܓܘ ܕܐܝܐ ܐܓܪܬܗ. ܩܘܪܢܬܘܣ 2، ܩܦܠܐܘܢ 12. ܒܝܬ ܩܘܪܢܬܘܣ 12. ܘܠܐ ܝܠܗ ܕܥܒܕܢ ܫܘܗܪܐ ܐܘܦ ܕܐܢ ܠܝܬ ܦܝܕܐ ܒܝܗ، ܐܕܝܐ ܒܬ ܫܪܢ ܒܚܙܘܐ ܘܒܓܠܝܢܐ ܡܢ ܡܪܢ. ܟܐ ܝܕܥܢ ܚܕ ܐܢܫܐ ܒܡܫܝܚܐ ܕܡܢ ܩܕܡ 14 ܫܢ̈ܐ ܦܝܫܠܗ ܡܘܪܡܐ ܠܫܡܝܐ ܕܬܠܬܐ. ܡܢܝ ܝܗܘܐ ܐܢܫܐ؟ ܐܡܪܐ ܝܕܥܢ ܐܢܐ ܚܕ ܐܢܫܐ ܕܚ، ܐܢ ܦܓܪܐ ܝܗܘܐ ܝܢ ܠܒܕܪ ܡܢ ܦܓܪܐ ܠܐ ܝܕܥܢ، ܐܠܗܐ ܝܕܥ. ܐܢܐ ܟܐ ܝܕܥܢ ܗܘܐ ܚܕ ܗܕܟܐ ܐܢܫܐ، ܦܓܪܐ ܝܢ ܠܒܕܪ ܡܢ ܦܓܪܐ ܠܐ ܝܕܥܢ، ܐܠܗܐ ܟܐ ܝܕܥ، ܕܐܟܝ ܦܝܫܠܗ ܡܘܪܡܐ ܠܦܪܕܝܣܐ ܘܫܡܥ ܠܗ ܗܡܙܡܢ̈ܐ ܕܠܐ ܐܬܝ ܠܗܡܙܘܡܐ. ܗܡܙܡܢ̈ܐ ܕܠܐ ܝܠܗ ܩܢܘܢܝܬܐ ܠܐܢܫܐ ܕܗܡܙܡ ܠܗܘܢ. ܒܬ ܥܒܕܢ ܫܘܗܪܐ ܒܗܕܟܐ ܐܢܫܐ، ܐܝܢܐ ܒܓܢܝ ܠܐ ܥܒܕܢ ܫܘܗܪܐ ܒܓܢܝ، ܫܒܘܩ ܡܢ ܙܒܘܢܘܬܝ. ܐܝܢܐ ܗܘ ܐܢܫܐ ܝܥܢܝ ܠܐ ܝܗܘܐ ܡܢ ܓܢܗ ܩܡ ܠܗ ܘܠܐ ܗܘܐ ܠܗ. ܐܢܐ ܙܒܘܢ ܝܘܢ، ܐܝܢܐ ܠܐ ܒܓܢܝ ܐܩܡ ܠܝ. ܥܒܕ ܠܝ ܐܗܐ ܫܘܠܐ. ܩܐ ܕܗܘ ܒܥܝܐ ܐܡܪ. ܐܘܦ ܐܢ ܕܒܥܝܢ ܥܒܕܢ ܫܘܗܪܐ، ܠܐ ܗܘܢ ܣܟܠܐ. ܝܥܢܝ ܒܥܝܢ ܕܥܒܕܢ ܫܘܗܪܐ، ܠܐ ܝܘܢ ܥܒܕܐ ܚܕ ܡܢܕܝ ܣܟܠܘܬܐ، ܚܕ ܢܙܢܘܬܐ، ܣܒܒ ܫܪܪܐ ܝܠܗ، ܗܘܝܬܐ ܝܠܗ ܡܢܕܝ. ܣܒܒ ܒܬ ܗܡܙܡܢ ܫܪܪܐ. ܣܒܒ ܒܬ ܗܡܙܡܢ ܫܪܪܐ، ܐܘܦ ܐܢ ܒܥܝܢ ܥܒܕܢ ܫܘܗܪܐ، ܐܝܢܐ ܠܐ ܒܥܝܢ ܥܒܕܢ ܫܘܗܪܐ. ܐܝܢܐ ܐܕܝܐ ܒܬ ܕܒܩܢ ܓܢܝ ܕܠܐ ܚܫܒ ܐܢܫܐ ܒܘܬ ܕܝܝ ܙܘܕܐ ܡܢ ܕܗܘ ܡܢܕܝ ܕܚܙܐ ܒܝܝ ܝܢ ܫܡܥ ܡܢܝ. واضح ܝܠܗ ܩܕ ܗܘ ܐܢܫܐ ܡܢܝ ܓܢܗ ܝܠܗ. ܘܕܠܐ ܦܝܫܢ ܗܘܐ ܡܘܪܡܐ ܙܘܕܐ ܡܢ ܕܘܠܝ ܗܘܐ ܒܝܕ ܐܢܝ ܓܠܝܢ̈ܐ، ܦܝܫܠܝ ܝܗܒܐ ܟܬܘܐ ܓܘ ܦܓܪܝ، ܐܝܙܓܕܐ ܡܢ ܣܛܢܐ ܠܥܓܘܙܝ ܕܠܐ ܦܝܫܢ ܡܘܪܡܐ ܙܘܕܐ. ܐܝܢܐ ܩܕ ܠܐ ܚܫܒܢ ܓܢܝ ܪܒܐ، ܐܢܐ ܙܐ ܐܝܬܠܝ ܒܨܘܪ̈ܝܬܐ، ܝܥܢܝ ܐܘܐ ܟܬܘܐ ܡܢ ܣܛܢܐ، ܐܝܢܐ ܐܢ ܚܛܝܬ̈ܐ، ܒܨܘܪ̈ܝܬܐ ܕܐܝܬܠܝ. ܐܝܢܐ واضح ܕܘܠܗ ܐܢܫܐ ܒܚܙܝܐ ܩܕ ܡܒܝܘܢܐ ܐܝܐ. ܩܡ 14 ܫܢ̈ܐ ܒܐܡܪܐ ܝܠܗ. وبالضبط ܠܐܟܐ ܠܐ ܫܪܘܝܐ ܦܘܠܘܣ ܫܠܝܚܐ. ܐܘܟܝ. ܗܕܟܐ ܐܙܠܚ ܠܕܗܝ ܢܘܩܙܐ ܐܚܪܢܐ، ܕܝܠܗ ܢܘܩܙܐ ܕܬܠܬܐ ܓܘ ܕܐܗܐ ܨܚܚܐ ܕ13، ܒܪܢܒܐ ܘܫܐܘܠ ܡܫܚܘܕܐ ܓܘ ܐܢܛܝܘܟ ܕܦܝܣܝܕܝܐ، 13، ܨܚܚܐ 13. ܨܚܚܐ ܕ14، ܦܘܠܘܣ ܒܪܢܒܐ ܒܕܝܪܐ ܠܐܢܛܝܘܟ ܡܢ ܠܘܣܛܪܐ ܘܕܪܒܐ، ܠܐ؟ ܓܘ ܠܘܣܛܪܐ ܒܣ ܗܘܐ ܠܗ ܐܗܐ ܫܘܠܐ، ܦܝܫ ܠܗ ܪܓܝܡܐ ܦܘܠܘܣ ܘܓܪܝܫܐ ܪܘܦܐ ܠܒܕܪ ܡܝܬܐ ܘܩܡ ܠܗ ܚܪܬܐ ܘܙܠ ܠܗ ܠܕܪܒܐ. ܐܕܝܐ ܓܘ ܕܪܒܐ ܚܙܚ. ܡܢ ܒܬܪ ܕܡܘܟܪܙ ܠܗܘܢ ܓܘ ܕܪܒܐ ܘܥܒܕ ܠܗܘܢ ܪܒܐ ܬܠܡܝ̈ܕܐ ܬܡܐ، ܕܥܪ ܠܗܘܢ ܠܠܘܣܛܪܐ ܘܠܐܝܩܢܝܘܢ ܘܠܐܢܛܝܘܟ. ܒܕܪܐ ܝܢܐ ܠܕܐܢܝ ܕܘܟܢ̈ܐ. ܠܐܟܐ، ܠܐܟܐ ܐܡܝܪܢ ܓܘ ܠܘܣܛܪܐ ܝܗܘܐ، ܚܫ ܠܗܘܢ ܠܕܪܒܐ، ܚܪܬܐ ܡܢܕܪܫ ܕܥܪ ܠܗܘܢ ܠܠܘܣܛܪܐ، ܚܪܬܐ ܚܫ ܠܗܘܢ ܡܢܕܪܫ ܠܐܢܛܝܘܟ، ܕܥܪ ܠܗܘܢ ܠܕܐܝܐ ܐܢܛܝܘܟ. ܡܩܘܝ ܗܘܘ ܓܢܬ̈ܐ ܕܬܠܡܝ̈ܕܐ. ܐܢܝ ܕܝܗܘܘ ܥܒܝܕܐ ܬܠܡܝ̈ܕܐ ܕܝܗܘܘ ܗܘܡܢܐ ܒܥܕܢܐ ܓܘ ܕܗܝ ܥܕܢܐ ܓܗܐ ܩܕܡܝܬܐ ܕܚܫ ܠܗܘܢ ܠܐܢܛܝܘܟ. ܡܩܘܝ ܗܘܘ ܓܢܬ̈ܐ ܕܬܠܡܝ̈ܕܐ، ܝܗܒܝ ܗܘܘ ܠܗܘܢ ܠܒܐ ܕܟܠܝ ܩܘܝܐ ܒܗܝܡܢܘܬܐ ܒܐܡܪܐ: ܦܘܠܨܢܐ ܪܒܐ ܘܠܐ ܝܠܗ ܕܥܒܪܚ ܠܡܠܟܘܬܐ ܕܐܠܗܐ. ܐܡܪ ܐܚܘܢܘ̈ܬܝ ܠܐ ܚܫܒܝܬܘܢ ܗܣܢܝ ܝܠܗ. ܒܐܘܠܨܢܐ ܘܥܝܩܘܝܬ̈ܐ ܪܒܐ ܒܥܒܪܚ ܠܡܠܟܘܬܐ ܕܐܠܗܐ. ܒܘܬ ܕܐܗܐ ܐܢ ܕܝܬܘܢ ܒܚܙܝܐ ܐܢܐ ܟܬܘܢܘܝܬ̈ܐ ܠܐ ܥܓܒܝܬܘܢ. ܓܘܒܐ ܠܗܘܢ ܦܘܠܘܣ ܘܒܪܢܒܐ ܚܘܪܕܩܢܐ ܐܠܝܗܝ ܒܟܠ ܥܕܬܐ، ܘܒܨܘܡܐ ܘܒܨܠܘܬܐ ܣܘܦܝܐ ܠܗܘܢ ܠܡܪܢ، ܗܘ ܕܗܘܡܢ ܠܗܘܢ ܒܝܗ. ܡܢ ܒܬܪ ܕܚܕܪ ܠܗܘܢ ܓܘ ܦܝܣܝܕܝܐ، ܐܬܐ ܠܗܘܢ ܠܦܡܦܝܠܝܐ، ܦܡܦܘܠܝܐ، ܡܢ ܒܬܪ ܕܡܘܟܪܙ ܠܗܘܢ ܗܡܙܡܢ ܓܘ ܦܪܓܐ، ܨܠܐ ܠܗܘܢ ܐܛܠܝܐ. ܐܝܕܢ ܓܘ ܐܢܛܝܘܟ ܡܢܕܪܫ ܡܘܟܪܙ ܠܗܘܢ ܚܪܬܐ، ܩܡ ܫܒܝܩ ܠܗܘܢ ܒܫܝܢܐ ܐܢܫ̈ܐ ܬܡܐ ܘܚܕܪ ܠܗܘܢ ܓܘ ܕܘܟܢ̈ܐ ܠܐܟܐ ܚܕܪ̈ܘܢܐ ܘܡܬܘܬ̈ܐ ܕܝܗ، ܚܪܬܐ ܐܬܐ ܠܗܘܢ ܠܦܪܓܐ، ܕܘܟܐ ܕܝܗܘܐ ܬܙܐ ܨܠܝܐ ܓܘ ܕܗܝ منطقة ܕܐܣܝܐ، ܐܝܐ ܐܣܝܐ ܙܥܘܪܬܐ ܝܠܗ، ܣܒܒ ܗܝܓܗ ܠܝܬ ܗܘܐ ܓܘ ܬܘܪܟܝܐ ܝܠܗ ܐܕܝܘܡ، ܐܝܢܐ ܗܝܓܗ ܠܝܬ ܗܘܐ ܬܘܪܟܝܐ، ܬܘܪܟܝܐ ܐܬܐ ܠܗܘܢ ܫܢܬܐ 1050 ܫܘܪܐ ܠܗܘܢ ܥܒܕܐ هجوم ܡܢ ܠܐܟܐ، ܡܢ شرق، ܡܢ ܡܕܢܚܐ، ܕܐܬܐ ܠܗܘܢ ܡܢ ܬܘܪܟܡܢܣܬܢ ܘܫܩܠ ܕܝ ܚܢܝܚܐ، ܥܒܪ ܠܗܘܢ ܠܐܟܐ ܝܗܘܐ ܩܡܬܐ ܣܠܓܘܩܝܐ، ܠܐ ܝܗܘܐ ܥܘܬܡܢܝܐ، ܚܕ ديناستيا، سلالة ܣܠܓܘܩܝܐ ܐܡܪܝ ܗܘܘ ܬܘܪܟܡܢܝܐ. ܐܬܐ ܠܗܘܢ ܫܩܝܠܐ ܠܗܘܢ ܕܘܟܢ̈ܐ، ܠܐܟܐ ܐܝܬ ܗܘܐ ܒܚܝܐ ܠܕܐܗܐ ܓܒܐ ܕܡܕܢܚܐ ܐܬܘܪ̈ܝܐ، ܘܠܓܘ ܦܠܓܐ ܝܗܘܐ ܐܪ̈ܡܢܝܐ ܘܝܘܢܝ̈ܐ ܓܘ ܕܝܗ ܐܚܪܢܐ. ܐܢܝ ܝܗܘܐ، ܠܝܬ ܗܘܐ ܚܕ ܬܘܪܟܝܐ ܠܕܐܢܝ ܓܒܢ̈ܐ، ܠܝܬ ܗܘܐ، ܠܐ ܝܗܘܐ ܫܡܐ ܕܬܘܪܟܝܐ ܐܢܐ ܟܠܗ. ܒܚܙܝܐ ܝܬܘܢ ܫܡܢ̈ܐ ܟܠܗ ܝܢܐ ܫܡܢ̈ܐ ܕܝܘܢܝ̈ܐ. ܚܕܪ ܠܗܘܢ ܠܐܟܐ، ܐܬܐ ܠܗܘܢ ܠܣܛܪܐ ܡܢܕܪܫ، ܕܘܟܐ ܕܝܗܘܐ، ܟܠ ܕܘܟܢ̈ܐ ܕܝܗܘܐ ܩܡܬܐ ܥܒܝܕܐ ܓܘܗ ܡܘܫܚܕܐ، ܐܬܐ ܠܗܘܢ ܝܗܒ ܠܗܘܢ ܠܒܐ ܩܐ ܕܐܢܝ ܟܪ̈ܣܛܝܢܐ ܕܝܗܘܐ ܗܘܝܐ، ܚܪܬܐ ܐܬܐ ܠܗܘܢ ܦܪܓܐ، ܘܡܢ ܦܪܓܐ ܚܫ ܠܗܘܢ ܐܬܠܝܐ، ܐܝܐ ܗܪ ܕܘܠܗ ܩܘܪܒܐ ܕܦܪܓܐ، ܚܙܝܐ ܝܬܘܢ ܪܒܐ ܗܢܐ. ܐܬܠܝܐ. ܘܐܕܝܘܡ ܒܚܫܒܢ ܟܐ ܚܫܒܝ ܒܪܝܬܐ ܐܢܛܠܝܐ، ܒܠܟܐ ܐܢܐ ܬܘܪܟܝܐ، ܣܒܒ ܫܘܚܠܦܐ ܝܢܐ ܪܒܐ ܫܡܢ̈ܐ. ܐܬܠܝܐ. ܐܬܠܝܐ، ܬܡܐ ܐܬܐ ܠܗܘܢ ܡܪܐ ܐܬܠܝܐ. ܡܢ ܬܡܐ ܕܥܪ ܠܗܘܢ ܒܝܡܐ ܠܐܢܛܝܘܟ. ܡܢ ܐܬܠܝܐ ܡܣܒܒ ܕܘܠܗ ܠܝܡܐ ܝܠܗ ܠܐܟܐ ܚܙܝܐ ܝܬ ܐܗܐ خليج. ܡܢ ܕܐܗܐ ܒܕܥܪ ܠܗܘܢ ܠܕܐܝܐ ܐܢܛܝܘܟ. ܐܝܡܢ ܕܐܡܪ ܒܣ ܐܢܛܝܘܟ، ܠܐ ܝܗܒܠ ܫܡ مقاطعة، ܝܥܢܝ ܐܝܐ ܐܢܛܝܘܟ ܕܝܕܥܚ ܠܗ ܕܣܘܪܝܐ. ܩܕܡܝܬܐ ܐܢܛܝܘܟܝܐ، ܗܐ. ܐܢܛܝܘܟܝܐ. ܐܘܦ ܐܚܪܬܐ ܫܡܗ ܐܢܛܝܘܟܝܐ، ܒܣ ܐܝܐ ܐܢܛܝܘܟܝܐ ܕܦܝܣܝܕܝܐ، ܕܐܝ منطقة ܕܦܝܣܝܕܝܐ. ܐܝܢܐ ܠܐܟܐ ܝܠܗ ܐܝܐ ܐܢܛܝܘܟܝܐ ܕܣܘܪܝܐ ܘܕܩܝܠܝܩܝܐ. مقاطعات ܝܢܐ ܦܪܝܫ ܦܪܝܫ، ܡܚܬܢ محافظات ܦܪܝܫ. ܐܘܟܝ. ܕܥܪ ܠܗܘܢ ܠܐܢܛܝܘܟ، ܐܝܟܐ ܒܝܡܐ طبعا ܣܒܒ ܚܪܝܫܐ، ܒܓܡܝ، ܐܝܟܐ ܕܦܝܫܝ ܗܘܘ ܡܘܬܒܐ ܬܚܘܬ ܫܦܩܬ ܕܐܠܗܐ ܩܐ ܦܘܠܚܢܐ ܕܐܕܝܐ ܬܘܡܡ ܗܘܐ. ܕܟܪܝܬܘܢ ܓܘ ܐܢܛܝܘܟ ܩܡ ܓܒܝ ܠܗܘܢ، ܡܘܬܒ ܠܗܘܢ ܐܝܕܐ ܥܠܝܗܝ، ܐܡܪ ܣܝܡܘܢ ܡܫܚܕܝܡ. ܚܫ ܠܗܘܢ ܡܘܫܚܕ ܠܗܘܢ، ܥܒܕ ܠܗܘܢ ܬܘܪ ܕܝܗ ܘܐܬܐ ܠܗܘܢ. طبعا ܫܢ̈ܐ ܘܫܢ̈ܐ ܥܒܪ ܠܗܘܢ. ܐܬܐ ܠܗܘܢ ܡܢܕܪܫ ܠܐܢܛܝܘܟ. ܐܝܡܢ ܐܬܐ ܠܗܘܢ ܬܡܐ، ܓܡܥ ܠܗܘܢ ܠܥܕܬܐ، ܝܥܢܝ ܐܢܫ̈ܐ ܕܝܗܘܘ ܡܗܘܡܢ̈ܐ، ܘܗܘܩܝ ܠܗܘܢ ܟܠ ܡܢܕܝ ܕܥܒܝܕ ܠܗ ܐܠܗܐ ܥܡܝܗܝ. ܗܘܩܝ ܠܗܘܢ ܕܐܟܝ ܡܢ ܕܚܫ ܠܗܘܢ ܠܩܘܦܪܘܣ ܘܝܠܗ ܗܕܟܐ ܡܘܝ ܠܗ ܥܠܝܗܝ، ܕܐܟܝ ܗܘܡܢ ܠܗܘܢ ܚܕܟܡܐ ܘܕܐܟܝ ܠܐ ܗܘܡܢ ܠܗܘܢ، ܟܠ ܡܢܕܝ تقرير ܝܗܒܠ ܠܗܘܢ ܕܐܝܐ mission ܕܝܗ، ܕܐܗܐ ܡܫܚܕܬܐ ܕܝܗ. ܘܕܐܟܝ، ܐܘܟܝ. ܣܒܒ ܐܝܐ ܥܕܬܐ ܕܥܪ ܠܗܘܢ ܬܡܐ، ܐܝܐ ܝܗܘܐ ܐܝܟ ܕܐܡܪܝ ܫܘܕܪܬܐ ܝܗܘܐ ܩܕ ܡܫܚܕܝ ܗܘܘ. ܐܘܟܝ. ܘܕܐܟܝ ܦܬܚ ܠܗ، ܗܡܙܡ ܠܗܘܢ ܩܬܝܗܝ ܟܠ ܡܢܕܝ ܕܗܘܐ ܠܗ، ܗܘܐ ܠܗ ܒܝܗ، ܘܕܐܟܝ ܦܬܚ ܠܗ ܬܪܥܐ ܕܗܝܡܢܘܬܐ ܐܘܦ ܠܐܡܘ̈ܬܐ. ܗܘܩܝ ܠܗܘܢ، ܣܒܒ رسميا ܓܗܐ ܩܕܡܝܬܐ ܝܗܘܐ ܩܕ ܝܗܘܐ ܒܪܚܫܐ ܓܘ مناطق ܕܐܡܘ̈ܬܐ. ܕܐܟܝ ܐܡܪܐ ܦܬܚ ܠܗ، ܡܘܕܥ ܠܗܘܢ ܩܐ ܥܕܬܐ ܕܓܘ ܐܢܛܝܟܝܐ، ܕܐܟܝ ܪܒܐ ܡܢ ܠܐ ܝܗܘܕܝ̈ܐ، ܝܘܢܝ̈ܐ، ܐܡܘ̈ܬܐ، Gentiles، ܝܘܢܝ̈ܐ ܘܦܪ̈ܝܫܐ ܦܪ̈ܝܫܐ، ܐܡܘ̈ܬܐ ܦܪ̈ܝܫܐ ܕܐܟܐ، ܠܐ ܒܣ ܝܘܢܝ̈ܐ ܝܗܘܘ، ܘܗܘܡܢ ܠܗܘܢ ܒܡܫܝܚܐ. ܘܦܝܫ ܠܗܘܢ ܬܡܐ ܠܟܣ ܬܠܡܝ̈ܕܐ، ܪܒܐ ܥܕܢܐ، ܬܠܡܝ̈ܕܐ، ܥܕܬܐ، ܩܕܝܫ̈ܐ، ܦܝܫܝ ܗܘܘ ܩܪܝܐ ܗܠ ܐܕܝܐ، ܝܥܢܝ ܡܫܝܚܝ̈ܐ ܚܪܬܐ ܦܝܫ ܠܗܘܢ ܩܪܝܐ. Okay. ܠܐܟܐ ܦܪܩܐ ܝܠܗ ܩܦܠܐܘܢ ܕ14، ܐܕܝܐ ܒܬ ܥܒܕܚ ܚܕ ܡܢܝܚܬܐ ܙܥܘܪܬܐ، ܩܕ ܕܥܪܚ ܡܟܡܠܚ ܠܗ ܩܦܠܐܘܢ ܕ15، ܘܐܕܝܘܡ ܐܢܐ ܬܠܬܐ ܩܦܠܐܘܢ̈ܐ ܒܬ ܥܒܕܚ. ܪܒܐ ܨܦܝܝ، ܒܬ ܡܟܡܠܚ ܠܗ ܐܗܐ ܡܡܪܐ ܕܝܢ ܕܚܡܫܐ، ܡܢ ܒܬܪ ܕܐܗܐ ܡܢܝܚܬܐ. ܡܛܐ ܠܢ ܩܦܠܐܘܢ ܕ15، ܐܗܐ ܩܦܠܐܘܢ ܕ15، ܕܓܘܗ ܐܢܐ ܬܠܬܐ ܙܒܘܝܬ̈ܐ ܪ̈ܫܝܐ. ܩܕܡܝܬܐ ܟܢܘܫܝܐ ܕܐܘܪܫܠܡ. ܟܢܘܫܝܐ ܕܐܘܪܫܠܡ، ܬܪܝ ܩܛܥܬܐ ܕܟܢܘܫܝܐ، ܕܬܠܬܐ ܦܘܠܘܣ ܒܪܢܒܐ ܦܪܫܐ ܡܥܘܕܠܐ. ܒܫܪܚ ܒܗܝ ܩܕܡܝܬܐ، ܢܘܩܙܐ ܩܕܡܝܐ ܫܪܘܝܐ ܝܠܗ ܩܦܠܐܘܢ ܗܕܟܐ: ܨܠܐ ܠܗܘܢ ܐܢܫ̈ܐ ܡܢ ܝܗܘܕ ܠܐܢܛܝܘܟ، ܡܠܘܦܐ ܠܐܚܘܢܘ̈ܬܐ ܒܐܡܪܐ: ܐܢ ܠܐ ܦܝܫܝܬܘܢ ܓܙܝܪ̈ܐ ܐܝܟ ܥܕܬ ܕܡܘܫܐ، ܠܐ ܡܨܝܬܘܢ ܦܝܫܝܬܘܢ ܦܘܪܩܐ. Okay؟ ܐܕܝܐ ܚܙܐ ܠܢ ܐܚܢܢ ܩܕ ܦܘܠܘܣ ܘܒܪܢܒܐ ܕܥܪܗܘܢ ܠܐܢܛܝܘܟ، ܠܐ؟ ܓܘ ܐܢܛܝܘܟ ܝܗܘܐ. ܐܡܪܐ ܐܬܐ ܠܗܘܢ ܐܢܫ̈ܐ ܡܢ ܐܘܪܫܠܡ. ܝܥܢܝ ܡܢ ܕܐܢ ܡܫܝܚܝ̈ܐ ܡܢ ܕܐܘܪܫܠܡ ܕܝܗܘܘ ܝܗܘܕܝ̈ܐ. ܐܨܠܝܗܝ ܡܢ ܦܪ̈ܝܫܐ ܝܗܘܘ، ܡܢ مذاهب ܝܢ ܡܣܒ̈ܐ ܕܐܝܬ ܗܘܐ ܓܘ ܝܗܘܕܝܘܬܐ. ܐܬܐ ܠܗܘܢ ܬܡܐ، ܫܡܐ ܟܪ̈ܣܛܝܢܐ ܝܗܘܐ. ܒܐܡܪܐ ܚܙܐ ܠܗܘܢ ܩܕ ܕܘܢܐ ܓܘ ܐܢܛܝܘܟ ܐܝܬ ܐܢܫ̈ܐ ܝܘܢܝ̈ܐ ܠܐ ܝܗܘܕܝ̈ܐ ܗܘܝ ܡܫܝܚܝ̈ܐ ܘܚܣܒ الأصول ܘܡܘܥܡܕܐ ܘܪܘܚܐ ܕܩܘܕܫܐ ܘܦܠܢ. ܐܡܝܪܗܘܢ ܠܐ ܗܘܝܐ. ܐܡܝܪܗܘܢ ܐܢ ܠܐ ܦܝܫܝܬܘܢ ܓܙܝܪ̈ܐ ܐܝܟ ܥܕܬ ܕܡܘܫܐ، ܠܐ ܡܨܝܬܘܢ ܦܝܫܝܬܘܢ ܦܘܪܩܐ. ܐܝܟ ܕܝܠܗ ܟܬܝܒܐ ܓܘ ܣܦܪܐ ܕܟܗܢ̈ܐ، ܩܦܠܐܘܢ 12 ܗܕܟܐ ܒܐܡܪܐ ܝܠܗ، ܥܕܢܗ ܝܗܘܐ ܩܐ ܝܗܘܕܝ̈ܐ. ܠܐ ܝܗܘܐ ܓܙܝܪܐ، ܠܐ ܗܘܐ ܡܢ ܒܢܝ̈ ܝܣܪܝܠ، ܠܐ ܝܗܘܐ ܒܐܡܪܐ ܠܐ ܗܘܐ ܦܘܪܩܐ. ܗܘܐ ܠܗ ܪܒܐ ܫܓܘܫܝܐ ܘܕܘܪܫܐ ܒܝܠܝܗܝ ܘܒܝܠ ܦܘܠܘܣ ܘܒܪܢܒܐ. ܗܘܐ ܠܗ ܫܓܘܫܝܐ، ܗܘܐ ܠܗ ܕܘܪܫܐ ܒܝܠܝܗܝ ܦܘܠܘܣ ܘܒܪܢܒܐ. ܗܠܒܬ ܐܡܝܪܗܘܢ ܠܐ، ܥܒܕ ܠܗܘܢ دفاع عن ܗܢ ܕܓܢܝܗܝ، ܐܡܝܪܗܘܢ ܐܚܢܢ ܓܝܫܚ ܥܒܝܕܚ ܡܘܥܡܕܚ ܘܫܘܡ ܡܢܕܝ ܝܬܪ ܪܘܚܐ ܕܩܘܕܫܐ ܫܪܝܬܐ ܝܠܗ ܥܠܝܗܝ، ܕܐܟܝ ܐܚܬܘܢ ܒܐܬܝܐ ܝܬܘܢ ܗܕܟܐ ܝܬܘܢ ܒܐܡܪܐ؟ ܡܘܕܝ ܠܙܝܡܘܬܐ ܠܐ ܦܝܫܝ ܓܙܝܪ̈ܐ؟ ܝܥܢܝ ܩܕܡܝܬܐ ܓܪܓ ܦܝܫܝ ܝܗܘܕܝ̈ܐ، ܒܢܝ̈ ܝܣܪܝܠ، ܚܪܬܐ ܦܝܫܝ ܡܫܝܚܝ̈ܐ. ܐܝ ܝܠܗ ܡܥܢܝܐ. ܠܐ ܗܘܐ ܚܕ ܪܫܐ. ܗܝܓܗ ܡܘܚܫܚ ܠܗܘܢ، ܗܘܐ ܠܗ ܕܘܪܫܐ، ܗܘܐ ܠܗ ܫܓܘܫܝܐ، ܗܘܐ ܠܗ ܡܢܗ ܓܘ مشكلة ܓܘ ܐܢܛܝܘܟ. ܦܡܘܚܫܚ ܠܗܘܢ ܡܢܝ؟ ܐܢ ܟܪ̈ܣܛܝܢܐ ܓܘ ܐܢܛܝܘܟ، ܕܐܣܩܝ ܦܘܠܘܣ ܒܪܢܒܐ ܥܡ ܡܗܘܡܢ̈ܐ ܐܚܪ̈ܢܐ ܠܟܣ ܫܠܝܚ̈ܐ ܘܚܘܪܕܩܢ̈ܐ ܕܓܘ ܐܘܪܫܠܡ ܒܘܬ ܕܐܗܐ ܥܠܬܐ. ܐܡܝܪܗܘܢ ܐܙܠܚ ܐܚܢܢ ܐܘܪܫܠܡ ܚܙܚ ܫܠܝܚ̈ܐ ܬܡܐ ܘܒܩܪܚ ܚܙܚ ܕܐܟܝ ܝܠܗ ܐܝܐ قضية، ܕܐܟܝ حل ܥܒܕܚ، ܚܙܚ ܫܪܝܬܐ ܠܕܐܝܐ. ܡܘܦܫܛܐ ܠܗ ܥܕܬܐ، ܥܒܝܪܗܘܢ ܡܢ ܓܘ ܦܘܢܝܩܐ ܘܫܡܪܝܢ. ܦܘܢܝܩܐ، ܦܝܢܝܩܝܐ ܕܝܠܗ ܠܒܢܢ ܕܐܕܝܘܡ، ܠܐܟܐ ܦܘܪܚܐ ܕܝܗ ܦܘܢܝܩܐ ܝܠܗ. ܗܠܒܬ ܡܢ ܐܢܛܝܘܟ ܒܐܙܠܝ ܗܘܘ ܩܐ ܐܠܢܐ، ܩܐ ܐܘܪܫܠܡ. ܓܘ ܦܘܢܝܩܐ ܘܫܡܪܝܢ، ܘܗܘܩܝ ܠܗܘܢ ܕܐܟܝ ܐܘܦ ܐܡܘ̈ܬܐ ܕܥܪܗܘܢ. ܓܘ ܕܐܢܝ ܡܕܝܢܬ̈ܐ ܕܝܗܘܘ ܥܒܪܐ ܓܘ ܫܡܪܝܢ ܘܓܘ ܝܗܘܕ ܡܕܝܢܬ̈ܐ ܕܐܝܬ ܗܘܐ، ܗܠܒܬ ܠܐ ܐܙܠܝ ܗܘܘ ܚܕ ܪܫܐ، ܝܥܢܝ ܚܕ ܦܝܫܝ ܗܘܘ ܚܕ ܠܝܠܐ ܠܐܟܐ ܚܕ ܬܡܐ ܗܠ ܡܛܝ ܗܘܘ. ܐܝܬܐ ܗܩܝ ܗܘܘ ܗܡܫܐ ܦܘܠܘܣ ܘܒܪܢܒܐ ܩܐ ܕܐܢܝ ܡܫܝܚܝ̈ܐ ܓܘ ܕܐܢܝ ܡܕܝܢܬ̈ܐ ܕܐܟܝ ܐܘܦ ܓܘ ܝܘܢܢ ܘܓܘ ܐܣܝܐ ܙܥܘܪܬܐ، ܓܘ ܩܘܦܪܘܣ، ܪܒܐ ܡܢ ܠܐ ܝܗܘܕܝ̈ܐ ܗܘܡܢ ܠܗܘܢ ܒܡܫܝܚܐ ܘܩܘܒܠ ܠܗܘܢ ܥܡܕܐ ܘܗܝܡܢܘܬܐ. ܘܗܘܩܝ ܠܗܘܢ ܩܐ ܐܚܘܢܘ̈ܬܐ. ܐܝܡܢ ܡܛܐ ܠܗܘܢ ܠܐܘܪܫܠܡ، ܦܝܫ ܠܗܘܢ ܩܘܒܠܐ ܒܝܕ ܥܕܬܐ ܘܫܠܝܚ̈ܐ ܘܚܘܪܕܩܢ̈ܐ، ܘܗܘܩܝ ܠܗܘܢ ܐܠܝܗܝ ܟܠ ܡܢܕܝ ܕܥܒܝܕ ܠܗ ܐܠܗܐ ܒܝܗܝ. ܚܘܪܕܩܢ̈ܐ ܠܫܢܐ ܥܬܝܩܐ ܩܫܝܫ̈ܐ. ܐܝܐ ܩܫܐ ܘܕܝܘܕܝ ܩܐ ܐܡܪܚ ܠܗ ܚܕܟܡܐ ܡܢ ܕܐܝܐ ܫܩܠܬܐ. Okay. ܡܢܕܝ ܕܥܒܝܕ ܠܗ ܐܠܗܐ ܒܝܗܝ. ܬܡܐ ܩܝܡ ܠܗܘܢ ܚܕܟܡܐ ܡܢ ܡܗܘܡܢ̈ܐ ܕܝܗܘܘ ܡܢ ܣܝܥܬܐ ܕܦܪ̈ܝܫܐ، ܝܥܢܝ ܡܗܘܡܢ̈ܐ ܡܫܝܚܝ̈ܐ، ܐܝܢܐ ܕܝܗܘܘ ܐܨܠܝܗܝ ܡܢ ܦܪ̈ܝܫܐ، ܝܗܘܕܝ̈ܐ ܦܪ̈ܝܫܐ، ܦܪ̈ܝܫܝܐ، فريسيين، ܘܐܡܝܪܗܘܢ: ܘܠܐ ܝܠܗ، ܝܥܢܝ واجب ܝܠܗ ܕܢܘܟܪ̈ܝܐ ܦܝܫܝ ܓܙܝܪ̈ܐ، ܘܦܩܝܕܐ ܕܢܛܪܝ ܢܡܘܣܐ ܕܡܘܫܐ. ܗܘ ܐܚܬܘܢ ܓܪܓ ܐܡܪܝܬܘܢ واجب ܝܠܗ ܩܡܬܐ ܦܝܫܝ ܥܒܝܕܐ سنة ܓܙܝܪܐ، تطهير، ܘܟܠ ܢܡܘܣܐ ܕܡܘܫܐ ܥܒܕܝ ܠܗ، ܚܪܬܐ ܦܝܫܝ ܡܫܝܚܝ̈ܐ. ܗܝܓܗ ܓܡܥ ܠܗܘܢ ܫܠܝܚ̈ܐ ܘܚܘܪܕܩܢ̈ܐ ܠܕܪܫܐ ܥܠ ܕܐܗܐ ܥܠܬ، ܥܠ ܕܐܗܐ ܓܕ، ܥܠ ܕܐܗܐ ܥܠܬܐ. ܡܢ ܒܬܪ ܪܒܐ ܕܘܪܫܐ، ܟܠܐ ܠܗ ܫܡܥܘܢ ܟܐܦܐ ܘܐܡܝܪܗ ܠܗ: ܐܢܫ̈ܐ ܐܚܘܢܘ̈ܬܐ، ܐܚܬܘܢ ܟܐ ܝܕܥܝܬܘܢ ܕܐܟܝ ܡܢ ܫܘܪܝܐ ܐܠܗܐ ܓܘܒܐ ܠܗ ܡܢ ܓܘܘܟܘܢ ܕܐܘܦ ܐܡܘ̈ܬܐ ܫܡܥܝ ܗܡܙܡܢ ܕܐܘܢܓܠܝܘܢ ܡܢ ܦܘܡܝ ܘܗܡܢܝ. ܕܟܪܐ ܝܬܘܢ ܐܚܬܘܢ، ܝܥܢܝ ܡܘ ܐܕ ܩܘܪܢܠܝܘܣ. ܩܘܪܢܠܝܘܣ ܓܘ ܩܣܪܝܐ ܕܝܗܘܐ ܚܫܝܫܐ ܫܡܥܘܢ ܘܗܡܙܘܡܐ ܩܬܗ ܕܝܗܘܐ ܫܘܕܪܐ ܒܣܘ ܚܙܝܐ ܝܗܘܐ ܚܙܘܐ ܘܕܐܟܝ ܗܠ ܫܡܥܘܢ ܗܡܙܘܡܐ ܡܢ ܩܕܡ ܡܥܡܕ ܠܗ ܪܘܚܐ ܕܩܘܕܫܐ ܫܪܐ ܠܗ ܥܠܘܗ. ܘܠܕܢ ܕܝܗܘܐ ܬܡܐ. ܦܥܠ ܕܐܝܢ ܒܐܡܪܐ ܕܐܟܝ ܐܚܬܘܢ ܫܡܥܝܬܘܢ ܐܗܐ ܫܘܠܐ، ܕܐܟܝ ܗܡܙܡܢ ܕܐܘܢܓܠܝܘܢ ܡܢ ܦܘܡܝ ܘܫܡܥܐ ܠܗܘܢ ܐܢܝ ܐܢܫ̈ܐ ܠܐ ܝܗܘܕܝ̈ܐ ܘܗܘܡܢ ܠܗܘܢ. ܐܠܗܐ ܝܕܥܢܐ ܕܠܒܘ̈ܬܐ ܣܗܕ ܠܗ ܐܠܝܗܝ ܒܝܗܒܠܬܐ ܕܪܘܚܐ ܕܩܘܕܫܐ، ܕܐܟܝ ܕܝܗܒܠ ܠܗ ܐܘܦ ܐܠܢ. ܐܠܗܐ ܝܗܒܠ ܠܗ ܣܗܕܘܬܐ ܩܬܢ ܩܕ ܗܐ، okay، ܐܝܡܢ ܕܫܘܕܪܗ ܪܘܚܐ ܕܩܘܕܫܐ ܥܠܝܗܝ ܐܝܟ ܕܝܗܘܐ ܫܘܕܪܐ ܥܠܢ. ܠܐ ܡܘܬܒ ܠܗ ܦܘܪܫܘܢܝܐ ܒܝܠܢ ܘܒܝܠܝܗܝ. ܐܠܗܐ ܠܐ ܡܘܬܒ ܠܗ ܦܘܪܫܘܢܝܐ ܒܝܠܢ ܘܒܝܠܝܗܝ، ܒܝܢ ܝܗܘܕܝ̈ܐ ܘܝܘܢܝ̈ܐ. ܣܒܒ ܕܘܟܝ ܠܗ ܠܒܘ̈ܬܐ ܒܗܝܡܢܘܬܐ. ܒܗܝܡܢܘܬܐ ܩܡ ܕܟܝ ܠܗܘܢ، ܩܡ ܡܟܫܛ ܠܗܘܢ، ܚܙܐ ܠܢ ܩܡܬܐ ܕܦܘܠܘܣ ܕܝܗܘܐ ܗܡܙܘܡܐ. فإذن أصل ܝܠܗ ܗܝܡܢܘܬܐ، ܗܡܢܝ ܒܝܫܘܥ ܡܫܝܚܐ ܘܩܒܠܝ ܠܗ ܦܪܘܩܐ. ܒܕܐܝܢ ܦܝܫ ܠܗܘܢ ܡܘܟܫܛܐ ܘܪܘܚܐ ܕܩܘܕܫܐ ܫܪܐ ܠܗ. ܠܐ ܡܢ ܣܒܒ ܕܝܗܘܐ ܓܙܝܪܐ ܘܐܢ ܕܝܗܘܐ ܢܡܘܣܐ ܕܡܘܫܐ ܒܢܛܪܐ. ܐܕܝܐ ܩܡܘܕܝ ܓܪܘܒܐ ܝܬܘܢ ܠܐܠܗܐ ܒܡܬܒܬܐ ܕܢܝܪܐ، ܢܝܪܐ ܝܠܗ ܝܘܩܪܐ، ܥܠ ܩܕܠܐ ܕܬܠܡܝ̈ܕܐ، ܝܥܢܝ ܡܗܘܡܢ̈ܐ، ܗܘ ܕܠܐ ܐܒܗ̈ܬܢ ܘܠܐ ܐܚܢܢ ܡܨܚ ܠܛܥܢܐ. ܝܥܢܝ ܗܘ ܫܘܠܐ ܕܢܡܘܣܐ، ܐܢ ܩܢܘܢ ܢܡܘܣܐ، ܐܘܦ ܚܕ ܠܐ ܝܗܘܐ ܡܨܝܐ ܢܛܪ ܠܗܘܢ. ܐܘܦ ܚܕ ܝܗܘܕܝܐ. ܘܚܪܬܐ ܫܡܥܘܢ ܘܐܚܪ̈ܢܐ ܒܬ ܡܘܕܝ ܒܬ ܐܡܪܝ، ܐܘܦ ܐܚܢܢ ܘܠܐ ܝܗܘܕܝ̈ܐ ܝܘܚ ܗܘܐ ܐܡܪܚ ܗܘܐ ܢܡܘܣܐ، ܐܝܢܐ ܪܒܐ ܓܗ̈ܐ ܠܐ ܡܨܚ ܠܐ ܢܛܪܚ ܗܘܐ ܠܢܡܘܣܐ. ܣܒܒ ܠܐ ممكن ܝܠܗ. ܝܗܘܐ ܚܕ ܢܝܪܐ، ܝܗܘܐ ܚܕ ܝܘܩܪܐ ܠܩܕܠܢ. ܐܠܐ ܗܡܘܢܐ ܝܘܚ ܕܐܚܢܢ ܙܐ ܡܐܟ ܕܐܢܝ ܦܝܫܐ ܝܘܚ ܦܪܝܩܐ ܒܝܕ ܫܦܩܬ ܕܡܪܢ ܝܫܘܥ ܡܫܝܚܐ، ܒܝܕ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܦܝܫܚ ܦܪܝܩܐ. ܠܐ ܝܘܚ ܡܣܒܒ ܕܝܘܚ ܥܒܝܕܐ رقم 1، رقم 2، رقم 3، ܩܢܘܢ̈ܐ ܗܢܐ ܛܒܩܐ، ܐܚܢܢ ܦܝܫܠܢ ܗܢܐ ܡܘܟܫܛܐ ܘܩܒܝܠܐ ܩܡ ܐܠܗܐ ܘܩܢܝܐ ܚܝ̈ܐ ܐܒܕܝܢܝ̈ܐ. ܠܐ، ܐܝܢܐ ܒܡܘ؟ ܒܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܕܗܘܡܢܢ ܒܗܝܡܢܘܬܐ. ܟܠܗ ܟܢܫܐ ܫܬܩ ܠܗ ܐܝܡܢ ܕܫܡܥ ܠܗܘܢ ܦܘܠܘܣ ܘܒܪܢܒܐ ܗܩܘܝܐ ܒܘܬ ܢܝܫܢܩ̈ܐ ܘܥܓܒܝ̈ܐ. ܝܥܢܝ ܡܥܢܝܐ ܒܬܪ ܫܡܥܘܢ ܦܪܩ ܠܗ، ܩܡ ܠܗܘܢ ܐܝܓܗ ܦܘܠܘܣ ܘܒܪܢܒܐ ܗܘܩܝ ܠܗܘܢ، ܐܡܝܪܗܘܢ ܗܐ ܐܚܢܢ ܙܐ ܚܫܠܢ ܩܘܒܪܘܣ، ܚܫܠܢ ܦܠܢ ܕܘܟܐ، ܚܫܠܢ ܦܠܢ ܕܘܟܐ، ܘܗܘܡܢ ܠܗܘܢ ܘܡܘܟܪܙ ܠܢ، ܗܘܡܢ ܠܗܘܢ ܪܒܐ ܡܢ ܠܐ ܝܗܘܕܝ̈ܐ، ܘܩܘܒܠ ܠܗܘܢ ܡܘܗܒܬܐ ܕܪܘܚܐ ܕܩܘܕܫܐ ܐܘܦ ܐܢܝ، ܘܗܘܡܢ ܠܗܘܢ ܠܚܘܬܡܐ ܘܥܓܒܘܝܬ̈ܐ ܗܘܐ ܠܗܘܢ ܓܘܗ. ܡܢ ܒܬܪ ܐܢܝ ܕܦܪܩ ܠܗܘܢ ܡܢ ܗܡܙܘܡܐ، ܝܥܢܝ ܦܘܠܘܣ ܘܒܪܢܒܐ، ܩܡ ܠܗ ܝܥܩܘܒ ܘܐܡܝܪܗ ܐܠܝܗܝ. ܝܥܩܘܒ ܗܠܒܬ ܐܚܬܘܢ ܒܬܟܪܝܬܘܢ ܓܘ ܩܦܠܐܘܢ 2 ܘ3 ܐܡܝܪܢ ܝܥܩܘܒ ܩܡ ܩܛܠ ܠܗ ܗܝܪܘܕܣ. ܓܘ ܬܠܡܝ̈ܕܐ ܕܡܪܢ ܐܝܬ ܗܘܐ ܬܪܝ ܝܥܩܘܒ ܫܡܗ. ܚܕ ܝܗܘܐ ܝܥܩܘܒ ܐܚܘܢܐ ܕܝܘܚܢܢ ܒܪܘܢܐ ܕܙܒܕܝ، ܚܕ ܝܗܘܐ ܝܥܩܘܒ ܒܪܘܢܐ ܕܚܠܦܝ. ܝܥܩܘܒ ܒܪܘܢܐ ܕܐܚܘܢܐ ܕܝܘܚܢܢ ܬܡܐ ܐܡܪܐ ܝܠܗ ܦܝܫܠܗ ܩܛܝܠܐ ܒܝܕ ܗܝܪܘܕܣ. ܐܝܢܐ ܐܘܐ ܝܥܩܘܒ ܝܠܗ ܝܥܩܘܒ ܒܪܘܢܐ ܕܚܠܦܝ، ܗܘ ܬܠܡܝܕܐ ܐܚܪܢܐ ܕܡܫܝܚܐ. ܐܕܝܐ ܐܡܪܝ ܙܐ ܕܝܗܘܐ ܚܙܡܐ ܕܐܚܘܢܐ ܕܡܫܝܚܐ ܡܢ ܒܒܐ ܠܚܘܬܡܐ. ܐܚܘܢܐ ܕܡܪܢ. ܗܝܓܗ ܩܡ ܠܗ ܐܘܐ ܝܥܩܘܒ ܘܐܡܝܪܗ ܐܠܝܗܝ: ܐܢܫ̈ܐ ܐܚܘܢܘ̈ܬܐ، ܫܡܥܡܘܢ ܐܠܝ. ܫܡܥܘܢ ܗܘܩܝ ܠܗ ܩܬܘܟܘܢ ܕܐܟܝ ܡܢ ܫܘܪܝܐ ܐܠܗܐ ܣܘܚܒܪܗ ܠܐܡܘ̈ܬܐ ܠܫܩܠܐ ܡܢܝܗܝ ܛܝܦܐ ܩܐ ܓܢܗ. ܘܗܡܙܡܢ̈ܐ ܕܢܒܝ̈ܐ ܣܙܓܘܪܐ ܝܢܐ ܥܡ ܐܗܐ، ܐܝܟ ܕܝܠܗ ܟܬܝܒܐ: ܡܢ ܒܬܪ ܕܐܗܐ ܒܬ ܕܥܪܢ ܘܒܬ ܒܢܢ ܡܫܟܢܐ ܕܕܘܝܕ ܕܝܠܗ ܬܠܝܚܐ، ܒܬ ܡܩܡܢ ܡܢܕܪܫ ܘܒܬ ܒܢܢ ܡܢܕܝ ܕܝܠܗ ܢܦܝܠܐ ܡܢܗ. ܕܛܥܝ ܠܡܪܝܐ ܣܗܡܐ ܦܝܫܐ ܕܒܢܝ̈ܢܫܐ، ܟܠܗ ܐܡܘ̈ܬܐ ܕܫܡܝ ܥܠܗ ܝܠܗ. ܐܡܪܗ ܝܠܗ ܢܒܝܘܬܐ ܝܠܗ. ܢܒܝܘܬܐ ܓܘ ܕܘܝܕ ܢܒܝܐ ܝܠܗ. ܐܡܪܗ ܒܬ ܗܕܟܐ ܒܬ ܥܒܕܢ. ܝܥܢܝ ܟܠܗ ܐܡܘ̈ܬܐ، ܠܐ ܒܣ ܝܗܘܕܝ̈ܐ. ܐܝܡܢ ܕܐܬܐ ܒܢܐ ܡܢ ܪܫܐ ܒܝܬܐ ܕܕܘܝܕ ܕܝܠܗ ܬܠܝܚܐ. ܡܢܝ ܒܬ ܐܬܐ ܒܢܐ ܒܝܬܐ ܕܕܘܝܕ ܕܝܠܗ ܬܠܝܚܐ؟ طبعا ܠܕܗܘ ܒܝܬܐ ܪܘܚܢܝܐ ܕܝܠܗ ܒܐܡܪܐ، ܣܒܒ ܦܓܪܢܝܐ ܦܘܪܦܣ ܠܗ، ܬܠܝܚ ܠܗ. ܝܫܘܥ ܡܫܝܚܐ. ܘܐܗܐ ܩܐ ܟܠ ܐܡܘ̈ܬܐ ܒܬ ܓܡܥܝ ܥܕܢܐ، ܠܐ ܐܚܟܝ ܝܗܘܕܝ̈ܐ. ܒܐܡܪܐ ܝܠܗ ܡܪܝܐ ܕܥܒܝܕ ܠܝ ܐܢܐ ܡܢܕܝܢ̈ܐ. ܦܘܠܚܢܐ ܕܐܠܗܐ، ܕܥܒܝܕ ܠܝ ܐܢܐ ܡܢܕܝܢ̈ܐ. ܦܘܠܚܢܐ ܕܐܠܗܐ ܦܝܫܐ ܝܢܐ ܝܕܝܥܐ ܡܢ ܥܠܡ. ܐܢܐ ܡܚܫܘܚܐ ܝܘܢ، ܝܗܒܐ ܝܠܗ ܡܚܫܚܬܐ، ܐܢܐ ܡܚܫܘܚܐ ܝܘܢ ܕܠܐ ܥܒܕܚ ܠܗ ܥܣܩܐ، زحمت، ܥܠ ܐܢܝ ܕܝܢܐ ܡܢ ܐܡܘ̈ܬܐ ܢܘܟܪ̈ܝܐ ܕܒܕܝܪܐ ܝܢܐ ܠܟܣ ܐܠܗܐ. ܠܐ ܥܒܕܚ زحمت ܥܠܝܗܝ، ܡܬܚ ܥܠܝܗܝ ܐܘܦ ܗܘ ܗܢܐ ܓܪܓ ܦܝܫܝ ܓܙܝܪ̈ܐ، تطهير، ܘܓܪܓ ܢܡܘܣܐ ܕܡܘܫܐ ܟܠܗ ܥܒܕܝ ܠܗ، ܩܒܠܝ ܠܗ ܘܛܒܩܝ ܠܗ ܘܠܐ ܝܕܥܢ ܡܘܕܝ. ܐܝܢܐ ܟܬܒܚ ܐܠܝܗܝ ܘܡܚܒܪܚ ܠܗܘܢ ܩܐ ܕܐܢܝ ܕܪܚܩܝ ܡܢ ܛܡܐܘܬܐ ܕܨܢܡ̈ܐ ܘܡܢ ܙܢܝܘܬܐ ܘܡܢ ܒܣܪܐ ܕܚܝܘܢ̈ܐ ܚܢܝܩ̈ܐ ܘܡܢ ܕܡܐ. ܣܒܒ ܡܢ ܕܪܐ ܩܕܡܝܐ ܟܐ ܡܟܪܙܝ ܒܢܡܘܣܐ ܕܡܘܫܐ ܓܘ ܟܠܗ ܡܕܝܢܬܐ ܘܟܐ ܩܪܝ ܠܗ ܓܘ ܟܠ ܫܒܬܐ ܓܘ ܟܢܘܫܝܬ̈ܐ. ܐܚܢܢ ܐܝܐ قضية أنه ܡܬܚ ܚܫܪܬ ܩܬܝܗܝ ܓܪܓ ܦܝܫܝ ܓܙܝܪ̈ܐ ܘܢܛܪܝ ܦܘܩܕܢܐ ܕܢܡܘܣܐ، ܠܐ ܝܠܗ لازم. ܐܚܟܝ ܡܘ ܐܡܪܚ ܠܗ، ܝܥܢܝ ܝܗܒܚ ܠܗ نصيحة. ܠܐ ܡܬܚ شرط. ܝܗܒܚ ܠܗ نصيحة ܩܕ ܪܚܩܝ ܡܢ ܟܦܠܘܬܐ ܕܨܢܡ. ܡܘܕܝ ܝܠܗ ܛܡܐܘܬܐ ܕܨܢܡ؟ ܝܥܢܝ ܗܘ ܒܣܪܐ ܐܢ ܬܘܪܐ ܕܡܝܬܝ ܗܘܘ ܠܗ، ܦܪܡܝ ܗܘܘ ܠܗ ܩܡ ܚܕ صنم، ܚܪܬܐ ܙܒܢܝ ܗܘܘ ܠܗ. ܗܪ ܬܡܐ ܓܘ ܟܠ ܚܕ معبد ܕܐܢ ܣܓܕܢ̈ܐ ܕܨܢܡ̈ܐ ܐܝܬ ܗܘܐ ܕܘܟܬܐ ܙܒܢܝ ܗܘܘ ܗܘ ܒܣܪܐ، ܗܘ حيوان ܐܬܝ ܗܘܐ ܕܒܚܝ ܗܘܘ، ܥܒܕܝ ܗܘܘ ܠܗ ܕܒܚܐ ܩܡ ܕܗܘ صنم، ܩܡ ܕܗܘ ܐܠܗܐ، ܐܝܟ ܕܝܠܗ ܡܘܝܐ ܠܗ ܗܘ ܟܗܢܐ ܕܙܝܘܣ، ܬܘܪܐ ܒܦܪܡܘ ܩܡ ܐܩܠܬ̈ܐ ܕܫܠܝܚ̈ܐ. ܗܘ ܦܪܡܝ ܗܘܘ ܠܗ، ܚܪܬܐ ܙܒܢܝ ܗܘܘ ܠܗ ܒܣܪܗ. Okay، ܠܐ ܐܟܠܝ ܡܢ ܕܐܘܢ. ܝܥܢܝ ܩܐ ܗܢܐ ܐܚܟܝ ܩܐ نصيحة، ܠܐ ܝܠܗ شرط. ܠܐ ܐܟܠܝ ܩܕ ܡܘ، ܝܥܢܝ ܐܝܟ ܬܢܬ، ܠܐ ܐܝܟ ܕܚܕ ܥܕܢܐ ܦܘܠܘܣ ܫܠܝܚܐ ܚܪܬܐ ܒܬ ܐܡܪ ܩܬܝܗܝ ܙܗܪ ܩܕ ܗܪ ܐܢ ܐܢܫ̈ܐ ܝܗܘܘ، ܐܢ ܕܘܟܢ̈ܐ ܝܗܘܘ، أنه ܠܐ ܒܥܝܚ ܬܪܩܠܬܐ ܗܘܚ ܩܐ ܐܚܪ̈ܢܐ ܒܝܕ ܩܐ ܒܘܬ ܒܣܪܐ ܘܡܐ ܒܣܪܐ. ܒܐܡܪܐ ܦܘܠܘܣ ܫܠܝܚܐ ܚܕ ܕܘܟܐ، ܐܢ ܐܢܬ ܐܙܠܬ ܚܕ ܕܘܟܐ ܟܝܕ ܠܘܟ ܚܕ ܘܚܪܬܐ ܡܬܒ ܩܡܘܟ ܡܢ ܕܗܘ ܒܣܪܐ ܘܐܢܬ ܝܕܥܬ ܩܕ ܐܗܐ ܒܣܪܐ ܦܪܝܡܐ ܝܠܗ، ܐܢ ܐܟܘܠ، ܠܐ ܗܡܙܡ. ܐܝܢܐ ܐܢ ܩܡ ܠܗ ܚܕ ܐܡܪܗ ܗܐ ܬܪܐ ܐܘܐ ܒܣܪܐ ܗܕܟܐ ܝܠܗ، ܠܐ ܐܟܘܠ، ܩܐ ܒܘܬ ܡܘ؟ ܩܐ ضمير ܕܐܘܢ ܠܐ ܚܪܒܛ. فإذن ܝܥܢܝ ܠܐ ܝܠܗ ܚܕ ܡܢܕܝ ܕܐܠܗܐ ܐܡܪܗ ܠܗ، ܝܥܢܝ ܠܐ ܝܠܗ ܚܕ شرط ܕܗܝܡܢܘܬܐ. ܐܚܟܝ ܝܠܗ مثل علاقات عامة، ܠܝܬܢ ܚܕܟܡܐ مثل ܝܥܢܝ ܒܠܐ ܒܘܬ خاطر ܠܐ، ܘܠܐ ܒܥܝܚ ܡܦܫܚ ܠܒܐ ܗܕܟܐ. ܡܢ ܕܐܗܐ ܡܢܕܝ، ܡܢ ܕܐܗܐ ܓܒܐ ܝܠܗ. ܘܚܪܬܐ ܡܢ ܙܢܝܘܬܐ. ܩܡܘ ܡܢ ܙܢܝܘܬܐ؟ ܡܣܒܒ ܐܗܐ ܫܘܠ ܙܢܝܘܬܐ ܝܗܘܐ ܚܕ ܡܢܕܝ ܕܝܢܝ ܟܣ ܣܓܕܢ̈ܐ ܕܨܢܡ̈ܐ. ܙܢܝܬܐ ܝܗܘܐ ܚܕ ܡܢܕܝ ܟܐ ܚܫܒܝ ܠܗ ܚܕ ܡܢ طقوس دينية. ܘܪܒܐ ܡܢ ܕܐܢ ديانات ܨܢܡ. ܗܠܒܬ ܐܝ ܡܢ ܪܚܩܝ ܡܢܗ. ܘܡܢ ܒܣܪܐ ܕܚܝܘܢ ܚܢܝܩܐ. ܝܥܢܝ ܚܢܝܩܐ ܡܣܒܒ ܐܢ ܗܘܐ ܚܝܘܢ ܚܢܝܩܐ ܐܘܦ ܝܗܘܕܝ̈ܐ ܠܐ ܐܟܠܝ ܗܘܘ ܠܗ. ܘܡܢ ܕܡܐ، ܕܡܐ ܕܠܐ ܗܘܝܐ. فܐܝܐ ܐܚܟܝ ܡܢ باب، ܠܐ ܝܠܗ ܡܢ باب الواجب، ܝܢ فرض، ܝܢ قانون، ܝܢ شرط، إنما ܝܠܗ ܡܢ باب اللياقة. ܩܕ ܠܐ ܝܗܒܝ ܗܢܐ ܩܐ ܐܚܪܢܐ. ܣܒܒ ܡܢ ܕܪܐ ܩܕܡܝܐ ܟܐ ܡܟܪܙܝ ܐܗܐ ܡܢܕܝ ܒܢܡܘܣܐ ܕܡܘܫܐ ܘܟܐ ܩܪܝ ܗܘܘ ܠܗ ܓܘ ܟܢܘܫܝܬ̈ܐ، ܐܗܐ ܡܢܕܝ ܦܝܫܐ ܝܠܗ ܩܪܝܐ، ܐܘܦ ܐܢܝ ܫܡܝܥܐ ܝܢܐ ܪܒܐ ܡܢ ܕܐܢ ܝܘܢܝ̈ܐ ܕܝܗܘܘ ܩܡ ܗܘܝ ܝܗܘܕܝ̈ܐ ܫܡܝܥܐ ܝܢܐ ܐܘܦ ܐܗܐ. Okay. ܐܗܐ ܝܗܘܐ ܡܚܫܚܬܐ ܕܝܥܩܘܒ. ܚܙܚ ܡܘ ܒܗܘܐ ܐܓܗ ܩܛܥܬܐ ܕܟܢܘܫܝܐ. ܩܛܥܬܐ ܕܟܢܘܫܝܐ ܡܘܕܝ ܝܗܘܐ؟ ܘܐܗܐ ܝܗܘܐ ܗܠܒܬ ܗܘ ܟܢܘܫܝܐ ܩܕܡܝܐ، ܐܝ ܓܡܥܬܐ، ܗܘ ܡܘܬܒܐ ܩܕܡܝܐ ܓܘ ܟܪܣܛܝܢܘܬܐ، ܫܠܝܚ̈ܐ ܩܡ ܥܒܕܝ ܠܗ، ܐܝܡܢ ܕܥܒܝܕ ܠܗܘܢ مجابهة ܚܕ مشكلة. فܒܕܐܗܐ ܟܠܗ ܚܪܬܐ ܐܢ ܟܢܘܫܝ̈ܐ ܬܒܝܠܝ̈ܐ ܐܚܪ̈ܢܐ ܕܝܢܐ ܗܘܝܐ، ܩܪܚ ܠܗ ܬܒܝܠܝ̈ܐ، ܡܢ ܩܕܡ ܦܪܫܝ ܗܘܘ ܥܕܬ̈ܐ، ܣܒܒ ܟܠ ܥܕܬ̈ܐ ܡܘܕܠܐ ܝܗܘܐ ܥܕܢܐ، ܠܝܬ ܗܘܐ ܟܬܘܠܝܟ، ܐܪܬܘܕܘܟܣ، ܢܣܛܘܪܢܝܐ، ܩܘܦܛܝܐ، ܡܕܡܘ، ܐܪܡܢܝܐ، ܣܘܪܝܢܝܐ، ܟܠܗ ܡܘܕܠܐ ܓܡܝ ܗܘܘ. ܐܢܝ ܕܐܢ ܟܢܘܫܝܐ ܗܡܫܐ ܗܘܝܐ ܝܢܐ، ܣܒܒ ܚܕ مشكلة ܗܘܝܬܐ ܝܠܗ ܕܗܝܡܢܘܬܐ. ܐܝܬ ܓܡܝܥܐ ܝܢܐ ܩܕ ܥܒܕܝ ܚܕ حل، ܣܙܓܪܝ ܠܚܕ ܩܛܥܬܐ. ܦܐ ܐܗܐ ܝܗܘܐ ܗܘ ܩܕܡܝܐ. ܐܘܦ ܗܘ ܗܘܐ ܠܗ ܡܢ ܣܒܒ ܚܕ مشكلة ܗܘܐ ܠܗ ܒܪܝ ܠܗ، ܠܐ؟ ܩܡ ܠܗܘܢ ܚܕܟܡܐ ܥܒܕ ܠܗܘܢ ܚܕ معارضة، ܚܕ غلطة ܒܥܝ ܡܘܪܝ ܗܘܘ. ܐܘܟܝ، ܓܘܘܒ ܕܡܘܬܒܐ ܝܢ ܟܢܘܫܝܐ ܝܗܘܐ، ܗܝܓܗ ܩܛܥ ܠܗܘܢ ܫܠܝܚ̈ܐ ܘܚܘܪܕܩܢ̈ܐ، ܩܛܥ ܠܗܘܢ ܫܠܝܚ̈ܐ ܘܚܘܪܕܩܢ̈ܐ، ܘܥܡ ܟܠܗ ܥܕܬܐ، ܕܓܒܝ ܐܢܫ̈ܐ ܡܢܝܗܝ ܘܫܕܪܝ ܠܗܘܢ ܐܢܛܝܘܟ، ܣܒܒ مشكلة ܓܘ ܐܢܛܝܘܟ ܫܘܪܝ، ܬܡܐ ܒܘܫ ܙܘܕܐ. ܐܢܛܝܘܟ ܝܗܘܐ ܗܘ ܩܢܛܪܘܢ ܡܫܝܚܝܘܬܐ، ܕܝܗܘܐ ܡܢܗ، ܕܝܗܘܐ ܕܘܟܐ ܕܡܫܚܕܬܐ. ܥܕܬܐ ܕܐܘܪܫܠܡ ܠܐ ܝܗܘܐ ܥܕܬܐ ܡܫܚܕܢܬܐ. ܝܥܢܝ ܠܐ ܫܘܕܪܗ ܗܢܐ ܡܫܚܕܢ̈ܐ ܐܙܠܝ ܕܘܟܢ̈ܐ ܐܚܪ̈ܢܐ، إنما ܐܢܛܝܘܟ ܗܘܐ ܠܗ، خاصة ܩܐ ܐܡܘ̈ܬܐ، ܝܥܢܝ قصدي ܡܕܪ ܡܢ فلسطين، ܡܢ بيت إسرائيل. ܬܡܐ ܐܢܛܝܘܟ، ܘܬܡܐ ܗܘܐ ܠܗ ܐܝܐ مشكلة، ܣܒܒ ܐܝܬ ܗܘܐ ܪܒܐ ܡܢ ܠܐ ܝܗܘܕܝ̈ܐ ܕܗܘܝ ܡܫܝܚܝ̈ܐ. ܐܡܝܪܗܘܢ ܕܐܗܐ ܩܛܥ ܠܗܘܢ ܫܠܝܚ̈ܐ ܘܚܘܪܕܩܢ̈ܐ ܘܥܡ ܟܠܗ ܥܕܬܐ ܕܓܒܝ ܐܢܫ̈ܐ ܡܢܝܗܝ ܘܫܕܪܝ ܠܗܘܢ ܐܢܛܝܘܟ ܥܡ ܦܘܠܘܣ ܘܒܪܢܒܐ، ܘܓܘܒܝ ܠܗܘܢ ܐܘܦ ܠܝܗܘܕܐ ܕܟܐ ܦܐܫ ܩܪܝܐ ܒܪܫܒܐ ܘܠܫܝܠܐ، ܓܒܪ̈ܐ ܡܗܕܝܢ̈ܐ ܓܘ ܐܚܘܢܘ̈ܬܐ. ܝܗܘܕܐ ܘܫܝܠܐ ܫܕܪܝ ܠܗܘܢ ܥܡ ܒܪܢܒܐ ܘܦܘܠܘܣ ܘܒܪܢܒܐ. ܙܐ ܗܘܢܐ ܪܒܐ ܦܐܡ ܦܠܚܘܢ ܣܒܒ ܡܢ ܫܕܪܝ ܗܘܘ ܐܚܟܝ ܦܘܠܘܣ ܒܪܢܒܐ ܡܢ ܬܡܐ ܝܗܘܐ ܐܬܝܐ مشكلة ܕܝܗ ܝܗܘܐ، ܒܠܟܐ ܐܡܪܝ ܠܐ ܐܚܬܘܢ ܡܢ ܓܢܘܟܘܢ ܝܬܘܢ ܗܕܘܝܐ. ܐܝܢܐ ܬܪܝ ܐܚܪ̈ܢܐ ܣܗܕ̈ܐ ܐܚܪ̈ܢܐ ܕܝܗܘܐ ܡܢ ܗܪ ܐܘܪܫܠܡ، ܝܗܘܕܐ ܘܫܝܠܐ. ܫܘܕܪܗܘܢ ܥܡܝܗܝ ܟܬܒܐ ܒܐܡܪܐ: ܐܚܢܢ ܫܠܝܚ̈ܐ ܘܚܘܪܕܩܢ̈ܐ، ܕܝܘܚ ܐܚܘܢܘ̈ܬܘܟܘܢ، ܫܕܘܪܐ ܝܘܚ ܫܠܡܐ ܠܟܠܗ ܐܚܘܢܘ̈ܬܐ ܕܡܢ ܐܡܘ̈ܬܐ ܒܐܢܛܝܘܟ ܘܒܣܘܪܝܐ ܘܒܩܝܠܝܩܝܐ. ܐܢܛܝܘܟ ܘܣܘܪܝܐ ܘܩܝܠܝܩܝܐ. ܐܢܛܝܘܟ ܘܩܝܠܝܩܝܐ ܐܝܐ منطقة ܝܠܗ ܟܠܗ، ܘܣܘܪܝܐ ܐܝܐ منطقة ܝܠܗ ܟܠܗ. ܐܘܟܝ. ܫܕܘܪܐ ܝܘܚ ܡܢ ܐܢܛܝܘܟ ܘܐܚܘܢܘ̈ܬܐ ܕܝܢܐ ܒܐܢܛܝܘܟ ܘܒܣܘܪܝܐ ܘܒܩܝܠܝܩܝܐ. ܫܡܥ ܠܢ ܕܙܠ ܠܗܘܢ ܐܢܫ̈ܐ ܡܢܢ ܟܣܠܘܟܘܢ ܕܠܐ ܦܣܣܐ ܕܝܢ. ܐܢ ܝܗܘܕܝ̈ܐ ܡܫܝܚܝ̈ܐ ܕܝܗܘܘ ܚܝܫܐ ܠܐܢܛܝܘܟ ܕܪܝܐ ܗܘ ܦܬܢܐ ܬܡܐ، ܠܐ ܝܗܘܐ ܒܦܣܣܐ ܕܫܠܝܚ̈ܐ ܚܝܫܐ. ܓܢܝܗܝ ܚܝܫܐ ܝܗܘܘ. ܫܡܥ ܠܢ ܐܢܫ̈ܐ ܡܢܢ ܟܣܠܘܟܘܢ ܕܠܐ ܦܣܣܐ ܕܝܢ ܘܫܓܫ ܠܗܘܢ ܐܠܘܟܘܢ ܒܗܡܙܡܢ̈ܐ ܘܡܘܫܓܫ ܠܗܘܢ ܚܝܠܘܟܘܢ. ܒܘܬ ܐܗܐ ܡܘܚܫܚ ܠܢ ܕܓܒܚ ܚܕܟܡܐ ܐܢܫ̈ܐ ܘܫܕܪܚ ܠܗܘܢ ܟܣܠܘܟܘܢ ܥܡ ܡܘܚܒܢ ܒܪܢܒܐ ܘܦܘܠܘܣ، ܐܢܫ̈ܐ ܕܕܒܝܚܐ ܝܢܐ ܚܝܝܗܝ ܒܘܬ ܫܡܐ ܕܡܪܢ ܝܫܘܥ ܡܫܝܚܐ. ܐܢܫ̈ܐ ܕܝܢܐ ܕܒܝܚܐ ܚܝܝܗܝ ܒܘܬ ܫܡܐ ܕܡܪܢ ܝܫܘܥ ܡܫܝܚܐ. ܫܝܠܐ ܘܝܗܘܕܐ. ܫܕܘܪܐ ܝܘܚ ܥܡܝܗܝ ܝܗܘܕܐ ܘܫܝܠܐ ܕܐܡܪܝ ܠܘܟܘܢ ܒܗܡܙܡܢ ܡܢܕܝ ܕܟܬܒ ܠܢ. ܒܣܡ ܠܗ ܠܪܘܚܐ ܕܩܘܕܫܐ ܘܐܘܦ ܐܚܢܢ ܕܠܐ ܦܐܫ ܡܘܬܒܐ ܥܠܘܟܘܢ ܝܘܩܪܐ ܒܘܫ ܙܘܕܐ ܡܢ ܐܢܝ ܡܢܕܝܢ̈ܐ ܐܢܢܩܝ̈ܐ. ܡܘܕܝ ܝܢܐ ܐܢܝ ܡܢܕܝܢ̈ܐ ܐܢܢܩܝ̈ܐ؟ ܕܪܚܩܝܬܘܢ ܡܢ ܕܒܚ̈ܐ ܕܒܝܚ̈ܐ ܠܨܢܡ̈ܐ، ܘܡܢ ܕܡܐ، ܘܡܢ ܐܟܠܬܐ ܕܒܣܪܐ ܕܚܝܘܢ ܚܢܝܩܐ، ܘܡܢ ܙܢܝܘܬܐ. ܪܒܐ ܨܦܝܝ ܒܬ ܥܒܕܝܬܘܢ ܐܢ ܢܛܪܝܬܘܢ ܓܢܘܟܘܢ ܡܢ ܐܢܝ، ܘܦܘܫܘܢ ܒܫܝܢܐ. ܐܝܐ. ܐܡܐ إنه لازم ܓܙܪܝܬܘܢ ܘܢܡܘܣܐ ܕܡܘܫܘܕܝܬܘܢ، ܐܢܐ ܠܐ. ܦܒܕܐܗܐ ܦܨܠܐ ܕܚܕ ܪܒܐ ܕܚܕ ܒܣܝܡܐ ܘܪܟܝܟܐ، ܗܐ؟ ܡܨܝ ܫܠܝܚܐ ܩܕ ܡܡܛܝ ܡܘܕܝ ܕܐܟܝ ܓܪܓ ܝܢܐ ܩܡ ܥܒܕܝ ܠܗܘܢ ܐܙܕ ܐܢ ܐܡܘ̈ܬܐ ܘܕܒܒܘ̈ܬܐ ܕܟܠܢ ܝܗܘܐ. ܠܐ؟ ܐܚܢܢ ܟܠܢ ܒܒܘ̈ܬܢ ܗܘܝܢܐ ܡܢ ܐܡܘ̈ܬܐ ܝܗܘܐ ܕܦܝܫ ܠܗܘܢ ܚܪܬܐ ܟܪܣܛܝܢ̈ܐ. ܡܢ ܣܓܕܢ ܨܢܡ̈ܐ ܝܗܘܐ ܝܢ ܐܚܪܢܐ ܐܚܪܢܐ ܗܘܐ ܠܗܘܢ ܟܪܣܛܝܢ̈ܐ ܗܘܐ ܠܗܘܢ. ܘܠܐ ܝܗܘܐ لازم ܩܕ ܦܝܫܝ ܗܘܘ ܝܗܘܕܝ̈ܐ ܘܚܪܬܐ ܦܝܫܝ ܗܘܘ ܟܪܣܛܝܢ̈ܐ. ܠܐ. ܐܢܝ ܓܒܪ̈ܐ ܕܦܝܫ ܠܗܘܢ ܫܘܕܪ̈ܐ ܨܠܐ ܠܗܘܢ ܠܐܢܛܝܘܟ، ܓܘܡܥ ܠܗܘܢ ܟܢܫܐ ܕܥܕܬܐ ܘܝܗܒ ܠܗܘܢ ܟܬܒܐ ܐܠܝܗܝ. ܐܝܡܢ ܕܩܪܐ ܠܗܘܢ ܟܬܒܐ ܚܕܝ ܠܗܘܢ ܪܒܐ ܕܦܝܫ ܠܗܘܢ ܝܗܒܐ ܠܒܐ. ܚܕܝ ܠܗܘܢ ܐܢ ܗܢ ܐܡܪܘܢ، ܘܐܕܝܐ ܐܢܝ ܒܪܝܐ ܒܠܟܐ ܐܕܝܐ ܕܐܡܪܝ ܠܐ ܓܪܓ ܩܡܬܐ ܥܒܕܚ ܠܘܟܘܢ سنة وتطهير ܘܚܪܬܐ ܓܪܓ ܢܡܘܣܐ ܕܡܘܫܐ ܘܚܪܬܐ ܠܐ ܡܕܥ ܡܘܕܝ. ܐܝܡܢ ܕܐܡܪܘܢ ܠܝܬ ܐܗܐ ܡܢܕܝ ܫܟܐ. ܐܙܕܘܬܐ، ܠܐ؟ ܡܢ ܗܕܟ، ܐܘܐ ܟܢܘܫܝܐ ܕܐܘܪܫܠܡ ܝܠܗ ܡܘܕܝ ܝܗܘܐ ܬܡܐ؟ ܢܡܘܣܐ ܒܪܩܘܒܠ ܛܝܒܘܬܐ، ܘܩܢܘܢܐ ܒܪܩܘܒܠ ܚܐܪܘܬܐ. ܚܕ ܓܒܐ ܐܢܝ ܐܢܫ̈ܐ ܕܐܡܪܝ ܠܐ ܓܪܓ ܐܢܐ ܓܙܘܪܬܐ، ܢܡܘܣܐ ܡܣܒܒ ܕܚܝܠ ܡܪܐ، ܘܢܛܪܝ ܩܢܘܢܐ ܕܡܘܫܐ. ܘܓܒܐ ܐܚܪܢܐ ܐܡܪܐ ܐܚܪܢܐ، ܠܐ، ܫܦܩܬ ܕܡܪܝܐ ܩܐ ܟܠ ܝܠܗ، ܠܐ ܝܠܗ ܩܐ ܕܓܙܝܪܐ ܗܘܐ ܝܢ ܢܛܪ ܩܢܘܢܐ ܕܢܡܘܣܐ ܕܡܘܫܐ ܠܐ ܚܘܬܡ. ܐܠܗܐ ܝܗܒܠܗ ܚܐܪܘܬܐ، ܩܡ ܥܒܕ ܠܗ ܐܙܕ. ܟܠ ܐܡܘܬ̈ܐ ܡܢ ܕܐܗܐ ܢܝܪܐ ܕܝܗܘܕܝ̈ܐ ܓܢܝܗܝ ܚܫܒܝ ܠܗ ܚܕ ܡܢܕܝ ܪܒܐ ܝܩܘܪܐ ܥܠܝܗܝ. ܚܐܪܘܬܐ. ܐܘܟܝ. ܚܕܝ ܠܗܘܢ ܪܒܐ ܕܦܝܫ ܠܗܘܢ ܝܗܒܐ ܠܒܐ. ܝܗܘܕܐ ܘܫܝܠܐ ܟܕ ܒܓܢܝܗܝ ܢܒܝ̈ܐ ܝܗܘܘ، ܝܥܢܝ ܟܡ ܢܒܝ ܗܘܘ، ܝܗܒܠ ܠܗܘܢ ܠܒܐ ܠܐܚܘܢܘ̈ܬܐ ܘܚܘܠܢܐ ܠܗܘܢ ܒܗܡܙܡܢ. ܡܢ ܒܬܪ ܕܦܝܫ ܠܗܘܢ ܬܡܐ ܩܐ ܚܕ ܙܒܢܐ، ܦܝܫ ܠܗܘܢ ܫܘܕܪܐ ܒܫܠܡܐ ܒܝܕ ܐܚܘܢܘ̈ܬܐ ܠܟܣ ܐܢܝ ܕܫܘܕܪܐ ܗܘܘ، ܝܥܢܝ ܩܕ ܐܙܠܝ ܠܐܘܪܫܠܡ، ܐܡܪܘܢ ܡܨܝܬܘܢ ܐܕܝܐ ܐܙܠܝܬܘܢ، ܐܠܗܐ ܡܢܘܟܘܢ، ܕܥܪܝܬܘܢ. ܐܝܢܐ ܫܝܠܐ، ܝܗܘܕܐ ܕܥܪܗ، ܐܝܢܐ ܫܝܠܐ ܒܣܡ ܠܗ ܕܦܐܫ ܬܡܐ. ܠܐ ܒܥܐ ܠܗ ܕܥܪ. ܐܝܢܐ ܦܘܠܘܣ ܘܒܪܢܒܐ ܦܝܫ ܠܗܘܢ ܓܘ ܐܢܛܝܘܟ ܐܘܦ ܐܢܝ، ܐܝܟܐ ܕܪܒܐ ܐܚܪ̈ܢܐ ܥܡܝܗܝ ܡܠܦܝ ܗܘܘ ܘܡܟܪܙܝ ܗܘܘ ܗܡܙܡܢ ܕܡܪܝܐ. ܐܗܐ ܗܘܐ ܠܗ، ܐܝܕܢ ܚܛܝܬܐ ܕܟܢܘܫܝܐ ܩܕܡܝܐ ܒܕܐܗܐ ܦܨܠܐ، ܘܡܘܪܡ ܠܗܘܢ ܐܗܐ ܝܘܩܪܐ، ܐܗܐ ܢܝܪܐ ܕܢܡܘܣܐ ܘܡܘܕܥ ܠܗܘܢ ܩܕ ܠܐ ܝܠܗ ܠܙܡ، ܦܪܩ ܠܗ ܐܚܪܢܐ ܐܕܝܐ ܡܙܠ ܕܢܡܘܣܐ ܘܓܙܘܪܬܐ ܘܠܐ ܡܕܥ ܡܘ، ܠܐ ܡܕܥ ܡܘ. ܐܢܐ ܒܬܚܪܢ ܐܝܬ ܗܘܐ ܚܕܟܡܐ ܫܒܒ̈ܐ ܡܘܨܠܢܝ̈ܐ ܐܝܬ ܗܘܐ ܡܢ ܟܠܕܢܝ̈ܐ ܐܝܬܢ ܣܘܪ̈ܝܢܝܐ ܙܐ ܕܐܝܬܠܢ، خاصة ܗܡܙܡܝ ܥܪܒܝ، ܓܙܪܝ ܗܘܘ ܒܢܘܢ̈ܐ، ܐܡܪܝ ܠܐ، ܡܪܢ ܝܫܘܥ ܡܫܝܚܐ ܓܢܗ ܓܙܪ، ܝܒܐ ܠܐ ܝܠܗ ܠܙܡ ܐܝܐ ܓܙܘܪܬܐ. ܡܪܢ ܝܫܘܥ ܡܫܝܚܐ ܡܣܒܒ ܗܘ ܐܡܝܪܗ قد ܬܡܡ ܠܗ ܐܘܦ ܢܡܘܣܐ، ܡܣܒܒ ܐܝܬ ܗܘܐ ܠܗ ܗܢܐ، ܘܚܪܬܐ ܐܡܝܪܗ قد ܝܗܒܠ ܢܡܘܣܐ ܕܝܗ، ܐܚܪܢܐ ܒܬܪ ܡܫܝܚܐ ܚܕܝ ܒܚܝܐ. ܗܐ؟ ܐܝܓܗ ܠܐ ܝܘܚ ܒܛܥܝܐ. ܩܐ ܕܐܗܐ ܝܗܘܐ ܡܣܒܒ ܝܢ ܐܝܬܠܗܘܢ ܚܕܟܡܐ ܚܝܠܐ ܐܚܪܢܐ. المهم. ܚܪܬܐ ܐܕܝܐ ܕܚܘܝ ܠܗ ܘܫܟܝܪܐ ܐܠܗܐ، ܦܐܢ ܐܗܐ ܟܬܪܐ ܦܝܫ ܠܗ ܫܪܝܐ ܒܐܗܐ ܦܨܠܐ ܪܒܐ ܕܘܙ، ܘܐܝܟ ܕܝܗܘܐ ܡܪܝܐ ܐܠܗܐ ܡܘܚܙܝܐ ܩܐ ܫܡܥܘܢ ܟܐܦܐ ܩܡ ܥܕܢܐ. ܩܕ ܗܕܟܐ ܝܠܗ. ܒܝܕ ܗܢܐ ܕܚܙܘܐ ܕܚܙܐ ܠܗ. ܐܕܝܐ ܣܗܡܐ ܐܚܪܝܐ ܕܐܗܐ ܩܦܠܐܘܢ ܕܒܝܗ ܒܬ ܚܬܡܚ، ܝܠܗ ܚܘܝܐ ܝܠܗ ܚܕ ܡܢܕܝ ܠܐܟܐ ܙܐ، ܒܘܬ ܦܘܠܘܣ ܘܒܪܢܒܐ ܦܪܫܐ ܝܢܐ ܡܘܕܠܐ. ܒܕܐܗܐ ܕܐ ܡܙܒܘܛ ܝܢܐ ܩܕ ܝܢܐ ܐܢܫ̈ܐ ܐܘܦ ܐܢܝ، ܐܢܫ̈ܐ ܙܒܘܢ̈ܐ. ܠܐ ܝܠܗ ܒܚܝܠܐ ܕܓܢܝܗܝ ܩܕ ܗܘܝܐ ܝܢܐ ܩܒܝܠܐ ܟܣ ܡܪܢ ܝܫܘܥ ܡܫܝܚܐ، ܐܝܢܐ ܡܣܒܒ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܓܢܗ ܩܡ ܓܒܝ ܠܗܘܢ. ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ، ܠܐ ܐܚܬܘܢ ܩܡ ܓܒܝܬܘܢ ܠܝ، ܐܡܝܪܗ ܩܐ ܫܠܝܚ̈ܐ ܕܝܝ، ܐܢܐ ܩܡ ܓܒܢ ܠܘܟܘܢ. ܠܐ ܝܬܘܢ ܐܚܬܘܢ ܒقرار ܕܝܘܟܘܢ ܐܬܝܐ ܒܬܪܝ ܘܠܐ ܚܘܬܡܐ، ܐܝܢܐ ܐܢܐ ܩܡ ܩܪܢ ܠܘܟܘܢ، ܩܡ ܓܒܢ ܠܘܟܘܢ ܕܐܬܝܬܘܢ ܒܬܪܝ. ܦܐ ܒܪܢܫܐ ܓܪܓ ܠܐ ܐܡܪ ܐܢܐ ܡܢ ܓܢܝ، ܐܢܐ ܐܠܗܐ ܟܠ ܡܢܕܝ. ܐܢܐ ܫܘ ܡܢܕܝ ܠܐ ܝܘܢ، ܐܝܟ ܕܐܡܝܪܗ ܫܡܥܘܢ ܟܐܦܐ. ܒܢܝ̈ܢܫܐ ܡܚ ܕܝܘܟܘܢ، ܐܝܟ ܕܐܡܝܪܗ ܦܘܠܘܣ، ܝܒܐ ܩܘܡ ܐܚܢܢ ܒܪܢܫܐ ܡܚ ܕܝܘܟܘܢ. ܡܢ ܒܬܪ ܚܕܟܡܐ ܝܘܡܢ̈ܐ ܐܡܝܪܗ ܦܘܠܘܣ ܠܒܪܢܒܐ: ܕܥܪܚ ܘܬܦܩܚ ܒܐܚܘܢܘ̈ܬܢ ܒܟܠ ܡܕܝܢܬܐ ܕܡܘܟܪܙ ܠܢ ܓܘܗ ܗܡܙܡܢ ܕܡܪܝܐ ܘܚܙܚ ܕܐܟܝ ܝܢܐ. ܒܪܢܒܐ ܐܡܝܪܗ ܩܐ ܦܘܠܘܣ: ܐܙܠܚ ܠܕܐܢܝ ܕܘܟܢ̈ܐ ܕܚܝܫܐ، ܠܩܘܒܪܘܣ ܘܣܠܡܝܢ، ܟܠ ܡܕܝܢܬ̈ܐ ܕܝܗܘܐ ܚܝܫܐ ܓܘ جولة ܕܝܗ ܩܕܡܝܬܐ، ܚܙܚ ܬܦܩܚ ܒܝܗ ܘܚܙܚ ܕܐܟܝ ܝܢܐ ܘܡܘܕܝ ܝܠܗ ܘܡܙܒܛܚ. ܐܝܢܐ ܒܪܢܒܐ ܒܥܝ ܗܘܐ ܕܠܒܠ ܗܘܐ ܥܡܗ ܐܘܦ ܠܝܘܚܢܢ ܡܪܩܘܣ، ܟܐ ܦܐܫ ܗܘܐ ܩܪܝܐ ܡܪܩܘܣ. ܒܠܒܠ ܗܘܐ، ܒܝܢ ܐܘܦ ܗܘ ܬܡܐ ܝܗܘܐ، ܚܝܫܐ ܐܘܦ ܗܘ ܐܘܪܫܠܡ ܘܕܝܪܐ ܝܗܘܐ ܡܢܝܗܝ ܠܚܛܐ. ܓܘ ܐܢܛܝܘܟܝܐ. ܐܝܢܐ ܦܘܠܘܣ ܕܒܩ ܠܗ ܪܩܝ، ܠܐ ܒܣܡ ܠܗ ܕܠܒܠ ܗܘܐ ܠܗ ܥܡܗ، ܣܒܒ ܫܒܝܩܐ ܝܗܘܐ ܐܝܡܢ ܕܝܗܘܐ ܓܘ ܦܡܦܝܠܝܐ، ܘܠܐ ܝܗܘܐ ܙܝܠܐ ܥܡܗ ܠܦܘܠܚܢܐ. ܦܘܠܘܣ ܐܡܝܪܗ: ܐܒܕ، ܐܢܐ ܠܐ ܩܒܠܢ. ܕܒܩ ܠܗ ܪܩܝ. ܠܐ ܩܒܠܢ ܐܬܐ ܡܢܢ. ܚܙܐ ܠܘܟ ܡܘ ܥܒܕ ܠܗ؟ ܩܡ ܫܒܩ ܠܢ ܬܡܐ ܓܘ ܐܢܐ، ܓܘ ܠܣܛܪܐ، ܠܐ، ܓܘ ܦܪܓܐ ܩܡ ܫܒܩ ܠܢ، ܚܕܟܐ ܚܙܐ ܠܗ ܚܕܟܐ ܟܬܢܘܝܬ̈ܐ ܩܡ ܠܗ ܕܥܪ ܚܫ ܠܗ ܠܐܘܪܫܠܡ ܟܣ ܝܡܗ ܩܕ ܡܝܣ ܟܟ̈ܐ. ܗܘ ܗܢܐ ܝܠܗ، ܗܘ ܡܒܝܘܢܐ ܦܝܓܣ ܝܠܗ. ܠܐ ܐܬܐ ܡܢܢ، ܕܒܩ ܠܗ ܪܩܝ ܦܘܠܘܣ. ܒܪܢܒܐ ܐܡܝܪܗ ܐܢܫܐ. ܝܥܢܝ ܚܙܝ ܦܘܠܘܣ ܕܡܘ ܫܚܝܢܐ ܝܠܗ، ܗܐ. ܐܡܝܪܗ ܐܢܫܐ، ܐܚܪܢܐ ܐܝܢ ܗܘܐ ܠܗ ܘܚܫ ܠܗ ܒܥܕܢܗ ܘܐܢܐ، ܐܝܢܐ ܠܐ ܝܠܗ ܡܥܢܝܐ. ܐܡܝܪܗ ܠܐ، ܠܐ، ܐܢܐ ܠܐ ܩܒܠ، ܠܐ ܩܒܠ ܠܗ ܦܘܠܘܣ. ܕܒܩ ܠܗ ܪܩܝ. ܒܕܐܝܐ ܡܘܚܙܐ ܠܗ ܩܕ ܐܘܦ ܐܢ ܐܢܫܐ ܙܒܘܢ، ܐܝܟ ܓܢܗ ܚܕ ܓܗܐ ܐܡܪܐ، ܐܘ ܐܢܐ ܕܐ ܓܘܝ ܐܝܬܢ ܗܢܐ ܕܝܠܗ ܚܝܠܐ ܒܓܪܫܐ ܝܠܗ ܗܡܫܐ ܩܕ ܥܒܕܢ ܕܪܩܘܒܠ ܕܐܢ ܡܢܕܝܢ̈ܐ ܕܐܠܗܐ ܕܝܠܗ ܡܕܘܥܝ. ܦܐ ܟܠܢ ܗܕܟܐ، ܗܝܟ ܚܕ ܐܢܫܐ ܠܐ ܩܐܡ ܓܢܗ ܚܫܒ ܩܕܝܫܐ، ܠܝܬܢ ܩܕܝܫܐ. ܩܕܝܫܐ ܟܠ ܩܕܝܫܐ، ܟܠ ܕܗܡܢ ܒܡܪܢ ܝܫܘܥ ܡܫܝܚܐ ܗܘܝ ܕܪܝ ܠܗ ܩܕܝܫܐ. ܐܝܢܐ ܠܐ ܡܣܒܒ ܦܘܠܚܢܗ ܕܝܢܐ، ܒܦܘܠܚܢܗ ܗܝܟ ܐܢܫܐ ܠܐ ܡܨܐ ܫܦܪ ܠܐܠܗܐ. ܠܝܬ. ܐܘܟܝ. ܒܘܬ ܕܐܗܐ ܗܘܐ ܠܗ ܡܩܪܨܘܬܐ ܒܝܠܝܗܝ، ܘܦܪܝܫ ܠܗܘܢ ܓܘܓܕܐ ܗܘܐ ܠܗ ܒܝܠܝܗܝ. ܘܦܠܝ ܠܗܘܢ ܡܘܕܠܐ، ܦܪܝܫ ܠܗܘܢ ܡܘܕܠܐ ܦܘܠܘܣ ܡܢ ܒܪܢܒܐ. ܠܐ ܡܨܝ ܠܗܘܢ ܐܚܪܢܐ ܐܙܠܝ ܡܘܕܠܐ. ܒܪܢܒܐ ܠܘܒܠ ܠܗ ܠܡܪܩܘܣ ܘܝܘܚܢܢ، ܘܙܠ ܠܗܘܢ ܒܝܡܐ ܠܩܘܦܪܘܣ. ܐܘܢ ܒܪܢܒܐ ܝܗܘܐ ܡܢ أصل ܡܢ ܩܘܦܪܘܣ ܝܗܘܐ ܝܥܢܝ، ܗܐ؟ ܐܘܢ ܒܝܬܗ ܓܘ ܩܘܦܪܘܣ ܝܗܘܐ ܝܥܢܝ ܒܪܢܒܐ. ܟܢ ܐܚܪܢܐ ܕܝܢܐ ܡܘܕܘܝܐ ܡܢ ܒܬ ܚܪܬܢ ܓܘ ܕܐܢ ܩܦܠܐܘܢ ܩܕܡܝܐ ܩܪܝܢܐ. ܦܐ ܐܘܢ ܫܩܠ ܠܗ ܡܪܩܘܣ ܡܢܗ، ܐܡܝܪܗ ܐܢܐ ܡܪܩܘܣ ܠܐ ܒܠܢ ܡܢܝ ܘܐܢܬ ܣܩ ܓܢܘܟ، ܐܡܝܪܗ ܗܐ ܟܠ ܚܕ ܐܙܠ ܩܐ ܓܢܗ. ܦܪܝܫ ܠܗܘܢ ܡܘܕܠܐ. ܐܚܟܝ ܡܘ ܦܪܝܫ ܠܗܘܢ؟ ܠܐ ܩܡ ܠܗܘܢ ܟܠ ܚܕ ܥܒܕ ܠܗ ܚܕܐ ܥܕܬܐ ܩܐ ܓܢܗ، ܡܘܬܒ ܠܗ ܫܡܐ ܝܐ ܥܕܬܐ ܕܠܝܛܢ ܦܘܠܘܣ، ܝܢ ܥܕܬܐ ܕܒܪܢܒܐ، ܝܢ ܥܕܬܐ ܕܡܕܢܚܐ، ܝܢ ܥܕܬܐ ܕܡܥܪܒܐ، ܝܢ ܥܕܬܐ ܕܦܪܣ، ܝܢ ܥܕܬܐ ܕܩܬܘܠܝܩܝ، ܥܕܬܐ ܕܪܘܡܐ، ܥܕܬܐ ܕܦܢܛܩܘܦܛܝܐ، ܠܐ ܥܒܕ ܠܗܘܢ ܗܕܟܐ. ܠܐ ܦܪܝܫ، ܥܕܬܐ ܦܪܝܫܐ. ܐܚܟܝ ܐܢܝ ܦܪܝܫ ܠܗܘܢ ܡܘܕܠܐ، ܠܐ ܒܥܝ، ܠܐ ܡܨܝ ܦܠܚܝ ܡܘܕܠܐ. ܚܕ ܡܢܕܝ ܟܝܢܝܐ ܝܠܗ، ܒܪܢܫܐ ܗܕܟܐ ܝܠܗ ܟܝܢܐ ܕܝܗ. ܒܪܢܫܐ ܠܐ ܝܠܗ ܡܠܐܟܐ. ܝܠܗ ܒܪܢܫܐ، ܐܝܬܢ ܓܘܗ غريزة، ܐܝܬܢ ܓܘܗ ܚܬܡܐ، ܓܠܛܐ ܟܐ ܗܘܝ، ܕܡܗ ܟܐ ܪܕܚ، ܗܐ؟ ܠܐ ܡܨܐ، ܐܝܬܢ ܐܢܫ̈ܐ ܠܐ ܡܨܐ ܚܕ ܡܢܕܝ ܐܚܪܢܐ ܦܠܚܝ. Normal، normal ܝܠܗ. ܐܚܟܝ ܠܐ ܥܒܕܝ ܠܗ ܒܗܢܐ، ܐܙܠܝ، ܐܠܗܐ ܡܘܪܝ ܠܗ ܓܘܗ، ܗܐ، ܐܠܗܐ ܝܠܗ ܗܢܐ ܘܝܢ ܡܫܝܚܐ ܡܘܪܝ ܠܗ ܓܘܗ، ܕܪܝ ܠܗ ܒܪܫ ܐܠܗܐ ܒܡܫܝܚܐ. ܠܐ، ܐܝܐ ܐܚܪܢܐ ܚܕ ܗܢܐ ܕܝܢ ܝܠܗ. ܐܘܟܝ؟ ܚܫ ܠܗܘܢ، ܒܪܢܒܐ ܠܘܒܠ ܠܗ ܡܪܩܘܣ، ܚܫ ܠܗܘܢ ܠܩܘܦܪܘܣ. ܘܦܘܠܘܣ ܓܘܒܝ ܠܗ ܠܫܝܠܐ، ܘܦܠܝܛ ܠܗ ܡܢ ܒܬܪ ܕܣܘܦܝ ܠܗܘܢ ܐܠܗ ܐܚܘܢܘ̈ܬܐ ܠܫܦܩܬ ܕܡܪܝܐ، ܥܒܝܪܗ ܓܘ ܣܘܪܝܐ ܘܩܝܠܝܩܝܐ ܡܩܘܝܐ ܠܥܕܬ̈ܐ. ܦܐ ܐܘܢ ܚܫ ܠܗ ܠܩܝܠܝܩܝܐ، ܠܕܐ ܦܝܫ ܠܗ ܦܘܠܘܣ ܠܕܐܢܝ ܓܒܢ̈ܐ، ܐܝܢܐ ܒܪܢܒܐ ܚܫ ܠܗ ܠܕܐܝܐ ܩܘܦܪܘܣ، جزيرة ܩܘܦܪܘܣ. ܠܐܟܐ ܒܫܒܩܐ ܝܘܚ، ܟܠܚ، ܫܒܩܚ ܠܗܘܢ ܦܝܕܢ ܦܘܠܘܣ ܘܫܝܠܐ ܓܘ ܩܝܠܝܩܝܐ ܘܣܘܪܝܐ، ܘܒܪܢܒܐ ܘܡܪܩܘܣ ܓܘ ܩܘܦܪܘܣ. ܘܒܣ ܒܪܢܒܐ ܐܚܪܢܐ ܠܐ ܗܡܙܡ ܟܬܒܐ. ܐܝܐ آخر ܗܢܐ ܝܠܗ ܒܚܫܒܢ. ܠܐ ܗܡܙܡ ܐܚܪܢܐ ܒܣܘ، ܐܝܢܐ ܡܘ ܐܓܗ تتبع ܒܥܒܕܝ خطوات، ܦܣܘܥܝܬ̈ܐ ܕܦܘܠܘܣ، ܡܣܒܒ ܦܘܠܘܣ ܐܓܗ ܡܒܝܘܢܐ ܒܪܢܒܐ ܚܫ ܠܗ ܐܚܪܢܐ ܩܘܦܪܘܣ ܒܝܬ ܓܢܗ ܬܡܐ، ܐܢ ܟܢ ܓܢܗ ܬܡܐ ܗܘܐ ܠܗ ܘܡܟܪܘܙܐ ܡܣܘܡ ܒܠܐ ܠܥܕܬܐ ܘܠܐܟܐ ܘܬܡܐ. ܐܝܢܐ ܦܘܠܘܣ ܠܐ، ܡܘܟܡܠ ܠܗ، ܫܘܪܐ ܠܗ سفرات ܕܝܗ ܘܡܫܚܘܕܐ ܠܐ ܓܒܐ ܘܠܐ ܓܒܐ ܘܪܒܐ مشاكل ܕܩܡ ܗܘܝ ܠܗ. ܒܕܐܗܐ ܦܨܠܐ ܕܦܪܩܐ ܝܠܗ ܐܗܐ ܡܡܪܐ، ܦܪܩܐ ܝܠܗ ܐܗܐ ܡܡܪܐ ܕܚܡܫܐ، ܕܡܛܝ ܠܢ ܗܠ ܩܦܠܐܘܢ 16. ܝܘܡܐ ܕܚܡܫܒܫܒܐ ܒܕ ܐܬܐ ܡܪܝܐ ܒܣܡܐ ܠܗ، ܒܬ ܐܙܠܚ ܚܙܚ ܬܠܬܐ ܩܦܠܐܘܢ̈ܐ ܐܚܪ̈ܢܐ، 16، 17 ܘ18.